7, 6, 5, 4, 3, 2, 1, 0. ܫܠܡܐ ܡܢܕܪܫ. ܕܥܪܢ ܡܢܘܟܘܢ part 8. ܡܒܝܘܢܐ ܗܘ video ܡܣܩܕܢ ܪܒܐ. ܒܫܩܠ ܥܕܢܐ ܡܢܢ ܪܒܐ. ܐܙ ܡܦܠܚܚ ܠܗ ܕܘܟܬܐ ܕܐܟܝ ܡܛܝ. ܠܐ ܡܨܢ. ܣܒܒ 3000 ܓܘ 8 ܡܠܝܘܢ̈ܐ، ܚܕ ܐܠܗܐ ܝܕܥ ܩܘܕܡܐ ܡܘ ܒܬ ܗܘܐ ܒܪܝܫܢ. ܗܕܝܐ ܡܘ ܩܘܡ ܠܗ؟ ܩܘܡ ܠܗ ܩܕ ܐܚܢܢ ܒܬܪ ܫܢܬܐ 2003 ܘداعش ܘܐܢܝ، ܐܝܟܐ ܚܫ ܠܗܘܢ ܐܢܫ̈ܢ؟ ܐܝܟܐ ܥܪܩ ܠܗܘܢ ܐܢܫ̈ܢ؟ ܠܓܪܒܝܐ. ܥܪܩ ܠܗܘܢ ܠܓܪܒܝܐ. ܗܕܝܐ ܒܘܩܪܝ ܒܬ ܗܘܐ، ܐܢ ܓܪܒܝܐ ܠܐ ܗܘܝ ܗܘܐ. ܩܕܡ ܕܐܙܠܬ ܓܪܒܝܐ ܠܐ ܗܘܝ ܗܘܐ، ܩܕ ܚܕܟܡܐ ܐܟܐ ܥܩܒܚ. ܡܝܩܪܐ ܡܝܠܝܣ، ܐܢܬ ܝܕܥܬ ܚܕ ܡܢܕܝ، ܝܢ ܠܐ ܝܕܥܬ، ܐܢܬ ܠܐ ܝܘܢ ܝܕܥܝܐ، ܐܢܬ ܒܚܪܬܐ ܦܝܫܚ ܡܪܐ ܕܝ ܒܣܪܘܬܐ. ܐܢܝ ܗܡܙܡܝܬ̈ܐ ܕܝܘܟ ܟܠܗ ܒܣܪܘܬܐ. ܒܐܡܪܐ ܝܠܗ، ܒܬܪ ܕܥܒܝܪܗ داعش، ܡܘܕܝ ܗܘܐ ܠܗ؟ ܟܠܢ ܙܠܢ ܐܝܟܐ؟ ܠܐܪܥܐ ܕܐܫܘܪ. ܒܣ ܚܕ ܡܢܕܝ ܓܪܓ ܝܕܥܬ ܡܝܩܪܐ ܡܝܠܝܣ، ܟܕ داعش ܘܩܘܪܕܝܐ ܐܬܝܐ ܝܠܗ ܠܚܕܕܐ، ܐܝܐ ܡܬܦܩܐ ܝܗܘܐ ܡܚܕܕܐ، ܟܕ ܘܡܣܝܡ ܒܠܐ ܚܙܝ، ܘܐܝܬ ܡܙܒܛܝܬ̈ܐ ܪܒܐ ܠܗܘ ܡܢܕܝ، ܘܐܘܐ ܚܕ ܡܢܕܝ ܠܐ ܝܠܗ ܛܫܝܐ ܠܗܝܟ ܚܕ، ܠܐ ܝܘܢ ܝܕܥܝܐ ܕܐܟܝ ܝܠܗ ܛܫܝܐ ܐܠܘܟ. ܟܕ داعش ܘܩܘܪܕܝܐ ܡܘܕܝ ܥܒܕܝ ܗܘܘ؟ داعش ܟܠ ܕܘܟܐ ܕܐܙܠܐ، ܩܘܪܕܝܐ، ܝܥܢܝ ܐܝܐ اتفاقية ܒܝܢ ܕܝܗܝ ܘܩܘܪܕܝܐ ܝܠܗ. ܒܐܙܠܢ ܐܢܐ ܡܚܢ ܐܟܐ، ܙܠܗ ܠܕܫܬܐ ܕܢܝܢܘܐ، ܕܡܪܐ ܒܣܐ ܕܝܗ. ܩܡ ܦܠܛܝ ܠܗ ܟܠܗ ܐܫܘܪ̈ܝܐ ܡܬܡܐ، ܡܘܕܝ ܥܒܝܕ ܠܗܝ ܩܘܪܕܝܐ؟ ܐܬܐ ܠܗ ܐܡܝܪܗ ܐܚܢܝ ܒܐܙܠܚ ܫܩܠܚ ܠܗ ܡܦܠܛܚ ܠܗ داعش. ܐܬܐ ܠܗ داعش ܦܠܝܛ ܠܗ. ܦܠܝܛ ܠܗ داعش، ܗܕܝܐ ܡܘܕܝ ܗܘܐ ܠܗ ܐܟܐ؟ ܡܘܕܝ ܝܠܗ ܡܒܝܘܢܐ ܩܘܪܕܝܐ؟ ܡܒܝܘܢܐ ܝܠܗ ܟܕ ܐܬܐ ܠܗ ܩܡ ܫܩܠ ܠܗ، ܩܡ ܡܕܥܪ ܐܠܝ ܐܪܥܝ ܡܢ ܕܗܘ داعش ܕܝܗܘܐ ܐܬܝܐ ܫܩܠ ܠܗ ܡܢܝ. ܐܟܐ ܡܘܕܝ؟ ܗܘ ܦܠܝܛ ܠܗ ܡܚܡܝܢܝ. ܦܠܝܛ ܠܗ، ܗܘ ܐܬܐ ܠܗ، ܡܘܣܝܡ ܠܗ ܒܠܐ ܐܠܝ ܡܚܕܝ ܝܡܐ ܕܡܣܝܡܐ ܒܠܐ ܠܒܢܘܢ̈ܐ ܕܝܗ. ܗܕܟ ܡܘܒܝܢܐ. ܐܝܢܐ ܡܝܩܪܐ ܡܝܠܝܣ ܡܘܠܝܕܬ ܟܠܗ ܩܨܬ ܝܠܗ ܟܕ ܐܢܐ ܘداعش ܐܬܝܐ ܗܘܐ ܠܚܕܕܐ، ܐܝܐ خطة ܕܝܗ ܗܘܐ، ܕܥܒܕܝ ܗܘܐ ܠܗ ܗܘ ܡܢܕܝ ܩܕ ܦܠܛܝ ܗܘܐ ܠܗ ܐܫܘܪ̈ܝܐ، ܒܬܪ ܗܕܟ ܐܬܐ ܗܘܐ ܩܘܪܕܝܐ، ܐܝܟ ܕܐܬܝܐ ܩܘܪܕܝܐ، ܐܡܪܐ ܐܢܐ ܩܡ ܦܠܛܢ داعش، ܐܢܐ ܡܘܩܛܠ ܠܝ، ܐܢܐ ܕܪܐ ܠܝ ܚܝܠܐ، ܐܢܐ ܦܠܫ ܠܝ، ܡܥܢܝܐ ܐܝܐ ܐܪܥܐ ܐܢܐ ܐܚܪܢܐ ܦܝܫܢ ܓܘܗ ܕܝܗ، ܘܐܚܬܘܢ ܦܝܫܬܘܢ ܬܚܘܬ ܫܘܠܛܢܝ. ܕܘܙ ܐܢ ܠܐ ܕܘܙ ܡܝܩܪܐ ܡܝܠܝܣ، ܠܐ ܝܠܗ ܗܪ ܗܘ ܡܢܕܝ ܗܘܝܐ؟ ܐܒܢܐ ܐܢܬ ܐܕܝܘܡ ܝܘܡܐ ܐܬܝܬ ܚܕ ܐܢܫܐ ܗܘ ܝܠܗ ܥܒܝܕܐ ܡܚܘܛܛܐ ܩܕ ܛܪܕ ܠܝ، ܩܕ ܡܝܬܐ ܠܝ ܟܣܠܐ ܕܝܗ، ܘܒܬܪ ܗܕܟ ܐܢܐ ܒܐܡܪܢ ܒܣܝܡܐ ܪܒܐ. ܠܐ ܝܕܥܢ ܐܚܘܢܐ ܣܡ ܐܢ ܐܢܬ ܡܨܬ ܚܕܟܡܐ ܒܘܫ ܡܦܫܩܬ ܡܢܝ ܐܝܐ ܩܨܬ. ܐܚܪܢܐ ܥܙܝܙܝ، ܐܝ ܦܫܩܐ ܦܫܝܩܬܐ ܝܠܗ، ܐܚܪܢܐ ܡܐܟ ܕܐܡܪܬ ܩܘܪܕܝܐ ܘداعش ܝܗܘܐ ܕܝܗ ܝܠܗ ܕܐܟܝ ܝܠܗ ܡܬܟܒܪܝ ܠܗ ܘܕܐܟܝ ܬܚܠܝ ܠܗ. ܡܣܟܢܐ ܡܝܠܝܣ ܐܬܝܐ ܝܠܗ ܐܚܪܢܐ ܡܛܫܘܝܐ ܝܠܗ ܒܪ ܒܪ ܕܩܘܪܕܝܐ، ܠܐ ܝܠܗ ܕܐܟܝ ܕܐܟܝ ܒܥܝ ܡܛܫܘܝܐ ܝܠܗ. ܚܕ ܓܗܐ ܬܘܕ ܒܚܬܪܐ، ܒܘܩܪܐ ܠܐܟܐ ܝܠܗ، ܕܐܝܬ ܐܡܪܘܟ ܐܢ ܠܐ ܗܘܝ ܗܘܐ ܓܪܒܝܐ، ܐܢ ܠܐ ܗܘܝ ܗܘܐ، ܝܥܢܝ ܕܡܘܪ ܐܢ ܠܐ ܗܘܝ ܗܘܐ ܩܘܪܕܝܐ، ܡܘܪ ܐܢ ܠܐ ܗܘܝ ܗܘܐ ܩܘܪܕܝܐ، ܐܚܢܝ ܐܝܟ ܕܐܙܚ ܗܘܐ. ܒܘܩܪܐ ܒܩܪܢ ܠܘܟ. ܟܡܐ ܐܫܘܪ̈ܝܐ ܐܝܬܠܢ ܓܘ ܬܘܪܟܝܐ، ܟܡܐ ܐܝܬ ܗܘܐ ܠܢ ܓܘ ܣܘܪܝܐ ܩܕܡ 2011، ܟܡܐ ܐܝܬ ܗܘܐ ܠܢ ܓܘ ܐܘܪܕܘܢ ܩܕܡ ܥܕܢܐ. ܒܬܫܥܝܐ، ܐܝܟܐ ܥܪܩܝ ܗܘܘ ܐܫܘܪ̈ܝܐ؟ ܠܐ ܚܙܝܬ ܗܘܐ ܠܗ ܓܘ ܐܘܪܕܘܢ ܓܘ ܬܘܪܟܝܐ؟ ܗܐ؟ ܐܝܟܐ ܗܘܐ؟ ܐܝܬ ܗܘܐ ܩܘܪܕܝܐ ܥܪܩܝ ܗܘܘ ܟܣ ܩܘܪܕܝܐ؟ ܦܓܕ ܥܙܝܙܐ ܢܝܢܐ ܣܦܪ، ܐܚܪܢܐ ܐܝ ܡܛܫܬܐ، ܡܛܫܬܐ. ܟܡܠܚ. ܚܫܒܚ ܓܪܒܝܐ ܕܘܪܝ ܗܘܐ ܠܗ، ܐܡܪܝ ܗܘܐ ܐܘܦ ܚܕ ܠܐ ܥܒܪ. ܐܝܟܐ ܒܬ ܐܙܠܝ ܗܘܘ ܐܢܫ̈ܢ؟ ܐܝܟܐ ܦܠܛܝ ܗܘܘ؟ ܥܪܩܝ ܗܘܘ ܝܢ ܓܘ ܣܘܪܝܐ، ܝܢ ܒܥܒܪܝ ܗܘܘ ܠܐܝܪܢ، ܝܢ ܓܪܓ ܐܙܠܝ ܠGulf، كويت، ܘܠܐ ܩܒܠܐ ܠܗܘܢ، سعودية ܠܐ ܩܒܠܐ ܠܗܘܢ، ܓܘ ܐܝܪܢ ܒܥܒܪܝ ܗܘܘ، ܐܢ ܓܘ ܐܝܪܢ ܙܐ ܦܠܛ ܠܗܘܢ. ܐܢ ܐܙܠܚ ܗܘܐ ܠܣܘܪܝܐ، ܐܕܝܐ ܐܬܚ ܠܣܘܪܝܐ. ܐܝܬ ܗܘܐ ܠܢ 38 ܡܬܘ̈ܬܐ ܓܘ ܣܘܪܝܐ. ܟܡܐ ܡܬܘ̈ܬܐ ܐܝܬܠܢ ܦܝܫܐ ܐܕܝܐ ܓܘ ܣܘܪܝܐ، ܒܬܪ ܕܥܒܪܗ داعش ܐܠܢ؟ ܩܡ ܫܝܦܝ ܠܢ. ܡܢ ܥܩܪܢ ܡܢ ܬܡܐ ܩܡ ܫܝܦܝ ܠܢ. ܠܐ ܫܒܝܩ ܠܗܘܢ ܚܕ ܡܬܐ ܬܡܐ. ܐܢܝ ܕܝܢܐ ܦܝܫܐ، ܦܝܫܐ ܝܢܐ ܡܢ ܡܪܥܐ ܦܪܡܙܘܢ ܘܚܕܟܡܐ ܐܢܫ̈ܐ ܥܒܝܪܐ ܝܢܐ ܒܫܢ̈ܐ ܚܡܘܝܐ ܝܢܐ، ܐܚܟܝ ܚܡܘܝܐ ܝܢܐ ܒܬܘ̈ܬܐ ܕܐܝܬ ܠܗܘܢ ܘܪ̈ܬܐ ܕܝܢܐ ܒܣܦܪܐ ܝܢܐ ܚܙܝ ܐܝܡܢ ܩܕ ܐܘܦ ܐܢܝ ܡܛܝ ܥܠ ܐܢܫ̈ܐ. ܚܝܬ، ܚܝܬ، ܡܝܩܪܐ ܡܝܠܝܣ. ܒܣ ܐܬܝ ܚܕ ܡܢܕܝ ܐܚܪܢܐ ܡܢ ܫܘܝܬ ܐܡܪܬ ܠܗ. ܠܐ ܐܬܝ ܡܪܬ ܒܥܝܢ ܐܡܪܢ ܫܪܪܐ، ܘܐܢܐ ܕܘܙܘܬܐ ܗܝܟ ܫܪܪܐ ܠܐ ܚܙܝܐ ܡܢܘܟ ܡܝܩܪܐ ܡܝܠܝܣ. ܗܝܟ ܫܪܪܐ ܗܠ ܐܕܝܐ ܠܝܬ ܐܡܝܪܐ. ܝܥܢܝ ܐܬܝ ܟܗܢܐ ܘܗܕܟܐ ܒܗܘ ܦܨܠܐ ܗܡܐ، ܝܥܢܝ ܠܐ ܕܒܩܢ ܠܚܕ ܐܚܪܢܐ ܐܢ ܐܬܐ ܐܡܝܩܪܝ ܡܕܓܠ ܐܠܢ. ܐܢ ܟܗܢܐ ܗܕܟܐ ܡܕܓܘܠܐ ܐܠܢ ܐܡܝܩܪܝ، ܗܡܐ ܚܕ ܐܚܪܢܐ ܠܐ ܕܒܩܚ ܠܗ ܐܠܗ ܕܝܗ. ܐܬܝ ܝܘܬ ܒܐܡܪܐ، داعش ܐܬܐ ܠܗ ܓܘ ܚܒܘܪ، ܗܪ ܗܘ ܡܢܕܝ ܚܙܝ، ܗܪ ܗܘ فيلم. ܩܘܪܕܝܐ متفق ܠܗ ܡܢ داعش، ܐܡܝܪܗ ܥܒܘܪܘ ܓܘ ܚܒܘܪ ܘܐܚܢܝ ܒܬܪ ܡܢܘܟܘܢ ܒܐܬܚ ܡܦܠܛܚ ܠܘܟܘܢ. ܒܬܪ ܡܦܠܛܚ ܠܘܟܘܢ، ܐܚܢܝ ܡܘܕܝ ܡܒܝܢܚ؟ ܐܚܢܝ ܡܚܡܝܢ̈ܐ ܕܕܝܐ ܐܪܥܐ ܘܐܚܢܝ ܦܠܝܛ ܠܢ ܓܢܒܪ̈ܐ، ܐܬܐ ܠܢ ܩܡ ܦܠܛܚ ܠܘܟܘܢ ܐܚܢܢ. ܝܥܢܝ ܐܝܐ ܗܘ فيلم ܝܠܗ. ܒܬܪ ܡܦܠܛܚ ܠܘܟܘܢ ܡܘ ܒܥܒܕܚ؟ ܡܢ ܣܒܒ ܐܚܢܝ ܦܠܝܫ ܠܢ، ܐܚܢܝ ܩܡ ܦܠܛܚ ܠܘܟܘܢ، ܐܝܐ ܐܪܥܐ ܐܚܢܝ ܒܚܟܡܚ ܐܠܗ ܕܝܗ. ܡܘܕܝ ܗܘܐ ܠܗ؟ ܟܠܗ ܐܪ̈ܥܬܐ ܕܐܫܘܪ̈ܝܐ ܩܡ ܫܩܠܝ ܠܗ. ܕܘܙ ܐܢ ܠܐ ܕܘܙ؟ ܠܐ ܗܪ ܐܢ ܩܘܪܕܝܐ ܕܝܬ ܒܐܡܪܐ ديمقراطية ܒܣܝ، ܩܡ ܫܩܠܝ ܠܗ ܚܒܘܪ. ܐܝܢܐ ܐܢܝ ܗܘܐ ܗܢܕܘܝܐ ܝܢ ܦܟܣܬܢܝܐ. ܠܐ ܝܗܘܐ ܩܘܪܕܝܐ، ܘܠܐ ܝܠܗ ܩܘܪܕܝܐ ܗܕܝܐ ܚܟܡܐ ܓܘ ܚܒܘܪ، ܗܕܝܐ ܒܘܩܪܐ ܐܚܪܢܐ، ܡܝܩܪܐ ܡܝܠܝܣ. ܚܒܘܪ، ܐܬܝ ܕܝܬ ܒܐܡܪܐ ܒܓܢܘܟ، ܦܘܡܐ ܕܓܢܘܟ ܝܘܬ ܒܐܡܪܐ ܟܠܗ ܐܫܘܪ̈ܝܐ ܥܪܩ ܠܗ ܡܓܘ ܚܒܘܪ. ܠܡܘ ܠܐ ܝܠܗ ܩܘܪܕܝܐ، ܗܪ ܐܢ ܩܘܪܕܝܐ ܚܟܡܐ ܚܒܘܪ؟ ܩܡܘܕܝ ܝܠܗ ܥܪܩܐ؟ ܒܘܩܪܐ. ܩܡ ܒܩܪܬ ܓܢܘܟ ܗܘ ܒܘܩܪܐ ܐܢ ܠܐ؟ ܡܝܩܪܐ ܗܝܟܠ، ܡܝܩܪܐ ܓܝܟܠ، ܐܢܐ ܒܘܩܪ̈ܐ ܓܪܓ ܡܒܩܪܘܬ ܗܘܐ. ܕܝܠܘܟ، ܐܢܐ ܒܘܩܪ̈ܐ ܓܪܓ ܥܒܪܘܬ ܗܘܐ ܓܘ ܥܘܡܩܐ. ܐܡܪܬ ܟܠܝ ܠܐܟܐ، ܟܠܝ ܡܝܩܪܐ ܡܝܠܝܣ. ܐܬܝ ܝܘܬ ܒܐܡܪܐ ܚܒܘܪ، ܠܐ ܐܘܦ ܚܒܘܪ ܩܘܪܕܝܐ ܝܠܗ ܚܟܡܐ ܠܗ ܐܕܝܘܡ ܝܘܡܐ. ܠܐ ܐܘܦ ܚܒܘܪ، ܐܝܢܐ ܐܢ ܐܫܘܪ̈ܝܐ ܩܡ ܕܐܢܝ ܝܠܗ ܥܪܩܐ؟ ܩܡ ܗܢܕܘܝܐ؟ ܐܢܐ ܐܘܐ ܠܐ، ܐܘ ܒܘܩܪܐ ܫܒܩ ܠܗ ܐܕܝܐ. ܐܢܐ ܟܠܗ ܢܝܫܝ ܝܠܗ ܒܥܝܢ ܡܫܦܪܢ ܫܟܠܐ ܕܩܘܪܕܝܐ. ܡܢ ܩܡܘ؟ ܡܢ ܣܒܒ ܗܘܠܗ ܗܝܠܝ ܙܘܙ̈ܐ. ܗܘܠܗ ܗܝܠܝ ܙܘܙ̈ܐ، ܐܝܬ ܙܘܙ̈ܐ ܓܘ ܩܨܬ، ܐܝܬ ܡܙܒܢܬܐ. ܐܘܡܬܝ ܡܙܒܢܢܐ ܒ2 ܕܘܠܪ̈ܐ. ܕܘܙ ܐܢ ܠܐ ܕܘܙ ܡܝܩܪܐ ܡܝܠܝܣ؟ ܝܢ ܗܡܙܘܡܢ ܕܘܓܠܐ؟ ܐܢܐ ܡܢ ܗܡܙܡܝܬܘܟ ܕܝܢܘܟ. ܒܣ ܚܕ ܕܩܝܩܐ ܣܝ ܡܝܠܝܣ، ܒܣ ܚܕ ܕܩܝܩܐ، ܒܣ ܒܥܝܢ ܐܡܪܢ ܚܕ ܡܢܕܝ. ܐܝ ܨܘܬ، ܡܐ ܙܠ، ܐܝܟܐ ܙܠ video؟ ܐܬܝ ܠܗ ܩܡ ܩܪܩܙ ܠܗ. ܐܚܪ ܠܐܟܐ ܚܙܝܬܘܢ ܫܟܪܐ ܝܠܗ ܩܐ ܩܘܪܕܝܐ ܕܦܬܚ ܠܗ حدود ܐܠܢ، ܩܡ ܡܘܪܝ ܠܗ ܩܐ ܐܫܘܪܝܐ ܩܕ ܚܝܝ ܓܘ ܐܪܥܐ ܕܐܫܘܪ. ܒܘܩܪܐ ܠܐܟܐ ܝܠܗ، ܐܢ ܐܫܘܪܝܐ ܠܐ ܐܝܐ ܐܪܥܐ ܕܝܗ ܝܠܗ؟ ܝܠܗ ܐܝܐ أصل ܕܝܗ، ܝܥܢܝ ܩܘܪܕܝܐ ܥܒܕ ܠܗ ܚܕ ܡܢ، ܕܪܐ ܠܝ ܚܕ ܡܢܬܐ. ܝܥܢܝ ܬܢ ܫܟܪܢ ܕܝܠܗ ܝܗܐ، ܡܘܪܝ ܠܝ أثر ܕܒܒܘ ܣܒܐ. ܘܒܘܩܪܐ ܐܚܪܢܐ ܠܐܟܐ ܝܠܗ، ܐܬܝ ܡܫܦܘܪܐ ܩܘܪܕܝܐ ܕܦܬܚ ܠܗ حدود ܩܡ ܡܘܪܝ ܠܗ ܐܫܘܪܝܐ ܬܡܐ. ܒܘܩܪܐ ܠܐܟܐ ܝܠܗ، ܩܡܘ ܠܐ ܦܠܛܐ ܡܫܦܘܪܐ ܒܐܪܕܘܓܢ؟ ܠܐ ܦܬܚ ܠܗ حدود ܩܐ ܐܫܘܪܝܐ. ܗܘܠܗ، ܟܡܐ ܐܫܘܪܝܐ ܐܝܬܠܢ ܓܘ ܬܘܪܟܝܐ؟ ܟܡܐ ܕܐܢܝ ܐܝܬܠܢ ܓܘ أردن؟ ܗܐ؟ ܕܦܠܘܛ ܡܘܪ ܚܝܐ ܓܢܐ ܕܐܪܕܘܓܢ، ܚܝܐ ܩܝܦܐ ܓܢܒܪܐ ܕܐܪܕܘܓܢ، ܘܗܕܟܐ ܡܢܕܝ. ܩܡܘ ܠܐ ܦܠܛܐ؟ ܠܡܐ ܠܝܬ ܗܘܐ، ܠܝܬܠܢ ܐܫܘܪܝܐ ܥܪܝܩܐ ܬܡܐ. ܗܠ ܐܕܝܘܡ ܐܝܬܠܢ ܐܫܘܪܝܐ ܘܡܢ ܥܕܬܐ ܕܡܕܢܚܐ ܝܠܗ. ܟܐ ܚܣ ܠܐ ܦܠܛܐ ܗܡܙܘܡܐ ܒܣ ܕܐܢܝ. ܠܐܢ ܬܡܐ ܠܝܬ ليرات تركية، ولا دنانير أردنية، ܠܝܬ ܗܝܟ ܡܢܕܝ ܡܢ ܕܐܢܝ. الدينار العراقي والدولار الأمريكي ܝܠܗ. ܥܙܝܙܝ، ܐܬܝ ܐܝܓܗ ܕܐܬܝ ܓܪܓ ܗܘܝ ܡܣܬܘܟ ܕܘܙ، ܐܘ ܕܡܗܝܪܐ ܐܫܘܪܝܐ، ܓܪܓ ܫܟܪܬ ܩܐ ܟܠܗ. ܠܐ ܐܬܬ ܡܚܬ ܡܫܚܐ ܒܚܕ ܕܢܐ ܘܫܒܩܬ ܐܢ ܐܚܪܢܐ، لأن ܐܝ قصة ܐܝܬ ܠܗ ܗܘܝܐ ܝܠܗ ܐܠܗ علامات استفهام ܥܙܝܙܝ. ܗܘܝܐ ܝܠܗ قصة ܐܠܗ علامات استفهام. ܐܢܐ ܐܢ ܚܕ ܡܗܝܪܐ ܐܫܘܪܝܐ ܐܢ ܗܘܐ ܚܕ ܚܝܐ ܠܝ ܓܘ طاجكستان، ܕܐܡܪ ܚܝܐ رئيس جمهورية طاجكستان ܚܘܡܐ ܝܠܗ ܐܫܘܪܝܐ. ܠܐ ܦܠܛܢ ܒܣ ܡܫܦܪܢ ܐܝܐ ܩܘܪܕܝܐ. ܨܠܡ ܠܢ ܐܦܢ لاجئين ܝܠܗ ܬܡܐ ܒܢ ܓܘܝܬܐ ܝܠܗ. ܬܪܝ ܐܦ ܐܫܘܪܝܐ ܠܝܬ ܠܗ ܚܫܒܬܐ ܕܐܬܝ ܙܝܙܬ ܩܐ ܕܝܗ ܕܐܟܝ ܝܠܗ ܓܘ ܐܪܥܐ ܕܐܫܘܪ، نفس ܙܝܙܬ ܩܐ ܕܝܠܗ ܓܘ ܬܘܪܟܝܐ. نفس ܡܢܕܝܢ̈ܐ ܝܠܗ ܓܘ أردن ܝܠܗ. ܟܠܐ. ܐܝܬܢ ܐܫܘܪܝܐ ܪܒܐ ܗܠ ܐܕܝܘܡ ܓܘ أردن، ܗܐ؟ ܐܢ ܒܫܢ̈ܐ، ܒܫܢ̈ܐ. ܚܕ ܡܢܬܐ ܙܝܘ ܠܐܪܥܐ ܕܐܫܘܪ. ܗܢ ܒܫܢ̈ܐ. ܐܘܦ ܐܢܝ ܐܘܪܕܢܝܐ ܠܐ ܡܚܡܘܝܐ ܝܠܗ. ܐܦ ܐܢܝ ܠܐ، ܐܦ ܐܬܝ ܦܠܘܛ ܡܘܪ ܚܝܐ ܓܢܗ ܕܡܠܟܐ، ܡܚܝ ܠܗܘܢ ܚܕܟܡܐ، ܚܕ ܐܪܒܥܐ ܚܡܫܐ ܛܢܢ̈ܐ ܕܪܥܝ ܡܫܚܐ ܠܡܠܟܐ. ܩܡܘ؟ ܠܐ، ܩܡܘ ܠܝܬ ܒܚܝܐ ܒܡܠܟܐ ܡܫܚܐ؟ ܩܡܘ؟ ܠܐܢ ܫܒܘܩܢ ܐܘܐ ܓܘܘܒ ܩܐ ܫܡܥܢ̈ܐ ܕܝܢ. ܦܩܘܕ ܥܙܝܙܐ ܢܝܢܘܣ، ܦܩܘܕ. ܗܪ ܗܘ ܡܢܕܝ ܝܠܗ ܗܘܝܐ ܐܘܦ ܓܘ، ܐܝܢܐ ܓܪܓ، ܐܢ ܒܥܝ ܕܘܙܘܬܐ ܓܪܓ ܗܕܟܐ. ܟܠ ܕܝܠܗ ܡܚܡܘܝܐ ܥܒܪܐ ܬܡܐ ܐܝܠܗ. ܘܐܘܐ ܕܝ ܒܣܪܘܠܐ ܐܝ ܗܡܙܡܬܐ. ܚܙܝ ܕܝ ܒܣܪܘܠܐ. ܚܙܝ ܡܘܕܝ ܒܐܡܪ. ܡܫܡܥܚ، ܡܫܡܥܚ، ܡܫܡܥܚ. ܓܘ ܐܝܪܢ ܙܐ ܦܠܛ ܠܗܘܢ. ܐܢ ܐܙܠܚ ܗܘܐ ܠܣܘܪܝܐ، ܐܕܝܐ ܐܬܚ ܠܣܘܪܝܐ. ܐܝܬ ܗܘܐ ܠܢ 38 ܡܬܘ̈ܬܐ ܓܘ ܣܘܪܝܐ. ܟܡܐ ܡܬܘ̈ܬܐ ܐܝܬ ܠܢ ܦܝܫܐ ܐܕܝܐ ܓܘ ܣܘܪܝܐ، ܒܬܪ ܕܥܒܪܗ داعش ܥܠܢ؟ ܘܡܒܘܩܪܘܟ ܓܢܘܟ ܐܝܢܝ ܩܡ ܛܪܕ ܠܗܝ؟ ܐܫܘܪ̈ܝܐ ܕܝܢ 38 ܡܬܘ̈ܬܐ ܐܝܢܝ ܩܡ ܦܠܛ ܠܗܝ؟ ܐܝܢܐ ܐܘ ܒܘܩܪܐ ܠܐ ܩܡ ܒܩܪܬ ܓܢܘܟ. ܩܡ ܫܝܦܝ ܠܢ. ܡܢ ܥܩܪܢ ܡܢ ܬܡܐ ܩܡ ܫܝܦܝ ܠܢ. ܠܐ ܫܒܝܩ ܠܗܘܢ ܚܕ ܡܬܐ ܬܡܐ. ܐܢ ܕܝܢܐ ܦܝܫܐ، ܦܝܫܐ ܝܢܐ ܡܢ ܡܪܥܐ ܦܪܡܙܘܢ ܘܚܕܟܡܐ ܐܢܫ̈ܐ ܥܒܝܪܐ ܝܢܐ ܒܫܢ̈ܐ ܚܡܘܝܐ ܝܢܐ، ܐܚܟܝ ܚܡܘܝܐ ܝܢܐ ܒܬܘ̈ܬܐ ܕܐܝܬ ܠܗܘܢ ܘܐܪ̈ܥܬܐ ܕܝܢܐ ܒܣܦܪܐ ܝܢܐ ܚܙܝ ܐܝܡܢ ܩܕ ܐܘܦ ܐܢܝ ܡܛܝ ܥܠ ܐܢܫ̈ܐ. ܒܘܬ ܕܐܗܐ ܐܝܟܐ ܚܫ ܠܢ، ܐܝܟܐ ܥܪܩ ܠܢ؟ ܓܪܒܝܐ، ܫܘܠܛܢܐ ܓܘ ܓܪܒܝܐ ܦܬܝܚܐ ܝܠܗ ܐܘܪ̈ܚܬܐ، ܐܡܝܪܗ ܬܝܡܘܢ. ܐܝܓܗ ܡܘ ܐܝܬ ܗܘܐ ܠܗ ܢܝܫܐ ܡܢ ܒܬܪܗ، ܡܘ ܒܥܝ ܗܘܐ، ܐܠܐ ܝܠܗ ܫܘܠܐ ܕܝܝ، ܐܗܐ ܫܘܠܐ ܕܝܘܟܘܢ ܐܚܬܘܢ ܦܘܠܝܛܝܩܝ̈ܐ. ܬܝܒܘ، ܡܫܡܘܥܐ ܣܡ، ܡܫܡܘܥܐ، ܡܘܕܝ ܐܝܬ ܠܗ ܢܝܫܐ ܐܢܐ ܠܝܬ ܠܝ ܫܘܠܐ. ܡܫܡܘܥܐ، ܡܘܕܝ ܐܡܝܪܗ ܡܝܩܪܐ، ܗܘ ܡܪܐ ܠܐ ܦܠܘܛ ܡܢ ܓܘ ܓܠܘܟ، ܢܝܢܘܣ، ܡܪܐ ܠܐ ܦܠܘܛ ܡܢ ܓܘ ܓܠܘܟ، ܢܝܫܐ ܐܢܐ ܠܝܬ ܠܝ ܫܘܠܐ ܐܒܗ. ܡܘܕܝ ܝܠܗ ܢܝܫܐ، ܐܢܐ ܡܝܘܝ ܩܕ ܡܫܦܪܝ ܫܟܠܐ ܕܓܢܝܗܝ ܐܒܢ، ܡܝܘܝ ܠܗ ܐܘ ܐܢܐ ܠܝܬ ܠܝ ܫܘܠܐ، ܐܢܐ ܡܝܘܝ ܠܗ ܩܕ ܡܩܛܠܝ ܠܢ، ܐܢܐ ܡܝܘܝ ܩܕ ܡܦܫܪܝ ܠܢ ܗܕܟ ܐܚܪܢܐ، ܟܠܗ ܐܝܐ ܢܝܫܐ ܐܢܐ ܠܝܬ ܠܝ ܫܘܠܐ. ܐܝܢܐ ܡܘܕܝ ܐܝܬ ܠܝ ܫܘܠܐ؟ ܐܝܬ ܠܝ ܫܘܠܐ ܐܢܐ ܗܕܝܐ ܚܒܪ̈ܢܐ ܕܝܝ ܕܡܫܦܪܢ. ܐܢܐ ܐܝܐ، ܐܢܐ ܗܡܙܘܡܐ ܐܢܫܘܬܐ. ܡܘܕܝ ܐܢܫܘܬܐ؟ ܐܢܫܘܬܐ ܝܠܗ ܡܠܣ ܓܪܓ ܡܚܙܐ ܟܕ ܩܘܪܕܝܐ ܝܠܗ ܚܡܟܐ ܐܢܫ̈ܐ ܛܒ̈ܐ. ܐܝܐ ܝܠܗ ܢܝܫܝ. ܢܝܫܐ ܐܢܐ ܠܝܬ ܠܝ ܫܘܠܐ ܒܕܝܗ. ܠܐ ܥܙܝܙܝ، ܐܚܢܝ ܢܝܫܐ ܒܥܝܚ، ܢܝܫܐ. ܐܢ ܐܢܬ ܠܝܬܘܟ ܫܘܠܐ ܒܢܝܫܐ، ܗܡ ܡܘܕܝ ܝܗܘܐ ܦܠܝܛܐ ܗܡܙܘܡܐ؟ ܐܢܬ ܐܢ ܠܝܬܘܟ ܫܘܠܐ ܒܢܝܫܐ، ܩܡܘܕܝ ܕܗܡܙܘܡܐ؟ ܒܥܝܢ ܦܪܡܢ. ܐܝ ܝܕܥܝܬܘܢ، ܐܢܐ ܠܝܬ ܠܝ ܫܘܠܐ. ܐܢܐ ܗܡܙܘܡܢ ܒܬܚܡܢܬܐ ܐܢܫܝܬܐ. ܐܢܫܐ ܐܝܬ، ܐܢܫ̈ܢ ܟܠܗ ܥܪܩ ܠܗܘܢ ܡܢ ܡܘܨܠ، ܡܢ ܬܠ ܟܐܦܐ، ܡܢ ܒܓܕܕ، ܟܠܗ ܐܝܟܐ ܥܪܩ ܠܗܘܢ؟ ܥܪܩ ܠܗܘܢ ܚܫ ܠܗܘܢ ܓܘ ܓܪܒܝܐ ܒܚܝܐ. ܡܢ ܩܕܡ ܥܪܩܐ، ܒܥܝܢ ܐܘܦ ܝܕܥܝܬܘܢ، ܡܢ ܩܕܡ ܥܪܩܐ، ܐܬܘܪ̈ܝܐ ܕܚܝܝ ܗܘܘ ܓܘ ܫܩܠܒܐ ܘܓܘ ܕܗܘܟ ܘܠܡܕܐ، ܝܗܘܐ ܚܕ ܒܨܝܪܘܬܐ، ܣܒܒ ܟܐ ܨܠܝ ܗܘܘ ܐܘܦ ܩܕܡܬܐ، ܐܝܬ ܗܘܐ هجرة معاكسة، ܝܥܢܝ ܡܢ ܓܪܒܝܐ ܝܐܬܝ ܗܘܘ ܠܒܓܕܕ. ܐܚܘܢܐ ܙܘ ܚܠܝ ܠܒܘܟ ܐܬܝ ܡܥܩܒ ܚܕܟܡܐ ܟܫܚ ܠܝ. ܕܐܝܬ ܡܘܕܝ ܐܡܝܪܗ؟ ܐܡܪܐ ܝܥܢܝ، ܩܕܡ ܥܕܢܐ، ܠܐ ܚܪܚܬ ܡܢ ܐܪܥܐ ܕܐܫܘܪ ܝܐܙܠܝ ܗܘܘ ܠܥܝܪܩ، ܩܐ ܒܓܕܕ ܘܐܢ ܕܘܟܢ̈ܐ. ܗܕܝܐ ܡܘܕܝ ܗܘܐ ܠܗ ܚܪܚܬ، ܒܝܢܐ ܩܕܡܬܐ ܠܐ ܗܘܐ ܗܕܟܐ. ܝܥܢܝ ܡܥܢܝܐ ܕܝܗ ܡܝܩܪܐ ܡܠܣ، ܐܢܬ ܓܘ video ܕܝܘܟ ܩܕܡ ܥܕܢܐ، ܕܬܘܬܝ ܗܘܐ ܐܡܪܐ ܨܕܡ، ܨܕܡ ܗܕܟܐ ܥܒܕ ܗܘܐ ܒܥܠܝܡ̈ܐ ܕܝܢ ܗܕܟܐ. ܝܥܢܝ ܡܥܢܝܐ ܕܝܗ ܨܕܡ ܨܦܝܝ ܝܗܘܐ ܥܙܝܙܝ. ܦܪܡܝ ܠܗ ܚܘ ܕܐܟܝ ܝܠܗ ܐܡܪ ܠܗ ܡܢܕܝ ܩܡ ܚܕܟܡܐ ܘܒܬܪ ܕܗܝ ܣܪܒ ܠܗ ܠܗ. ܐܟܐ ܐܢܬ ܡܙܒܘܛܬ ܟܕ ܨܕܡ ܝܗܘܐ ܨܦܝܝ. ܩܡܘ؟ ܡܢ ܣܒܒ ܐܫܘܪ̈ܝܐ ܡܢ ܐܪܥܐ ܕܐܫܘܪ ܝܐܙܠܝ ܗܘܘ ܠܒܓܕܕ، ܝܐܙܠܝ ܗܘܘ ܟܣܠܐ ܕܝܗ. ܝܥܢܝ ܡܥܢܝܐ ܠܝܬ ܗܘܐ ܚܕ ܩܛܪܐ ܡܢ ܨܕܡ. ܕܘܙ ܐܢ ܠܐ ܕܘܙ، ܩܡ ܣܪܒܬܐ ܐܢ ܠܐ ܩܡ ܣܪܒܬܐ ܐܝܐ. ܩܡܘ؟ ܩܐ ܦܘܠܚܢܐ ܝܐܬܝ ܗܘܘ، ܩܐ ܓܘܪܐ ܘܡܓܘܪܐ ܘܚܙܡܢ̈ܐ ܘܐܢܫ̈ܐ ܘܫܢܝ ܗܘܘ ܡܢ ܓܪܒܝܐ ܝܐܬܝ ܗܘܘ ܠܒܓܕܕ. ܚܪܬܐ ܡܘ ܗܘܐ ܠܗ؟ ܗܘܐ ܠܗ ܠܚܪܚܬ، ܫܘܪܐ ܠܗܘܢ ܐܢܫ̈ܐ ܕܒܓܕܕ ܒܣܩܐ ܠܓܪܒܝܐ. ܒܘܬ ܕܐܗܐ ܐܝܟܐ ܗܘܐ ܠܢ ܗܕܝܐ ܒܘܫ ܙܘܕܐ؟ ܗܘܐ ܠܢ ܒܚܝܐ ܓܘ ܐܩܠܝܡܐ، ܓܘ ܓܪܒܝܐ ܕܒܝܬ ܢܗܪܝܢ. ܐܫܘܪ، ܐܫܘܪ. ܓܘ ܡܫܛܚܐ ܕܢܝܢܘܐ، ܓܘ ܥܢܟܒܐ، ܓܘ ܫܩܠܒܐ، ܓܘ ܕܝܢܐ، ܘܓܘ ܕܗܘܟ، ܕܐܝܬܠܢ ܩܘܪܒܐ ܕ100 ܡܬܘ̈ܬܐ. ܗܕܝܐ، ܡܢ ܕܐܗܐ ܣܒܒ ܡܫܛܚܐ ܕܢܝܢܘܐ ܘܐܩܠܝܡܐ ܓܪܒܝܐ ܕܥܝܪܩ ܩܡ ܗܘܝ ܠܗ ܚܕ ܐܢܢܩܝܘܬܐ ܓܘ ܚܝ̈ܐ ܕܐܬܘܪ̈ܝܐ ܘܟܠܕܝ̈ܐ ܘܣܘܪ̈ܝܝܐ. ܩܡ ܗܘܝ ܠܗ ܐܢܢܩܝܘܬܐ ܓܘ ܚܝ̈ܢ. ܣܒܒ ܐܝܟܐ ܐܙܠܚ؟ ܐܝܟܐ ܐܙܠܚ؟ ܐܢ ܣܘܪܝܐ ܥܪܩ ܠܗܘܢ ܐܬܐ ܠܗܘܢ، ܥܕܢܐ ܓܗܐ ܐܚܪܬܐ ܕܝܢ ܗܘܐ ܐܢܐ ܓܘ ܓܪܒܝܐ، ܐܢܫ̈ܐ ܕܣܘܪܝܐ ܝܢ ܗܘܐ ܒܚܙܝܐ ܓܘ عراق. ܡܢ ܡܬܘ̈ܬܐ ܚܒܪ، ܥܪܝܩܐ ܓܘ ܓܪܒܝܐ. ܒܚܙܝܬ ܗܠܐ ܡܫܠܡܢ̈ܐ ܒܚܙܝܬ ܗܘܐ ܒܓܘܝܐ ܓܘ ܓܠܕܢ̈ܐ ܓܘ ܓܪܒܝܐ. ܐܬܘܪ̈ܝܐ ܡܢ ܬܡܢܐ ܝܠܗ، ܐܬܘܪ̈ܝܐ ܒܥܕܬܬ̈ܐ ܒܐܢܫ̈ܐ ܩܡ ܚܡܝ ܠܗܘܢ، ܩܡ ܢܛܪܝ ܠܗܘܢ، ܩܡ ܗܝܪܝ ܠܗܘܢ، ܩܡ ܡܐܟܠܝ ܠܗܘܢ، ܩܡ ܡܫܬܝ ܠܗܘܢ ܓܘ ܓܪܒܝܐ. ܘܚܝ ܠܗܘܢ ܓܘ ܚܕܟܡܐ ܡܢ ܡܬܘ̈ܬܐ ܕܦܝܫܐ ܝܗܘܐ ܒܢܝܐ ܒܥܕܢܐ ܗܝ ܩܨܬ ܕܣܪܓܝܣ ܐܓܐ ܕܝܘܚ ܗܡܙܘܡܐ، ܪܒܐ ܡܢ ܕܐܢܝ ܥܪܘܩܐ ܚܫ ܠܗܘܢ ܚܝ ܠܗܘܢ ܬܡܐ. ܩܨܬ ܕܣܪܓܝܣ ܐܓܐ. ܡܘܪܝ ܡܝܩܪܐ ܡܝܠܝܣ، ܐܢܬ ܝܕܥܬ ܙܘܙ̈ܐ ܕܝܗܘܐ ܫܩܝܠܐ ܣܪܓܝܣ ܐܓܐ؟ ܝܗܘܐ ܗܪ ܙܘܙ̈ܐ ܕܝܢ. ܘܣܪܓܝܣ ܐܓܐ ܝܠܗ party، ܝܠܗ ܩܘܪܕܝܐ، ܝܕܥܬ ܐܢ ܠܐ ܝܕܥܬ ܗܘ ܡܢܕܝ. ܝܥܢܝ ܐܘܦ ܗܘ ܡܢܕܝ ܡܬܒ ܠܗ ܒܒܠܘܟ ܘܠܐ ܚܫܒܐ ܝܠܗ ܚܕ ܡܢܕܝ ܛܫܝܐ ܠܒܢܘܢ̈ܐ ܕܐܘܡܬܢ. ܝܢ ܠܐ ܝܕܥܬ ܐܢܝ ܡܢܕܝܢ̈ܐ. ܝܥܢܝ ܐܢܐ ܙܘܙ̈ܐ ܕܝܝ، ܐܬܝ ܕܐܟܝ ܕܐܬܝ ܗܪ نفس ܡܢܕܝ، ܗܪ نفس ܡܢܕܝ ܐܘܦ ܐܬܝ ܬܘܕ ܠܗ ܡܝܩܪܐ ܡܝܠܝܣ. ܙܘܙ̈ܐ ܕܝܢ ܝܠܗ، ܐܢܝ ܙܘܙ̈ܐ ܕܐܬܝ ܒܢܝܐ ܡܕܪ̈ܫܝܬܐ ܘܐܢܐ ܙܘܙ̈ܐ ܕܡܪܥܝܬܐ ܕܝܢ ܝܠܗ ܐܚܢܢ. ܐܝܐ ܥܕܬܐ ܝܠܗ ܕܝܢ. ܘܡܢ ܕܐܢ ܙܘܙ̈ܐ ܐܬܝ ܗܠܬܢ، ܠܐ، ܐܬܝ ܗܝܟ ܡܢܕܝ ܠܝܬ ܗܘܐ، ܒܣ ܡܚܙܘܝܐ ܩܐ ܐܢܫ̈ܐ ܟܕ ܐܬܝ ܗܠܐ. ܝܥܢܝ ܐܢܐ ܡܓܡܥܢ 100,000 ܒܫܡܘܟ ܘܒܝܗܒܢܘܟ ܡܢ ܕܐܢ 100,000، 1000 ܕܘܠܪ̈ܐ. ܐܟܐ ܡܘܕܝ ܕܡܚܙܘܝܐ، ܡܚܙܘܝܐ ܝܐ ܪܒܢ ܚܘܫ ܐܢܫܐ. ܕܝܠܘܟ ܡܝܩܪܐ ܡܝܠܝܣ ܡܘܕܝ ܝܠܗ ܩܨܬ، ܗܪ نفس ܐܘܪܚܐ ܐܘܦ ܐܬܝ ܓܘܫܬܐ. ܐܢܝ ܙܘܙ̈ܐ ܗܪ ܝܠܗ ܕܝܢ، ܘܐܬܝ ܡܢ ܕܐܢ ܙܘܙ̈ܐ ܡܢ ܪܒܐ ܗܠܬܢ ܚܕܟܝ. ܗܪ ܗܘ ܦܘܠܚܢܐ ܕܝܠܗ ܥܒܝܕܐ ܠܗ ܩܘܪܕܝܐ ܐܘܦ ܐܬܝ ܬܘܕ ܠܗ. ܡܢ ܗܕܟ ܟܐ ܐܡܪܝ ܗܘ ܕܝܠܗ ܐܝܟ ܕܝܝ ܐܬܐ ܟܣܠܝ. ܗܘ ܕܝܠܗ ܐܝܟ ܕܝܝ ܐܬܐ ܟܣܠܝ ܡܝܩܪܐ ܡܝܠܝܣ. ܐܢ ܠܐ ܝܠܗ ܗܕܟ. ܐܕܝܐ، ܢܘܩܙܐ ܕܬܠܬܐ ܕܒܥܝܢ ܐܡܪܢ. ܐܚܢܢ ܠܐ ܝܘܚ ܐܪ̈ܚܐ ܓܘ ܐܬܪܐ ܕܥܝܪܩ. ܐܢܐ ܐܢܝ ܡܢܕܝܢ̈ܐ ܕܝܢ ܗܡܙܘܡܐ ܠܐ ܝܢ ܗܡܙܘܡܐ ܐܝܟ ܚܕ ܐܪܚܐ، ܐܢܐ ܗܡܙܘܡܐ ܝܘܢ ܐܚܢܢ ܝܘܚ ܒܢܘܢ̈ܐ ܕܗܘ ܐܚܝ، ܐܚܝ، ܐܚܝ. ܝܥܢܝ تستاهل أوسكار. ܐܢܐ ܡܘ ܐܡܝܪܝ ܩܐܠܘܟܘܢ، ܡܘ ܐܡܝܪܝ ܟܠܗ ܒܨܪܘ ܠܗ. ܗܡܐ ܐܢ ܠܐ ܝܘܚ ܐܪ̈ܚܐ ܘܐܢ ܝܘܚ ܐܚܢܝ ܡܪܐ ܕܐܪܥܐ، ܐܝܢܐ ܩܡܘܕܝ ܕܡܪܐ ܠܗ ܐܢܝ ܡܢܕܝܢ̈ܐ ܡܝܩܪܐ ܡܝܠܝܣ؟ ܡܝܩܪܐ ܥܙܝܙܐ، ܠܐ ܐܬܝ ܒܓܢܘܟ ܗܠ ܐܝܐ، ܝܥܢܝ ܗܡܐ ܐܢܝ ܩܨܬܐ ܟܠܗ ܕܩܡ ܬܢܬܐ، ܝܥܢܝ ܟܘ ܡܥܢܝܐ ܠܝܬ ܗܘܐ ܠܗ. ܠܐ ܐܚܢܝ ܠܐ ܝܘܚ ܐܪ̈ܚܐ، ܐܚܢܝ ܝܘܚ ܐܢܫ̈ܐ ܫܪܫܝܐ ܕܐܪܥܐ، ܕܘܙ، ܚܝܬ. ܗܡܐ ܐܢܝ ܗܡܙܡܝܬ̈ܐ ܟܠܗ ܩܡܘܕܝ ܝܗܘܐ؟ ܦܩܕ ܐܚܘܢܐ ܣܡ. ܦܩܕ. ܐܝܐ ܐܡܪܝ ܠܗ أوسكار أحلى زهايمر. ܚܕ ܕܐܡܪ ܚܒܪܐ ܕܝܗ ܡܢܫܐ ܠܗ. ܐܝܐ ܝܥܢܝ ܡܨܢ ܕܐܡܪܢ ܠܘܟ ܐܚܝ ܥܙܝܙܐ ܡܝܠܝܣ. ܝܥܢܝ ܐܬܝ ܗܘܬܝ ܗܘܐ ܐܢ ܟܡܐ ܕܝܢ ܩܡ ܡܦܚܬ ܠܗ، ܩܡ ܥܒܕܬ ܠܗ ܩܘܪܕܝܐ، ܡܐܟ ܕܐܡܪܬ ܝܗܐ وكيل الله على الأرض ܐܠܗ. ܐܚܢܝ المنقذ ܝܠܗ، ܗܐ مشيخ ܕܝܢ ܝܠܗ ܐܢܐ، المنقذين ܕܝܢ ܝܠܗ. بالأخير ܬܠܬܐ ܡܪܐ ܐܝ ܐܪܥܐ ܕܝܢ ܝܠܗ ܘܐܚܢܝ ܐܢܐ ܠܝܬ ܠܗ ܚܕ ܨܦܝܘܬ ܐܠܗ. ܝܥܢܝ ܐܢܐ ܬܚܡܢܬܝ ܡܣܟܢܐ ܕܗܘ ܗܝܟܠ ܘܓܝܟܠ، ܒܠܟܐ ܕܝ ܡܚܝ ܠܘܟ ܐܡܝܢ ܐܦ ܐܢܝ ܒܨܡܐ ܓܝܐ ܝܠܗ، ܕܝ ܡܚܝ ܠܘܟ ܒܨܡܐ ܠܚܒܪ̈ܢܐ. ܚܙܝ، ܡܪܐ ܕܚܕ ܡܢܕܝ ܕܝܪܐ ܕܬܬܢܩܕܐ ܘܗܝܟܠ ܘܓܝܟܠ في كل الأحوال ܗܪ ܡܚܝ ܠܘܟ ܝܠܗ ܝܗܐ، ܡܐܟ ܕܐܡܪܝ ܠܗ ܒܨܡܐ ܓܝܐ، ܗܪ ܡܚܝ ܠܘܟ ܝܠܗ ܒܨܡܐ، تأييد. ܗܝܟܠ ܘܓܝܟܠ ܥܙܝܙܝ، ܟܡܐ ܓܗ̈ܐ ܕܪܢ ܕܐܡܪܢ ܠܘܟ، مشكلة ܝܠܗ ܒܘܩܪܐ، ܠܐ ܝܠܗ ܒܣ، مشكلة ܝܠܗ ܓܘܘܒ، ܓܘܘܒ ܐܝܓܗ ܕܚܙܝܬ ܠܗ ܒܘܪ ܒܩܪ ܡܢ ܓܘܘܒ ܕܝܗ ܟܡܐ ܓܗ̈ܐ. ܠܐ ܒܣ ܡܪܦܝ ܠܗ ܓܘܘܒ ܘܡܚܝ ܒܨܡ ܠܕܗܘ ܓܘܘܒ ܕܝܗ، ܒܩܪ ܡܢ ܓܘܘܒ ܕܝܗ. ܦܩܕ ܥܙܝܙܐ ܢܝܢܘܣ. ܝܥܢܝ ܚܬܐ ܥܫܬܪ ܩܡ ܕܟܪܐ ܠܝ ܒܚܕ ܡܢܕܝ. ܗܘܠܗ ܡܪܐ، ܐܢܐ ܐܘܐ ܙܝܠܗ ܡܢ ܒܠܝ ܐܘܐ ܢܘܩܙܐ. ܡܪܐ ܝܠܗ ܐܢܝ ܩܡ ܦܩܥ ܠܗ ܥܘܡܪ̈ܢܐ ܕܝܢ ܓܘ ܚܒܘܪ. ܡܠܐ ܗܘܐ ܩܘܪܕܝܐ. ܕܡ ܦܩܕ ܦܠܘܛ ܡܘܪ ܠܐ ܝܠܗ ܩܘܪܕܝܐ. ܐܢܝ ܕܝܬ ܡܫܦܘܪܐ ܩܐܠܝ. ܐܝ ܕܝܬ ܡܪܐ ܠܗ ديمقراطية. ܠܐ ܝܠܗ ܥܝܒܐ ܡܝܩܪܐ ܡܝܠܝܣ، ܠܐ ܝܠܗ ܥܝܒܐ. ܐܘܦ ܥܘܡܪ̈ܢܐ ܕܝܘܟ، ܥܘܡܪ̈ܢܐ ܐܬܝ ܟܗܢܐ، ܥܝܒܐ ܝܠܗ ܡܝܩܪܐ ܡܝܠܝܣ، ܥܝܒܐ ܝܠܗ، ܗܡܢܬ ܢܚܦܢ ܐܢܐ. ܒܣ ܐܢܐ ܒܥܝܢ ܐܢܝ ܕܝܠܗ ܕܒܩܐ ܚܨܬ ܕܝܘܟ، ܒܥܝܢ ܦܠܛܝ ܡܓܘܒܝ ܠܐܢܝ ܒܘܩܪ̈ܐ. ܠܡܘ ܚܒܘܪ ܠܐ ܝܠܗ ܥܘܡܪ̈ܢܐ ܕܝܢ ܡܦܘܩܐ ܠܩܘܪܕܝܐ، ܝܢ ܠܐ ܝܗܘܐ ܠܩܘܪܕܝܐ؟ ܝܐ ܐܘܦ ܐܝ ܡܢܫܬܐ. ܗܪ ܐܢ ܩܘܪܕܝܐ ܕܕܒܩܐ ܐܬܝ ܗܕܝܐ ܚܨܝ. ܘܚܙܝܬܘܢ ܕܐܟܝ ܝܠܗ ܣܪܒܐ ܠܗܡܙܡܬܐ ܕܝܗ، ܐܚܢܝ ܠܐ ܝܘܚ ܡܪܐ، ܠܐ ܝܘܚ ܐܢܫ̈ܐ، ܐܚܢܝ ܐܢܫ̈ܐ ܐܨܠܝ̈ܐ ܝܘܚ. ܚܙܘ ܕܐܟܝ ܒܣܪܘ ܠܗ ܟܠ ܐܢܝ ܗܡܙܡܝܬ̈ܐ، ܢܝܚܐ ܢܝܚܐ، ܚܙܘ. ܐܬܪܐ. ܝܘܚ، ܐܝܢܐ ܐܢܫ̈ܐ ܐܨܠܝ̈ܐ ܕܗܘ ܐܬܪܐ. ܐܢܐ ܥܕܢܐ ܕܝܘܢ ܡܪܐ ܒܚܝܐ ܝܘܚ ܓܘ ܓܪܒܝܐ ܕܥܝܪܩ، ܚܕܟܡܐ ܘܒܚܩܪܢ ܒܓܪܒܝܐ ܕܥܝܪܩ، ܚܕܟܡܐ ܐܝܟ ܕܐܢ ܡܚܫܘܒܐ ܝܢܐ ܐܚܢܢ ܝܘܚ refugee ܐܬܝܐ ܡܢ ܚܕ ܐܬܪܐ ܐܚܪܢܐ، ܒܚܝܐ ܝܘܚ ܓܘ ܐܬܪܐ ܕܥܝܪܩ. ܐܚܢܢ ܒܢܘܢ̈ܐ ܕܗܘ ܐܬܪܐ ܝܘܚ. ܐܚܢܢ ܒܢܘܢ̈ܐ ܘܒܢܬ̈ܐ ܕܗܘ ܓܪܒܝܐ ܕܥܝܪܩ. ܬܡܐ ܝܢܐ ܓܘܪܘܣܐ ܒܝܬܘܬܢ. ܨܦܝܝ ܡܕܟܪܢ ܠܝ ܕܟܘܐ. ܨܦܝܝ ܡܕܟܪܢ. ܠܐ، ܐܝܐ ܩܡܘܕܝ ܕܝܪܐ، ܕܝܪܚ ܣܒܒ ܝܠܗ ܢܒܘܥܐ. ܢܒܘܥܐ ܕܝܢ ܐܚܢܢ ܝܠܗ ܬܡܐ. ܝܥܢܝ ܐܘ ܕܝܠܗ ܙܝܠܐ ܠܒܓܕܕ، ܗܪ ܐܝܟܐ ܒܕܐܪ، ܕܐܪ ܐܝܓܗ ܕܐܝܩ، ܐܝܟܐ ܒܐܝܩ ܕܐܪ، ܕܐܪ ܠܡܒܘܥܐ ܕܝܗ، ܠܡܬܐ ܕܝܗ، ܣܒܒ ܡܬܐ ܕܝܗ ܝܠܗ ܬܡܐ، ܐܝܐ ܝܠܗ ܐܪܥܝ. ܐܝܢܐ ܐܝܟܐ ܒܥܝܬ ܐܙܠ؟ ܗܘܢܘܠܘܠܘ؟ ܦܩܕ ܐܚܘܢܐ ܣܡܝ، ܐܝܬ ܗܘܐ ܠܘܟ ܚܕ ܡܢܕܝ؟ ܒܠܐ ܒܕܘܙܘܬܐ ܠܐܢ ܗܘ ܕܐܬܘ ܫܡܐ ܠܗ، ܩܐ ܡܝܠܝܣ، ܗܘ ܕܐܬܘ ܫܡܐ ܠܗ ܕܐܡܪܬ ܐܚܢܢ ܗܢܕܣܬܢ ܝܘܚ ܐܬܝܐ، ܡܢ ܛܐܓܟܣܬܢ ܝܘܚ ܐܬܝܐ، ܡܢ ܬܘܪܟܡܢܣܬܢ ܝܘܚ ܐܬܝܐ. ܠܐ ܝܘܚ ܒܢܘܢ̈ܐ ܕܗܝ ܐܪܥܐ. ܠܐ، ܟܠܗ ܡܢ ܕܐܢܝ ܡܬܘ̈ܬܐ ܝܠܗ ܨܠܝܐ، ܠܒܓܕܕ ܝܠܗ ܨܠܝܐ، ܐܢ ܝܠܗ ܚܝܫܐ ܕܘܟܢ̈ܐ ܐܚܪ̈ܢܐ، ܡܢ ܕܐܢܝ ܡܬܘ̈ܬܐ ܝܠܗ ܨܠܝܐ ܕܪܐ ܠܡܬܘ̈ܬܐ ܕܝܗ. ܦܪܡܘܝܬ ܠܝ ܥܙܝܙܐ؟ ܐܚܪܢܐ ܐܝ تصفيق، ܐܚܪܢܐ ܩܐ ܩܘܪܕܝܐ تصفيق ܝܠܗ، ܫܒܘܩ ܠܗ ܒܫܝܢܐ. ܦܩܕ ܥܙܝܙܐ ܢܝܢܘܣ، ܦܩܕ. ܠܐ، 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 ܐܢܝ ܟܗܢ̈ܐ ܡܢ ܝܘܡ ܕܝܘܢܐ ܒܝܘܡܝ، ܐܝܟ ܡܝܩܪܐ ܡܝܠܝܣ ܝܠܗ ܡܘܡܛܠܢ ܠܐܘܐ ܕܪܓܐ. ܟܗܢ̈ܐ. ܡܢ ܝܘܡ ܕܝܘܡܐ ܡܢ ܙܒܢ ܙܘ ܗܕܟܐ، ܡܐܟ ܕܝܠܗ ܐܬܝܐ ܡܐܟ ܡܝܠܝܣ، ܡܝܩܪܐ ܡܝܠܝܣ، ܡܘܡܛܠܢ ܠܐܘܐ ܕܪܓܐ. أصلاً ܗܝܡܢܘܬܢ، ܡܪܕܘܬܢ، ܐܡܦܪܛܘܪܘܬܐ ܐܬܘܪܝܬܐ ܬܡܐ ܝܠܗ. ܐܚܢܢ ܠܐ ܝܘܚ ܨܠܝܐ parachute ܓܘ ܓܪܒܝܐ ܕܥܝܪܩ. ܐܚܢܢ ܒܢܘܢ̈ܐ. ܥܕܢܐ ܕܐܢܐ ܐܡܪܐ ܝܘܢ ܓܘ ܓܪܒܝܐ ܐܚܢܢ ܡܢܬܝܚ، ܗܡܙܘܡܐ ܝܘܢ ܐܝܟ ܚܕ ܐܬܘܪܝܐ ܩܐ ܐܬܘܪܝܐ ܕܝܢܐ ܒܚܝܐ ܓܘ ܐܬܪܐ ܕܒܒܝܗܝ ܘܝܡܝܗܝ. ܐܡܪܬ ܝܥܢܝ ܐܬܝ، ܝܥܢܝ ܐܢܐ ܠܐ ܦܪܡܐ، ܠܐ ܝܕܥ ܡܘ ܐܡܪܢܘܟ، ܡܘ ܡܕܪܣܢܘܟ ܚܒܪ̈ܢܐ ܡܝܩܪܐ ܡܝܠܝܣ. ܐܚܢܢ ܐܢܐ ܫܒܩܚ ܠܗ ܩܐ ܕܐܬ ܡܦܠܚ ܡܘܚܐ ܕܝܗ ܘܐܬ ܡܫܡܥ ܠܘܟ. ܕܘܙܘܬܐ. ܝܥܢܝ ܐܫܘܪܝܐ ܠܝܫ ܝܠܗ ܕܡܝܟܐ ܠܢܬܝܬ̈ܐ ܡܝܩܪܐ ܡܝܠܝܣ، ܓܪܓ ܝܕܥܬ ܪܒܐ ܨܦܝܝ ܗܘ ܡܢܕܝ. ܦܩܕ ܐܚܘܢܐ ܣܡܝ. ܕܘܙܘܬܐ ܒܣ ܚܕ ܡܢܕܝ ܟܪܝܐ ܘܚܠܝܐ ܕܐܡܪܢ. ܗܘ مظلة ܕܝܠܗ ܨܠܝܐ ܬܡܐ، ܐܝܬ ܗܘܐ ܚܕ ܩܐ ܡܢܘܟ ܨܠܝܐ مظلة ܓܘ ܣܝܡܝܬܐ، ܗܘ ܬܪܝ ܕܝܠܗ ܨܠܝܐ مظلة ܓܘ ܕܐܘܐ ܐܪܥܐ ܕܐܫܘܪ، ܐܝܬ ܗܘܐ ܐܬܝ ܥܙܝܙܝ. ܠܡ ܒܝܘܢ ܝܕܥܬ ܩܨܬ ܡܘܕܝ ܝܠܗ ܬܡܐ. مظلة ܕܨܠܝܐ، parachute. ܠܝܬ ܝܕܥܐ ܩܨܬ ܡܘܕܝ ܝܠܗ ܬܡܐ، ܘܕܨܠܝܐ ܡܨܘܬܐ ܒܟܦܘܟ. ܛܪܒܚܫܐ ܡܪܬ ܠܗ ܡܐܟܐ ܠܐܟܐ، ܟܠ ܡܢܕܝܢ̈ܐ ܡܪܬ ܠܗ ܠܝܬ ܠܗ ܠܐ أرض ܘܠܐ أساس. ܦܩܕ ܥܙܝܙܐ ܢܝܢܘܣ. ܠܐ ܝܢܐ ܗܡܙܘܡܐ ܐܝܟ ܚܕ ܐܢܫܐ ܐܬܝܐ ܝܠܗ parachute ܨܠܝܐ ܬܡܐ. ܒܘܬ ܕܐܗܐ ܓܪܓ ܬܟܪܚ ܩܕ ܐܚܢܝ ܐܬܘܪ̈ܝܐ ܓܘ ܓܪܒܝܐ ܕܥܝܪܩ ܒܚܝܐ ܝܘܚ ܡܢ ܩܕܡ ܡܫܝܚܝܘܬܐ ܕܥܒܪܐ ܗܘܐ، ܘܡܢ ܩܕܡ ܡܫܠܡܢܘܬܐ ܙܐ ܐܬܝܐ ܗܘܐ. ܠܐ ܝܘܚ ܢܘܟܪ̈ܝܐ. ܗܘ ܡܢܕܝ ܐܚܪܢܐ ܒܥܝܢ ܡܕܟܪܢ ܠܗ ܩܬܘܟܘܢ. ܚܙܝ، ܡܢ ܗܟܪܝ ܥܪܩ ܠܢ. ܕܝܪܚ ܠܗܟܪܝ؟ ܠܐ. ܐܘܟܝ، ܒܣܝܡܐ. ܡܢ ܛܘܪ ܥܒܕܝܢ ܥܪܩ ܠܢ. ܕܝܪܚ ܠܛܘܪ ܥܒܕܝܢ؟ ܠܐ. ܠܐ. ܣܦܝܩܐ ܝܠܗ، ܗܘܐ ܠܗ 200,000 ܝܢܐ ܓܘ ܣܘܝܕܢ، ܓܪ ܐܘܦ ܐܢ ܐܚܘܢܘ̈ܬܢ ܗܡܙܡܢ ܠܗܙܐ ܡܥܪܒܝܐ. ܛܝ ܥܪܩܝ. ܡܢ ܐܘܪܡܝ. ܠܐ، ܡܬܘ̈ܬܐ ܕܐܘܪܡܝ. ܚܝܫ ܗܠܐ. ܟܡܐ ܡܬܘ̈ܬܐ ܗܕܝܐ ܐܝܬܢ ܦܝܫܐ ܓܘ ܐܘܪܡܝ؟ 48 ܥܘܡܪ̈ܢܐ ܐܝܬܠܢ ܓܘ ܡܬܘ̈ܬܐ ܕܐܘܪܡܝ. ܬܡܢܝܐ ܝܢܐ ܦܝܫܐ، ܐܝܬܢ ܚܕܟܡܐ ܐܢܫ̈ܐ ܒܚܝܐ ܐܪܙܒܢ̈ܐ. ܒܬ ܕܥܪܚ ܠܐܘܪܡܝ، ܐܢܝ ܕܝܢܐ ܝܬܝܒܐ ܗܡܙܘܡܐ، ܡܪܝܘܚܐ ܚܕܟܡܐ ܠܫܢ̈ܐ، ܗܓܘܡ ܥܒܕܐ، ܗܓܘܡ ܥܒܕܐ، ܒܕܥܪܝ ܬܡܐ، ܒܕܥܪܝ ܚܝܝ ܓܘ ܐܘܪܡܝ، ܒܕܥܪܝ ܚܝܝ ܓܘ ܓܪܒܝܐ، ܠܐ ܕܥܪܝ. ܐܢܐ ܝܕܥܢ ܠܐ ܕܥܪܝ. ܣܒܒ ܚܝ̈ܐ ܒܣܝܡܐ ܝܢܐ. ܒܬܘ̈ܬܐ، ܩܨܪ̈ܐ، ܐܛܢܒܝܠ̈ܐ، ܒܪܩܐ، ܡܝ̈ܐ، ܝܠ̈ܐ ܓܘ ܡܕܪ̈ܫܝܬܐ ܒܩܪܝܐ، ܫܘܠܢ̈ܐ ܦܪܝܥܐ. ܩܡܘ ܕܥܪ ܐܙܠ ܚܝܐ ܓܘ ܓܪܒܝܐ ܝܢ ܓܘ ܐܘܪܡܝ؟ ܝܗܘܐ ܠܐ ܦܠܚܐ ܘܒܫܩܠܐ ܙܘܙ̈ܐ ܡܢ ܚܘܟܡܐ. ܩܡܘ ܕܥܪܝ؟ ܠܐ ܕܥܪܝ. ܐܝܢܐ ܕܟܘܪܘܢ، ܕܟܘܪܘܢ. ܐܚܟܝ ܠܚܕ ܕܘܟܬܐ ܕܥܪܢ. ܝܕܥܬ ܐܝܟܐ ܕܥܪܢ؟ ܠܓܪܒܝܐ. ܝܗܘܐ ܒܝܬ ܡܥܡܪܐ ܕܐܒܗ̈ܬܢ. ܬܡܐ ܐܚܟܝ ܕܥܪܢ. ܬܡܐ ܐܚܟܝ ܫܘܪܐ ܠܢ ܒܢܐ ܠܢ ܥܘܡܪ̈ܢܐ. ܝܕܥܬ ܟܡܐ ܥܘܡܪ̈ܢܐ ܚܕܬ̈ܐ ܒܢܝܐ ܝܘܚ ܬܡܐ؟ ܗܘ ܒܣܝܡܐ ܫܘܠܛܢܐ ܒܥܕܢܐ ܕܣܪܓܝܣ ܐܟܓܢ، ܬܚܙܝܡܘܢ ܥܘܡܪ̈ܢܐ ܕܝܢܐ ܒܢܝܐ ܬܡܐ. ܥܘܡܪ̈ܢܐ ܒܡܠܝܘܢ̈ܐ ܕܕܘܠܪ̈ܐ، ܒܬܘ̈ܬܐ ܘܩܨܪ̈ܐ ܘܗܘܠ̈ܐ ܘܐܘܢ̈ܐ. ܕܥܪܢ. ܡܘ ܒܥܝ ܦܠܛܚ؟ ܚܘܢܐ ܣܡ، ܐܢܐ ܝܕܥܢ ܐܝܟ ܕܐܝܬ ܗܘܐ ܠܘܟ ܥܩܒܬܐ، ܦܩܕ. ܠܐ ܐܚܘܢܐ ܥܙܝܙܝ، ܠܐܟܐ ܐܘܐ ܗܘܠܗ ܡܓܘܦܐ ܝܠܗ ܕܝܗ ܒܣܪܓܝܣ ܐܓܐܓܢ. ܥܙܝܙܐ، ܒܣ ܚܕ ܡܢܕܝ ܕܐܡܪܢܘܟ. ܐܢܐ ܙܘܙ̈ܐ ܕܝܠܗ ܫܩܝܠܐ ܠܗ ܣܪܓܝܣ ܐܓܐܓܢ، أصولياً ܓܪܓ ܐܙܠܝ ܗܘܐ ܕܗܘܐ ܦܝܕܐ ܩܐ ܒܢܘܢ̈ܐ ܕܐܘܡܬܐ ܕܝܢ ܓܢܝܐ. ܥܠܬܐ ܕܦܫܡܬܐ ܝܠܗ، ܣܪܓܝܣ ܐܓܐܓܢ ܙܘܙ̈ܐ ܡܘܪܦܠܗ ܠܗ، ܫܡܢ̈ܐ ܕܐܡܪܢ ܫܡܢ̈ܐ، ܐܢܐ ܐܚܪܢܐ ܠܐ ܢܚܦܢ ܡܝ ܩܨܬ. ܐܝܘܢ ܐܓܣܝ، ܠܝܢܕܐ ܓܘܪܓ، ܣܪܓܘܢ ܓܒܪܝܠ، ܙܡܪ̈ܐ، ܝܥܢܝ ܐܘܡܬܐ ܡܘܩܢܐ ܠܗ ܡܢ ܕܐܢܐ ܕܙܡܪܐ، ܐܠܦ̈ܐ ܕܕܘܠܪ̈ܐ ܝܗܒܝ ܗܘܐ ܠܗ. ܘܕܡܪܐ ܥܘܡܪ̈ܢܐ ܡܘܪܦܠܗ ܒܡܠܝܘܢ̈ܐ. ܝܥܢܝ ܒܢܘܢ̈ܐ ܕܐܘܡܬܐ، ܝܥܢܝ ܐܢܐ ܒܢܢ ܩܨܪܐ ܡܢܕܝܢ̈ܐ ܥܘܡܪ̈ܢܐ ܙܩܐ ܙܩܐ، ܒܢܘܢ̈ܐ ܕܐܘܡܬܐ ܡܘ ܩܢܝ ܕܐܟܠܝ ܡܢ ܕܐܢܐ ܥܘܡܪ̈ܢܐ، ܡܢ ܟܝܦܐ ܕܥܘܡܪ̈ܢܐ ܕܐܟܠܝ، ܗܐ؟ ܝܥܢܝ ܐܢ ܙܘܙ̈ܐ ܒܡܠܝܘܢ̈ܐ ܕܝܠܗ ܦܝܫܐ ܡܘܪܦܐ ܡܢܕܝܢ̈ܐ ܦܘܫܟܢ̈ܐ. ܠܐ ܗܘܐ ܒܨܦܝܝ ܨܪܦܐ ܠܗ ܩܐ ܒܢܘܢ̈ܐ ܕܐܘܡܬܐ ܒܐܘܪܚܢܐ ܩܕ ܡܝܬܝ ܗܘܐ ܠܗ ܦܘܠܚܢܐ ܡܢܕܝܢ̈ܐ ܗܠܐ، ܚܕܟܡܐ ܡܢܕܝܢ̈ܐ استثمارات ܡܢܕܝܢ̈ܐ ܗܠܐ، ܦܠܚ ܗܘܐ ܠܗ. ܐܝܢܐ ܙܐ ܟܡܐ ܕܝܠܗ ܒܢܝܐ، ܟܡܐ ܕܝܠܗ ܒܢܝܐ، ܬܠܬܐ ܪܘܒܥܐ ܕܐܢ ܙܘܙ̈ܐ ܚܝܫܐ ܝܠܗ ܩܐ ܡܢܕܝܢ̈ܐ ܦܘܫܟܢ̈ܐ، ܐܘ ܪܘܒܥܐ ܝܠܗ ܒܣ ܒܠܟܐ ܕܚܝܫܐ ܝܠܗ ܦܘܠܚܢܐ. ܝܥܢܝ ܐܘ ܕܐܬܐ ܚܡܛ ܡܢܝ، ܐܢܐ ܚܕ ܐܬܐ ܠܘܟ ܡܠܝܘܢ، ܕܝܗܒܠ ܪܘܒܥܐ ܕܡܠܝܘܢ ܘܬܠܬܐ ܪܘܒܥܐ ܕܡܠܝܘܢ ܡܬܒ ܠܗ ܓܘ ܓܒܗ. ܝܥܢܝ ܡܨܪܦ ܠܗ، ܒܪܒܙ ܠܗ ܠܐܟܐ ܠܐܟܐ. ܝܥܢܝ ܐܝ ܨܦܝܘܬܐ ܥܒܕ ܠܗ ܠܝ؟ ܠܐ، ܐܢܐ ܙܘܙ̈ܝ ܓܢܒ ܠܗ، ܙܘܙ̈ܝ ܓܢܒܝ ܠܗ، ܐܢ ܙܘܙ̈ܐ ܕܝܗܘܐ ܩܐ أقليات. ܦܪܡܘܝܬ ܠܝ؟ ܒܣ ܐܬܝ ܠܐ، ܡܕܡ ܒܢܐ ܠܗ ܥܘܡܪܐ، ܡܠܝܢܬܐ ܝܠܗ ܐܠܝ، ܐܢ نصيب ܕܝܝ ܡܛܐ ܠܗ ܡܢ ܕܗܝ ܩܨܬ ܡܠܝܢܬܐ، ܠܝܬ ܠܝ ܫܘܠܐ، ܡܪܥܝܬܐ ܛܒ ܗܘ ܡܪܬ، ܠܝܬ ܠܝ علاقة ܒܝܗ. ܒܣ ܐܬܝ ܚܙܝ ܡܪܥܝܬܐ ܡܘܕܝ ܝܠܗ ܥܒܝܕܐ استفادة ܬܡܐ. ܐܢܐ ܝܕܥܢ ܪܒܐ ܐܢܫ̈ܐ ܕܝܗܘܐ ܬܡܐ، ܠܐ ܝܠܗ ܡܛܝ ܠܗ ܚܕ ܣܗܡܐ ܡܢ ܕܐܢ ܙܘܙ̈ܐ ܕܝܗ ܣܪܓܝܣ ܐܓܐܓܢ. ܐܝܢܐ ܙܡܪ̈ܐ ܐܬܝ ܗܘܐ ܠܗ ܡܢ ܟܠܗ ܕܘܟܢ̈ܐ ܚܙܝܬ ܗܘܐ ܠܗ ܡܚܫܟܘܢ̈ܐ ܕܝ ܐܙܠ ܠܐܝܐ ܠܫܝܟܐ. ܟܠܗ ܚܙܝܬ ܗܘܐ ܠܗ ܠܚܓ ܥܒܕܐ ܠܗ ܟܡ ܦܝܫܬܐ ܗܘܐ ܟܥܒܐ ܬܡܐ. ܟܠܗ ܚܙܝܬ ܗܘܐ ܠܗ ܚܫܐ ܬܡܐ. ܐܢܐ ܩܕܪܝ ܘܩܪܝ ܠܙܡܪ̈ܐ، ܒܣ ܐܝܐ ܩܨܬ ܡܘܬܒܠܗ ܠܗ ܙܘܙ̈ܐ ܚܕ ܕܘܟܐ ܠܐ ܚܫܚܬܐ. ܦܪܡܘܝܬ ܠܝ؟ ܘܐܢܐ ܙܘܙ̈ܐ ܕܝܗܘܐ ܕܐܘܡܬܐ. ܐܝܐ ܗܘܐ ܩܨܬ. ܦܚ ܥܙܝܙܐ ܢܝܢܘܣ. ܠܐ، ܒܘܩܪܐ ܐܚܪܢܐ ܩܐ ܡܝܩܪܐ ܡܝܠܝܣ. ܡܘܪܝ، ܨܕܡ ܠܐ ܒܢܝ ܠܢ ܥܘܡܪ̈ܢܐ؟ ܝܢ ܠܐ ܒܢܝܐ ܗܘ ܡܢ ܓܒܐ ܕܥܘܡܪ̈ܢܐ ܒܣ ܒܢܝ ܠܗ ܗܘܐ ܠܢ، ܐܢܐ ܒܥܝܢ ܦܪܡܢ، ܝܥܢܝ ܟܕܪܐ ܓܘ ܟܕܪܐ ܡܘܬܠܗ ܐܝܓܗ ܕܝܗܘܐ ܐܫܘܪܝܐ ܕܝܢ ܗܪ، ܠܐ، ܐܝܐ ܐܪܥܐ ܕܐܫܘܪ ܗܕܝܐ ܕܝܠܗ ܒܐܝܕ ܩܘܪܕܝܐ ܡܙܒܛܢ ܠܗ، ܠܐ ܐܝܐ ܒܐܝܕ ܨܕܡ ܗܘܐ، ܐܝܢܝ ܒܢܝ ܠܢ ܥܘܡܪ̈ܢܐ؟ ܠܐ ܝܗܘܐ ܨܕܡ؟ ܝܢ ܗܕܝܐ ܨܕܡ ܦܝܫܠܗ ܟܚ؟ ܠܐ، ܡܓܝܘܚ ܡܪܐ ܨܕܡ ܝܒܥܝ ܗܘܐ ܠܢ ܐܝܟ ܡܫܝܚܝܐ. ܐܝܟ ܡܫܝܚܝܐ ܗܝܟ ܥܕܢܐ ܠܐ ܝܠܗ ܩܝܬܐ ܒܐܝܩܪܐ ܕܡܫܝܚܝ̈ܐ. ܚܘܪܚܬ ܐܢܝ ܙܒܪ ܗܘܐ ܗܡܙܡ ܗܘܐ ܦܠܛ ܗܘܐ ܐܡܪ ܗܘܐ ܐܬܝ ܡܫܝܚܝܐ ܕܢܓܣ. ܠܐ ܦܢܐ ܗܘܐ ܠܗ ܨܕܡ. ܗܪ ܗܘ ܡܢܕܝ ܐܘܦ ܩܘܪܕܝܐ ܝܠܗ ܥܒܕ ܠܗ. ܐܝܟ ܡܫܝܚܝܐ ܠܐ ܝܠܗ ܩܝܬܐ ܒܘܟ. ܒܣ ܕܐܡܪ ܐܫܘܪܝܐ، ܒܥܝܢ ܙܕܩܝ ܐܝܟ ܐܫܘܪܝܐ، ܐܝܟ ܫܪܫܐ ܐܨܠܝܐ. ܐܘܦ ܨܕܡ نفس ܡܢܕܝ. ܠܐ ܝܘܒܪܬ ܘܝܘܣܦ ܝܘܚܢܐ ܩܐ ܐܝܢܝ ܩܛܝܠ ܠܗ؟ ܨܕܡ ܩܛܝܠ ܠܗ. ܩܡܘ؟ ܣܒܒ ܛܠܒ ܠܗ ܙܕܩܐ ܕܝܗ ܐܝܟ ܐܫܘܪܝܐ. ܩܡ ܩܛܠ ܠܗ ܐܢܝ ܣܗܕ̈ܐ. ܚܕ ܡܢܕܝ ܠܐ، ܦܩܕ ܐܚܘܢܐ ܣܡ. ܦܚܠܬܐ ܩܛܥܢܘܟ ܥܙܝܙܐ ܢܝܢܘܣ، ܐܢܐ ܚܫܒܢ ܦܪܩܬ ܠܗ ܨܘܬܟ ܡܢ ܗܕܟ. ܒܣ ܒܥܝܢ ܕܐܡܪܢ ܩܐ ܡܝܩܪܐ ܡܝܠܝܣ، ܕܝܠܗ ܡܠܘܦܐ ܠܢ دروس في الوطنية، دروس في القومية، ܐܢܐ ܡܢܕܝܢ̈ܐ. ܡܝܩܪܐ ܡܝܠܝܣ، ܚܕ ܒܘܩܪܐ ܒܩܪܢܘܟ. ܩܡܘ ܠܐ ܗܘܬ ܐܬܝ قدوة ܐܠܢ ܘܐܢܐ جماعة ܐܒܘ ܠܝܐ ܕܝܠܗ ܒܬܪܘܟ، ܫܒܘܩ ܗܘܝ قدوة، ܕܘܪܘ ܠܗܟܪ̈ܐ. ܩܡܘ ܠܐ ܝܬ ܗܘܝܐ ܐܚܬܘܢ قدوة ܐܠܢ؟ ܐܚܢܢ ܕܝܠܗ ܠܫܢܢ ܪܝܚܐ، ܕܝܘܚ ܦܠܛܐ ܗܡܙܘܡܐ ܥܒܕܐ هجوم، ܦܘܫܘ ܐܚܬܘܢ ܐܠܢ قدوة، ܠܐܢ ܐܝܐ ܝܠܗ ܡܪܢ ܝܫܘܥ ܡܫܝܚܐ ܘܠܐ ܡܪܐ ܠܘܟ ܟܡܐ ܓܗ̈ܐ، ܠܐ ܙܕܝܬܘܢ ܕܩܛܠ ܓܢܐ، ܙܕܡܘ ܐܝܐ ܕܩܛܠ ܪܘܚܐ. ܗܐ ܐܬܝ ܗܘܝ ܐܠܢ قدوة، ܨܠܝ ܠܗܟܪ̈ܐ، ܫܩܘܠ ܠܗ ܐܢܐ جماعة ܕܝܘܟ ܕܝܠܗ ܒܪܘܟ، ܘܒܢܝ ܚܕ ܐܫܘܪ مسخرة ܓܘ ܗܟܪ̈ܐ. ܒܪܫܝ ܘܪܫܘܟ ܬܡܐ ܡܚܢܘܟ ܟܦܐ، ܠܐ ܓܘ ܐܘܣܬܪܠܝܐ. ܠܐܢ ܗܟܪ̈ܐ ܝܠܗ ܡܢ ܐܝܐ ܡܢ ܐܪܥܐ ܕܒܒܐ ܘܣܒܐ ܝܠܗ. ܬܡܐ ܒܥܝܢ ܗܘܐ ܠܘܟ ܒܢܝܬ ܗܘܐ ܠܗ ܐܫܘܪ مسخرة. ܠܐ ܓܘ ܗܘܢܘܠܘܠܘ، ܘܠܐ ܓܘ ܡܕޣܫܩܪ، ܘܠܐ ܓܘ ܐܝܐ ܣܢܓܦܘܪܐ. ܒܥܝܢ ܗܘܐ ܠܘܟ ܒܢܝܬ ܠܗ ܐܠܢ ܬܡܐ ܓܘ ܗܟܪ̈ܐ. ܕܘܪ ܬܡܐ، ܘܐܬܝ ܫܩܘܠ ܠܗ ܐܢܐ ܚܒܪܒܫܝܐ ܕܝܘܟ، ܐܢܐ ܕܝܠܗ ܕܡܚܝܢܐ ܟܦܐ ܘܒܨܡܓܝܐ ܕܝܘܟ، ܐܢܐ جماعة ܐܒܘ ܠܝܐ، ܕܘܪܘ ܬܡܐ، ܚܙܚ ܝܐ ܬܘܪܐ ܫܪܝܪܐ ܝܬܘܢ ܒܚܒܪܢܘܟܘܢ. ܐܬܝ ܛܠܒܬ ܡܢ ܐܚܪܢܐ ܕܕܪܝ، ܒܣ ܩܡܘ ܠܐ ܕܝܪܐ ܐܬܝ ܕܝܬ ܟܗܢܐ. ܐܬܝ ܐܒܘ ܐܫܘܪ مسخرة، ܕܘܪ ܬܡܐ ܒܢܝ ܠܗ ܐܠܗ. ܕܘܪ ܚܙܚ ܐܝܐ ܕܪܝܬܘܢ. ܐܘܐ ܝܠܗ ܒܘܩܪܐ ܥܙܝܙܝ، ܗܘܝ قدوة ܐܬܝ. ܩܡ ܛܠܒܬ ܡܢ ܐܚܪܢܐ، ܗܘܝ ܐܬܝ قدوة ܠܐܢ ܐܬܝ ܝܘܬ ܟܗܢܐ. ܐܬܝ ܝܘܬ ܓܪܓ ܗܘܬ ܕܒܚ ܢܦܫܐ، ܓܪܓ ܙܕܥܬ ܡܘ، ܙܕܥܬ ܗܘ ܕܩܛܠ ܪܘܚܐ، ܠܐ ܙܕܥܬ ܗܘ ܕܩܛܠ ܦܓܪܐ. ܒܪܫܝ ܘܒܪܫܘܟ ܐܢ ܡܚܝܬ ܠܗ ܪܝܚܐ، ܐܝܬ ܚܕ خطر ܐܬܝܐ ܠܚܝܘܬܘܟ 250 ܟܝܠܘܡܬܪ̈ܐ، ܫܩܠܬ ܠܗ طيارة ܘܬܪܩܬ. ܐܘ جماعة ܕܝ ܐܡܪܝ ܠܐ ܙܕܥܬ ܩܛܠ ܦܓܪܐ، ܗܡܢܝܬܘܢ ܐܚܬܘܢ ܠܓܢܘܟܘܢ ܒܘܫ ܙܕܥܝܬܘܢ ܡܢ ܟܠܗ ܐܘܡܬܐ. ܫܒܘܩ ܡܬܐ، المهم ܐܚܬܘܢ ܓܢܘܟܘܢ ܠܐ ܩܪܒܢܝ ܐܦ ܚܕ ܠܐܟܐ. ܦܚܠܬܐ ܥܙܝܙܐ ܢܝܢܘܣ. ܒܣ ܚܕ ܫܪܬ ܐܚܘܢܐ ܣܡ ܕܐܝܪ ܡܪܦܐ ܠܗ passport ܕܝܗ ܕܐܘܣܬܪܠܝ، ܡܪܦܐ ܠܗ citizen ܕܝܗ. Citizen ܐܘܣܬܪܠܝܐ ܡܪܦܐ ܠܗ، ܠܐ ܒܥܐ ܠܗ ܚܝܠܐ، ܘܕܐܝܪ. ܝܠܗ ܡܦܩܕ. ܦܩܕ ܐܬܝ ܕܗܡܙܘܡܐ ܒܘܬ ܕܝܪܬܐ. ܐܢ ܕܪܘܟ ܒܣ ܡܘܕܪܘܟ ܚܕ ܟܘܪܣܝ ܙܘܙ̈ܐ ܓܘ ܩܨܬ. ܕܕܘܪ ܡܦܩܕ ܣܝ ܬܡܐ. ܐܝܟ ܚܕ ܐܢܫܐ، ܬܘ ܫܩܘܠ ܙܕܩܐ ܕܝܗ، ܐܝܟ ܕܐܡܝܪܗ ܐܚܘܢܐ ܣܡ. ܠܐ ܐܬ ܗܡܙܘܡܐ. ܐܬ ܬܝܒܐ ܦܝܫܐ ܦܘܠܝܛܝܩܝܐ، ܐܕܝ ܡܢ ܚܩܘܬܢ ܝܠܗ ܒܩܪܚ ܠܘܟ ܐܢܝ ܒܘܩܪ̈ܐ. ܝܢ ܠܐ ܝܠܗ ܡܢ ܚܩܘܬܢ. ܠܐ ܒܪܝܢ ܒܩܪܚ. ܐܚܢܝ ܓܪܓ ܟܡܚ ܦܘܡܢ ܘܒܣ ܐܡܪܚ ܠܘܟ ܐܡܝܢ. ܒܬܪ ܗܕܟ ܐܢܐ ܚܕ ܒܘܩܪܐ ܟܠ ܒܢܬ ܡܬܚܪܢ ܩܐܠܘܟ ܡܝܩܪܐ ܡܝܠܝܣ. ܐܬ ܐܡܪܬ، ܘܗܕܝܐ ܒܐܬ ܡܬܚܪܬ ܚܕ ܕܘܟܐ ܟܕ ܐܝܐ ܦܝܫܐ ܪܒܐ ܐܠܗ ܕܝܗ، ܓܘ دقيقة 43 ܝܠܗ. ܝܢ ܣܦܪܚ ܐܠܗ ܕܝܗ ܐܚܘܢܐ ܣܡ، ܩܕ ܫܩܠܚ ܟܠܗ ܡܚܕܕܐ. ܡܘ ܒܥܝ ܦܠܫܚ؟ ܐܢܝ 5، 6000، 20000، 40000 ܚܫ ܐܡܪܚ، ܓܘ ܓܪܒܝܐ. ܐܢ 100000 ܒܒܐ ܓܘ ܓܪܒܝܐ ܒܚܝܐ ܝܢܐ. ܡܘܕܝ ܝܬܘܢ، ܡܘ ܒܥܝ ܥܒܕܚ؟ ܩܝܡܚ ܦܠܫܚ ܡܢ ܩܘܪܕܝܐ، ܛܪܕܚ 8 ܡܠܝܘܢܐ ܩܘܪܕܝܐ ܛܪܕܚ ܠܗܘܢ ܡܢ ܬܡܐ. ܗܕܟܐ ܣܢܝ ܝܠܗ. ܙܘܓܠܬܐ ܡܠܝܠܝܐ، ܚܙܝܐ ܝܬܘܢ، مغالطات منطقية، ܒܢܝܐ ܝܠܗ ܬܚܡܢܬܐ ܘܬܠܚ ܠܗ. ܥܙܝܙܝ ܡܝܩܪܐ ܡܝܠܝܣ، ܐܘ ܕܐܡܪܘܟ ܗܝܘ ܦܠܫܚ ܡܢ ܩܘܪܕܝܐ، ܐܘܐ ܝܠܗ ܡܙܒܘܢܐ ܚܘܠܡܢܐ. ܐܚܢܝ ܗܝܟ ܚܕ ܠܐ ܝܠܗ ܐܡܝܪܘܟ، ܐܝܐ ܐܢܬ ܐܡܪ ܠܗ ܒܟܣ ܓܢܘܟ. ܐܢܬ ܒܢܝܐ ܝܠܗ ܐܝ ܬܚܡܢܬܐ. ܗܝܟ ܚܕ ܠܐ ܝܠܗ ܐܡܝܪܘܟ ܣܝ ܦܠܘܫ ܡܢ ܩܘܪܕܝܐ ܘܛܪܘܕܐ ܩܘܪܕܝܐ. ܐܚܢܝ ܒܥܝܚ ܙܕܩܐ ܕܝܢ ܐܝܟ ܐܢܫܐ، ܫܪܫܐ ܐܨܠܝܐ، ܫܪܫܐ ܐܨܠܝܐ. ܐܚܢܝ ܝܘܚ ܫܪܫܐ ܐܨܠܝܐ ܕܐܪܥܐ. ܒܥܝܚ ܙܕܩܐ ܕܝܢ ܐܝܟ ܐܫܘܪܝܐ. ܐܚܢܝ ܠܐ ܝܘܚ ܐܡܝܪܐ ܒܐܙܠܚ ܫܩܠܚ ܐܩܠܝܡܐ ܘܒܫܩܠܚ ܐܪܥܐ ܕܐܫܘܪ. ܐܝܐ ܚܕ ܡܢܕܝ ܐܘ ܚܘܠܡܢܐ ܝܠܗ. ܐܢܝ ܡܝܩܪ̈ܐ ܕܝܠܗ ܥܒܕܐ ܠܢ ܡܢܕܝܢ̈ܐ، ܐܢܝ ܘܠܐ ܡܚܘܝܐ ܠܢ ܓܘ ܚܘܠܡܢܐ، ܐܚܢܝ ܐܡܝܪܢ، ܗܘܡܙܡ ܠܢ ܒܣ ܕܝܗ. ܐܝܢܐ ܐܢܬ ܐܝܐ ܗܡܙܡܬܐ ܐܢܬ ܒܢܝܐ ܝܠܗ. ܠܐ ܚܫܒܐ ܚܕ ܐܫܘܪܝܐ ܨܠܝܠܐ، ܕܝܠܗ ܨܠܝܠܐ، ܕܐܡܪ ܐܠܘܟ ܐܝܐ ܗܡܙܡܬܐ. ܐܝܢܐ ܐܢܐ ܒܐܬܢ ܣܒܒ ܒܘܩܪܘܟ ܝܗܘܐ ܠتجاوزات، ܝܥܢܝ ܐܢ ܡܢܕܝܢ̈ܐ ܕܩܘܡܐ ܝܢܐ ܒܪܝܫܢ. ܐܢܐ ܡܘܕܝܢ، ܗܐ ܐܝܬܢ، ܐܢܐ ܠܐ ܐܡܪܢ ܠܝܬܢ. ܐܢܐ ܒܣܙܓܪܢ ܒܐܡܪܢ ܗܐ ܐܝܬܢ. ܐܝܢܐ ܩܡܘ ܠܐ ܩܡ ܐܡܪܬ ܓܘ ܦܪܣ ܚܙܘܐ ܕܝܗ ܩܘܪܕܝܐ، ܟܕ ܐܝܬ ܡܙܒܛܢܘܬܐ. ܓܘܘܒܐ ܒܬ ܐܬܐ. ܗܕܝܐ ܐܚܬܘܢ ܝܕܥܝܬܘܢ، ܐܢܝ ܕܝܢܐ ܝܬܝܒܐ ܗܕܟܐ ܗܡܙܘܡܐ ܘܗܓܘܡܐ ܒܥܒܕܐ. ܝܕܥܝܬܘܢ ܟܡܐ ܡܕܪ̈ܫܝܬܐ ܐܝܬܠܢ ܡܩܪܝ ܠܫܢܐ ܐܬܘܪܝܐ ܓܘ ܓܪܒܝܐ ܕܥܝܪܩ؟ ܝܕܥܝܬܘܢ ܙܘܥܐ ܐܝܬܠܗ ܡܕܪܫܬܐ ܕܟܐ ܡܩܪܐ ܓܘܗ mathematics ܘchemistry ܘܠܡܕܐ ܒܠܫܢܐ ܐܬܘܪܝܐ ܣܦܪܝܐ؟ ܡܚܙܝ ܠܝ ܚܕ ܕܘܟܬܐ، ܫܒܘܩ ܡܢ ܐܘܣܬܪܠܝܐ، ܗܐ؟ ܡܚܙܝ ܠܝ ܚܕ ܕܘܟܬܐ. ܢܝܢܘܣ، ܚܕ ܕܩܝܩܐ ܐܚܘܢܐ. ܦܩܕ، ܐܢܐ ܐܝܬ ܚܕ ܦܢܐ ܥܩܒܬܐ، ܦܩܕ. ܚܕ ܒܘܩܪܐ ܠܐܟܐ ܝܠܗ، ܐܢܬ ܐܝܓܗ ܕܦܠܛ ܠܘܟ ܐܢܬ ܟܡܐ ܕܐܡܪܝ ܒܝܬ ܘܕܬ ܠܗ ܓܢܘܟ ܘܡܥܒܪܬ ܠܗ ܓܢܘܟ ܓܘ ܡܢܕܝ ܦܘܠܝܛܝܩܝܐ، ܠܐܢ ܗܘ video ܩܕܡܝܐ ܩܕܡ ܕܐܙܠܬ ܗܘܐ ܐܪܥܐ ܕܐܫܘܪ، ܗܘܕܡܪܐ ܐܝܬ ܠܝ ܗܩܘܬܐ ܕܕܒܪܢ ܐܝܐ ܦܘܠܚܢܐ ܐܘܡܬܢܝܐ. ܚܙܝܬ ܚܕ ܩܝܘܡܐ ܐܘܡܬܢܝܐ ܡܫܦܪ ܒܚܕ ܥܒܝܕܐ ܐܠܗ تجاوزات؟ ܠܐ ܡܫܪܐ ܗܡܙܘܡܐ ܒܣ ܕܐܢ تجاوزات ܕܝܠܗ ܗܘ ناطق ܒܫܡܐ ܕܗܝ ܐܘܡܬܐ. ܐܢܐ ܐܢ ܗܘܢ ناطق ܒܫܡܐ ܕܗܝ ܐܘܡܬܐ، ܕܐܬܝܐ ܚܕ قناة زاكروس، ܐܢ ܕܐܬܝܐ ܚܕ قناة ܩܘܪܕܝܐ، ܕܥܒܕ لقاء ܡܢܝ، ܗܘ ܡܢܕܝ ܩܕܡܝܐ ܡܛܠܒܝ ܕܗܘܐ ܐܚܢܝ ܐܝܬ ܚܕܟܡܐ تجاوزات ܒܢܘܢ̈ܐ ܕܐܘܡܬܢ، ܐܢܝ ܒܥܝ ܓܪܓ ܦܝܫܝ ܡܕܘܪܣܐ، ܐܚܢܝ ܬܡܐ ܛܠܘܒ ܟܠ ܐܢܐ ܡܛܠܒ̈ܐ ܕܝܢ، ܒܬܪ ܗܕܟ ܡܘܪ ܐܚܢܝ ܐܚܘܢܘ̈ܬܐ، ܡܘܪ ܟܠ ܡܢܕܝ ܕܒܥܝܬ. ܐܝܢܐ ܐܢ تجاوزات ܕܟܘܪܐ، ܠܐܢ ܗܘ ܩܘܪܕܝܐ ܕܝܠܗ ܝܬܝܒܐ ܡܫܡܘܥܐ ܐܠܗ، ܩܕ ܝܕܥ ܐܝܬ تجاوزات بحق الأقلية الآشورية. ܦܪܡܘܝܬ ܠܝ؟ ܠܐܢ ܗܘ ܩܘܪܕܝܐ ܕܝܠܗ ܝܬܝܒܐ ܡܫܡܘܥܐ ܐܠܗ، ܡܘ ܕܐܡܪ؟ ܕܐܡܪ ܓܘܪܐ ܕܝܘܟܘܢ ܗܘܠܗ ܡܫܦܘܪܐ ܘܠܝܬ ܗܕܟܐ ܡܢܕܝ ܓܠܛܐ ܘܐܝܬ ديمقراطية ܐܝܬܠܘܟܘܢ. ܐܚܬܘܢ ܐܫܘܪܝܐ ܩܡܘ ܐܝܬܠܘܟܘܢ ܣܗܡ؟ ܩܡܘ ܕܝܬܘܢ ܗܡܙܘܡܐ؟ ܩܡܘ ܕܝܬܘܢ ܗܡܙܘܡܐ؟ ܕܘܓܠܢ̈ܐ ܝܬܘܢ. ܕܘܓܠܢ̈ܐ ܝܬܘܢ ܠܐܢ ܩܝܘܡܐ ܕܝܘܟܘܢ ܗܘܠܗ ܒܐܡܪܐ ܠܝܬ تجاوزات ܘܝܬܘܢ ܚܝܐ ܓܘ العصر الذهبي في الديمقراطية والحرية. ܐܝܢܐ ܐܢ ܝܬܘܢ ܡܘܬܚܪܐ ܠܐܢ تجاوزات، ܗܘ ܩܘܪܕܝܐ ܕܝܠܗ ܗܘܐ ܫܡܥܐ ܠܘܟ، ܐܝܓܗ ܕܫܡܥ ܠܗ ܡܢ ܚܕ ܐܫܘܪܝܐ ܕܐܡܪ ܗܐ ܐܦ ܩܝܘܡܐ ܕܝܗ ܗܘܠܗ ܕܟܝܪܐ ܠܗ ܐܝܐ ܩܨܬ. ܦܪܡܘܝܬ ܐܝܟܐ ܝܠܗ ܩܨܬ، سنيور ܡܝܠܝܣ؟ ܦܪܡܘܝܬ ܠܗ ܩܨܬ؟ ܠܐܢ ܐܢ ܝܬܘܢ ܕܟܝܪܐ ܠܗ ܐܦܢ تجاوزات ܟܣ ܩܘܪܕܝܐ، ܓܘ channel ܩܘܪܕܝܐ، ܝܗܘܐ ܪܒܐ ܨܦܝܝ. لأن ܩܕ ܠܐ ܦܠܛ ܩܘܪܕܝܐ ܕܠܐ ܒܢܘܢ̈ܐ ܕܐܘܡܬܢ، ܐܢܝ ܕܝܠܗ ܦܬܚܐ ܦܘܡܝܗܝ ܒܣ ܕܝܢ تجاوزات. لأن ܐܚܬܘܢ ܒܫܡܐ ناطقين ܝܬܘܢ ܒܫܡܐ ܕܗܝ ܐܘܡܬܐ. ܩܘܪܕܝܐ ܡܢܘܟܘܢ ܠܐ ܫܩܠ ܠܗ ܐܢܐ ܚܒܪ̈ܢܐ. ܗܘ ܩܘܪܕܝܐ ܥܝܕܝܐ ܕܝܠܗ ܝܬܝܒܐ ܫܡܥܐ. ܦܪܡܘܝܬ ܠܝ؟ ܒܬܪ ܗܕܟ ܬܘܐ ܠܗ، ܗܡܙܘܡܐ ܝܗܘܐ ܒܣ ܡܕܪ̈ܫܝܬܐ ܕܙܘܥܐ ܡܙܘܥܐ. ܚܕ ܒܘܩܪܐ ܩܐ ܕܐܢܐ جماعة ܐܒܘ ܠܝܐ ܕܝܗ ܝܕܥ ܠܘܟ، ܡܝܩܪܐ ܡܝܠܝܣ. ܡܨܬ ܐܡܪܬ ܠܗ ܩܡܘܕܝ ܝܬܘܢ ܡܚܝܐ ܠܙܘܥܐ؟ ܐܢܐ ܠܐ مؤيد ܙܘܥܐ، ܙܘܥܐ ܘܠܐ يحزنون. ܐܢܐ ܒܣ ܐܟܐ ܥܒܕܢ ܓܢܝ ܐܡܪܝ ܠܗ محامي الشيطان. ܐܢܐ ܐܬܝ ܟܐܦܝ ܡܢ ܕܗܝ قصة محامي الشيطان. ܩܡܘ؟ لأن ܡܨܢ ܒܩܪܢܘܟ ܒܘܩܪ̈ܐ، ܚܣܪܢܘܟ ܓܘ زاوية ܒܝ ܥܙܝܙܝ. ܐܢܐ ܐܬܝ ܟܐܦܝ ܗܘ محامي. ܐܢܐ ܐܦܢ ܠܐ ܗܘ مؤيد ܕܐܢܝ قصة ܙܘܥܐ، ܐܦܢ ܠܐ ܝܘܢ ܐܝܐ ܚܕ ܡܢ ܕܐܢܝ مؤيدين ܙܘܥܐ، ܒܣ ܡܘ؟ ܬܘܕܢ ܓܢܝ محامي الشيطان، ܬܘܕܢ ܓܢܝ ܚܕ، ܐܢܐ مؤسس ܠܗ ܙܘܥܐ. ܕܐܡܪܢ ܩܡܘܕܝ ܕܐܡܪܐ ܩܐ ܕܐܢܐ جماعة ܕܝܘܟ ܐܒܘ ܠܝܐ، ܕܝܠܗ ܦܠܝܛܐ ܒܫܡܛܐ ܒܙܘܥܐ، ܐܡܪܐ ܠܐ ܝܠܗ ܐܘܡܬܢܝܐ ܘܠܐ ܝܠܗ ܐܘܡܬܢܝܐ ܘܠܐ ܝܠܗ ܗܝܟ ܡܢܕܝ، ܠܐ ܝܠܗ ܦܠܚܐ ܦܘܠܚܢܐ ܐܘܡܬܢܝܐ، ܘܦܘܡܐ ܕܓܢܘܟ ܕܐܡܪܐ ܗܘܠܗ ܒܢܝܐ ܡܕܪ̈ܫܝܬܐ ܘܡܐ ܡܕܪ̈ܫܝܬܐ ܒܠܫܢܐ ܐܫܘܪܝܐ، ܘܡܩܪܘܝܐ ܝܠܗ ܘܡܠܘܦܐ ܝܠܗ. ܐܝܢܐ ܐܢܐ جماعة ܐܒܘ ܠܝܐ ܕܝܠܗ ܒܬܪܘܟ، ܥܒܕ ܠܘܟ ܝܠܗ ܐܘܡܬܢܝܬܐ ܕܒܢܝܐ ܡܕܪ̈ܫܝܬܐ. ܐܝܢܐ ܩܡܘܕܝ ܠܐ ܝܠܗ ܥܒܕܐ ܩܐ ܙܘܥܐ ܐܘܡܬܢܝܬܐ ܕܝܠܗ ܒܢܝܐ ܡܐܟ ܡܕܪ̈ܫܝܬܘܟ، ܒܠܫܢܐ ܕܓܢܘܟ ܕܐܡܪ ܠܗ؟ ܘܐܢܐ ܗܘܡܙܡܢ ܡܢ ܚܕ ܡܢ ܕܐܢܐ جماعة ܐܒܘ ܠܝܐ ܕܝܘܟ، ܫܡܛܐ ܝܗܘܐ ܒܙܘܥܐ، ܐܝܢܐ ܩܪܐ ܝܗܘܐ ܒܝܘܟ ܒܐܢ ܐܬܝ ܐܘܡܬܢܝܬܐ ܕܒܢܝܐ ܡܕܪ̈ܫܝܬܐ. ܦܪܡܘܝܬ ܠܝ قصة ܕܐܟܝ ܝܠܗ ܥܙܝܙܝ؟ ܐܝܢܐ ܐܢܐ جماعة ܐܒܘ ܠܝܐ، ܥܠܬܐ ܕܦܫܡܬܐ ܝܠܗ، ܐܝܓܗ ܕܝܠܗ ܡܩܕܘܫܐ ܚܕ، ܥܒܕ ܠܗ ܐܠܗܐ ܠܐ ܠܝܬ ܠܗ ܓܠܛܐ. ܕܘܪ ܡܬܚܡܢ ܒܝܗ ܚܕ ܓܗܐ ܐܚܪܬܐ. طلب من جماعة ܐܒܘ ܠܝܐ ܕܝܘܟ، ܐܢ ܕܝܬܘܢ ܐܡܪܐ ܠܗ ܡܐܟ ܐܪܝܐ، ܡܐܟ ܐܪܝܐ، ܐܡܘܪ ܠܗ، ܐܡܘܪ ܝܒܐ، ܬܪܐ ܗܐ قصة ܐܦ ܙܘܥܐ ܐܝܬ ܠܗ، ܐܢܝ ܕܝܠܗ ܬܠܬܐ ܪܒܐ ܫܡܛܐ ܒܙܘܥܐ. ܩܗܪ ܐܝܟܐ ܝܠܗ ܩܗܪ؟ ܩܗܪ ܐܝܟ ܕܝܩܠܬ ܗܡܙܘܡܐ ܐܢܘܟ ܫܘܠܢܝ ܠܐ ܐܚܝ ܡܐܟ ܙܘܥܐ، ܩܡܘܕܝ ܝܘܬ ܫܡܛܐ ܠܗ ܒܙܘܥܐ؟ ܦܪܡܘܝܬ قصة ܐܝܟܐ ܥܙܝܙܝ؟ ܗܪ ܐܢܝ ܫܡܛܝ ܗܘܘ ܒܙܘܥܐ ܠܐ ܝܠܗ ܐܘܡܬܢܝܐ ܘܝܠܗ ܚܝܢ ܡܚܝܢ ܝܠܗ. ܘܐܬܝ ܦܘܡܐ ܕܓܢܘܟ ܕܐܡܪܐ ܗܘܠܗ ܒܢܝܐ ܡܕܪ̈ܫܝܬܐ، ܘܗܘܠܗ ܒܢܝܐ ܒܠܫܢܐ ܐܫܘܪܝܐ، ܘܐܦ ܐܬܝ ܗܘܠܗ ܥܒܕ ܠܘܟ ܐܘܡܬܢܝܬܐ ܕܒܢܝܐ ܠܡܕܪ̈ܫܝܬܐ. ܐܡܘܪ ܐܢܐ ܚܠܝ ܠܒܘܟ، ܐܡܘܪ ܩܐ جماعة ܐܒܘ ܠܝܐ، ܐܡܘܪ ܗܘܝܬܘܢ ܗܫܝܪ، ܚܕܟܡܐ ܡܦܠܚܘ ܡܘܚܟܘܢ، ܝܕܥܚ ܠܝܐ ܐܬܘܪܐ ܝܠܗ ܐܠܘܟܘܢ، ܒܣ ܡܦܠܚܘ ܠܗ ܡܘܚܟܘܢ. ܚܕ 5 ܓܘ 100، ܠܐ ܒܥܝܚ 10 ܓܘ 100، 5 ܓܘ 100. ܦܩܘܕ ܥܙܝܙܐ ܢܝܢܘܣ. ܐܢܐ ܒܘܬ ܡܕܪ̈ܫܝܬܐ ܕܝܠܗ ܡܪܐ ܒܣ، ܝܥܢܝ، ܠܐ ܝܕܥܢ ܟܡܐ ܡܢ ܒܢܘܢ̈ܐ ܕܐܘܡܬܢ ܝܕܥܝ ܠܗ ܗܘ ܡܢܕܝ. ܓܘ ܕܐܢ ܡܕܪ̈ܫܝܬܐ ܕܝܠܗ ܡܩܪܘܝܐ ܒܠܫܢܐ ܐܫܘܪܝܐ، ܟܐ ܡܩܪܝ ܟܕ ܐܚܢܢ، ܝܥܢܝ ܐܝܬ ܩܛܘܠܐ ܕܐܒܗ̈ܬܢ ܐܢܝ ܝܠܗ ܓܢܒܪ̈ܐ. ܡܠܘܦܐ ܝܠܗ ܗܘ ܡܢܕܝ ܒܠܫܢܐ ܕܝܝ. ܐܝ ܕܡܪܐ ܒܣ ܐܝܬ ديمقراطية. ܐܝ ديمقراطية ܕܡܪܐ ܒܣ، ܒܠܫܢܝ ܟܐ ܡܠܦܝ ܠܝ ܡܢܕܝܢ̈ܐ ܟܕ ܐܝܐ ܐܪܥܐ ܠܐ ܝܠܗ ܕܝܝ. ܩܐ ܕܐܝܐ ܡܘܕܝ ܡܪܐ ܡܝܩܪܐ ܡܝܠܝܣ؟ ܐܝܐ ܝܠܗ ديمقراطية ܕܐܬܝ ܗܡܙܘܡܐ ܒܣ؟ ܐܝܐ ܝܠܗ ܚܐܪܘܬܐ ܕܐܫܘܪܝܐ ܓܘ ܟܣ ܡܙܒܛܢܢ̈ܐ ܕܩܘܪܕܝܐ؟ ܐܝܐ ܝܠܗ ܐܝ ܚܐܪܘܬܐ؟ ܡܠܦܝ ܠܝ ܒܠܫܢܝ ܟܕ ܐܢܐ ܠܐ ܝܘܢ ܡܪܐ ܕܐܪܥܐ. ܠܗܘ ܡܕܪܫܐ ܕܐܬܝ ܗܡܙܘܡܐ ܒܣ، ܐܝܐ ܡܠܦܝ. ܒܠܫܢܝ ܡܠܘܦܐ ܝܠܗ ܟܕ ܐܝܐ ܐܪܥܐ ܠܐ ܝܠܗ ܕܝܝ. ܘܐܢܐ ܝܘܢ ܐܪܚܐ. ܡܘܕܝ ܡܪܐ ܩܐ ܕܐܝܐ؟ ܐܝܢܐ ܐܝܐ ܠܐ ܝܠܗ ܚܕ ܡܢܕܝ، ܐܝܐ ܫܘܩܠܐ ܕܝܗ. ܐܢܐ ܒܥܝܢ ܡܫܦܪܢ. ܒܬܪ ܗܕܟ ܚܕ ܡܢܕܝ ܐܚܪܢܐ ܡܝܩܪܐ ܡܝܠܝܣ. ܐܢܐ ܗܠܒܬ ܗܘ ܡܢܕܝ ܠܐ ܝܕܥܢ ܗܘܐ ܠܗ ܕܘܙܘܬܐ. ܚܘܒܢ ܘܐܝܩܪܢ ܩܐ ܡܝܩܪܐ ܚܠܦܐܝܠ، ܗܘ ܩܡ ܐܡܪ ܠܗ ܗܘ ܡܢܕܝ. ܐܢܐ ܩܡ ܚܙܢ ܠܗ، ܟܬܝܒ ܠܗ ܗܘܐ ܠܗ ܓܘ ܦܬܐ ܕܝܗ ܐܘܐ. ܐܡܪܐ ܝܠܗ ܐܝܬ ܚܕ ܟܬܒܐ ܩܪܝܐ ܝܠܗ ܫܡܗ Kurdology. ܡܫܡܘܥܐ ܝܘܬ ܡܝܩܪܐ ܡܝܠܝܣ، Kurdology؟ ܝܥܢܝ Assyriology، ܘܐܢܝ ܐܝܬ ܠܗ ܗܕܝܐ ܥܒܝܕ ܠܗ Kurdology. ܐܡܪܐ ܝܠܗ ܓܘ ܦܬܐ ܕ122، ܐܝܐ ܩܕ ܚܕܟܡܐ ܚܓܠܬ ܡܝܩܪܐ ܡܝܠܝܣ، ܐܝܟ ܕܐܬܝ ܡܦܠܘܚܐ ܠܐܝܐ ܗܡܙܡܬܐ ܒܚܪܬܐ ܒܐܡܪܬܐ، ܩܕ ܚܕܟܡܐ ܚܓܠܝ. ܠܐ ܐܬܝ ܐܢܐ ܒܐܡܪܢ ܩܐܠܘܟ ܡܝܩܪܐ ܡܝܠܝܣ، ܩܕ ܚܕܟܡܐ ܚܓܠܬ. ܝܕܥܬ ܓܘ ܦܬܐ ܕ122 ܡܘܕܝ ܝܠܗ ܒܐܡܪܐ ܗܘ ܟܬܒܐ ܕܝܠܗ ܡܩܪܘܝܐ ܝܠܗ ܓܘ ܕܗܝ ديمقراطية ܘܚܐܪܘܬܐ ܕܗܡܙܘܡܐ ܒܣ؟ ܐܡܪܐ ܝܠܗ ܟܕ ܡܪܝ ܒܢܝܡܝܢ، ܣܗܕܐ ܡܪܝ ܒܢܝܡܝܢ، ܐܘܐ ܝܠܗ ܟܗܢܐ، ܟܗܢܐ، ܟܗܢܐ ܐܝܟ ܕܝܘܟ. ܟܗܢܐ ܐܝܟ ܕܝܘܟ، ܝܥܢܝ ܗܕܝܐ ܐܚܢܢ ܚܙܐ ܠܢ ܐܘܡܬܐ ܐܬܝ ܠܐ ܗܡܐ ܠܘܟ. ܝܥܢܝ ܡܪܥܝܬܘܟ ܠܐ ܗܡܐ، ܐܘܦ ܟܗܢܐ ܠܐ ܗܡܐ ܠܘܟ ܡܝܩܪܐ ܡܝܠܝܣ. ܝܥܢܝ ܐܢܐ ܒܥܝܢ ܦܪܡܢ ܐܬܝ، ܝܥܢܝ ܠܐ ܝܢܝ ܕܪܓܐ ܕܡܛܝܐ ܡܝܩܪܐ ܡܝܠܝܣ ܥܙܝܙܝ. ܝܥܢܝ ܒܫܡܝܐ، ܝܥܢܝ ܐܢܫܐ ܠܐ ܝܠܗ ܝܕܥܝܐ. ܝܥܢܝ ܐܝܬ ܚܕ ܡܬܠܐ ܟܐ ܐܡܪ ܥܡ ܐܝܩܪܝ، ܗܐ، ܒܐܡܪܢ ܠܗ، ܗܘ ܕܠܐ ܢܟܦ ܐܡܪ ܟܠ ܡܢܕܝ. ܐܬܝ ܝܕܥܬ ܓܘ ܦܬܐ ܕ122 ܐܡܪܐ ܝܠܗ ܟܕ ܣܗܕܐ ܡܪܝ ܒܢܝܡܝܢ ܫܡܥܘܢ ܝܗܘܐ ܚܝܢ، ܝܗܘܐ خاين، ܓܘ ܕܗܘ ܟܬܒܐ ܕܟܘܪܕܘܠܘܓܝ ܕܡܪܐ ديمقراطية ܐܝ ܡܩܪܝ ܠܗ ܩܐ ܐܢܐ ܓܘ ܫܘܠܛܢܐ ܕܩܘܪܕܝܐ. ܝܕܥܬ ܗܘ ܡܢܕܝ ܝܢ ܠܐ ܝܕܥܬ؟ ܝܢ ܝܕܥܬ ܗܘܐ ܠܗ ܘܠܝܬ ܡܕܟܘܪ ܠܗ. ܕܡܘܬܩܪ ܠܗ ܓܘ ܦܪܣ ܚܙܘܐ ܕܩܘܪܕܝܐ. ܩܡܘܕܝ ܝܬܘܢ ܒܐܡܪܐ ܗܕܟܐ ܐܘܐ ܟܗܢܐ ܣܗܕܐ ܕܝܢ، ܩܡܘܕܝ ܝܬܘܢ ܥܒܝܕܐ ܠܗ خاين؟ ܝܥܢܝ خاين ܗܘܐ ܡܪܝ ܒܢܝܡܝܢ؟ ܩܒܠܬ ܠܓܢܘܟ؟ ܩܒܠܬ ܠܓܢܘܟ؟ ܒܠܐ ܐܢܐ ܗܡܘܢܐ ܡܩܒܠܬ ܠܗ. ܚܛܪ ܙܘܙ̈ܐ ܟܠ ܡܢܕܝ ܒܩܒܠܬ ܡܝܩܪܐ ܡܝܠܝܣ ܕܘܙܘܬܐ. ܐܢܐ ܐܬܢ ܚܙܝܐ، ܐܢܐ ܡܚܒܪ̈ܢܐ ܕܝܘܟ ܠܐ ܝܕܥܢ. ܦܩܕܘ ܐܝܐ، ܐܢܐ ܒܫܒܩܢ ܩܐ ܒܢܘܢ̈ܐ ܕܐܘܡܬܝ ܐܢܐ ܚܟܡܝ. ܐܬܘܪ̈ܝܐ ܒܣ ܚܕ ܥܙܝܙܐ ܢܝܢܘܣ، ܐܢܐ ܐܝܬ ܠܝ ܗܠܒܬ ܚܙܘ، ܐܝܬ ܠܝ ܗܘ ܟܬܒܐ ܐܢܐ ܫܩܝܠܢ ܡܢ ܦܬ ܡܝܩܪܐ ܚܠܦܐܝܠ. ܘܐܢ ܒܥܝܬ ܡܝܚ ܠܗ ܠܘܟ، ܡܚܙܚ ܠܗ. ܘܗܘ ܦܠܝܛܐ ܝܠܗ ܓܘ MB، ܡܘܚܙܐ ܠܗ ܟܬܒܐ ܒܐܝܕ ܕܝܗ ܘܦܬܝܚ ܠܗ. ܡܚܙܘܝܐ ܝܠܗ ܟܕ ܓܘ ܦܬܐ ܕ122، ܡܪܢ ܠܘܟ ܦܬܐ ܕ122، ܡܪܝ ܒܢܝܡܝܢ ܣܗܕܐ، ܡܪܝ ܒܢܝܡܝܢ ܝܠܗ خاين. ܦܩܕ ܐܚܘܢܐ ܣܡ. ܚܠܝ ܠܒܘܟ ܠܐ ܬܚܘܪ ܐܘܐ ܟܘܪܕܘܠܘܓܝ، لأن ܐܢܐ ܙܕܝܢ ܒܪܚܫܝܬܐ ܬܪܝ ܡܫܪܝ ܡܩܪܘܝܐ ܠܗ ܒܓܘ ܐܘܣܬܪܠܝܐ. ܠܐ ܪܘܢ ܡܩܪܘܝܐ ܝܠܗ، ܦܪܩ ܠܗ، ܝܥܢܝ ܐܝܐ ܝܠܗ ܫܝܦܬܐ، ܠܐ، ܠܐ، ܠܐ. ܫܝܦܬܐ ܕܐܪܥܐ ܕܐܫܘܪ ܒܘ ܦܨܠܐ ܝܠܗ، ܘܠܐ ܡܪܐ ديمقراطية ܐܝܬ. ܦܩܕ. ܠܐ ܥܙܝܙܝ، ܠܐ ܒܣ ܓܘ ܐܪܥܐ ܕܐܫܘܪ، ܐܢܐ ܙܕܝܢ ܐܦ ܓܘ ܡܕܪܫܝܬܐ ܕܐܘܣܬܪܠܝܐ ܒܠܫܢܐ ܐܫܘܪܝܐ ܩܡ ܡܩܪܘܝܐ ܠܗ ܐܘ ܟܘܪܕܘܠܘܓܝ. ܡܩܪܐ ܠܗ، ܡܩܪܐ ܠܗ. ܠܐ ܬܚܘܪܘ ܠܗ، ܠܐ ܡܢܕܘ ܠܗ ܩܨܬ ܟܘܪܕܘܠܘܓܝ ܐܡܝܢܐ ܓܘܗ. ܡܫܪܝ ܟܘܪܕܘܠܘܓܝ ܩܪܝܐ ܓܘ ܕܐܢ ܡܕܪܫܝܬܐ ܕܝܡܪܝ ܠܗ ܐܘܡܬܢܝܐ ܓܘ ܐܘܣܬܪܠܝܐ. ܐܢ ܐܝܬ ܒܥܝ ܙܘܙ̈ܐ ܬܗܘܝ ܟܘܪܕܘܠܘܓܝ ܓܘ ܐܘܣܬܪܠܝܐ. ܦܩܕ ܐܚܘܢܝ، ܦܩܕ. ܐܙܚ ܟܡܠܚ. ܚܙ ܡܘ ܒܐܡܪ ܐܚܪܢܐ. ܫܝܛܐ ܗܕܟܐ. ܐܢܝ ܕܝܢܐ ܗܡܙܘܡܐ ܬܢܝܢ. ܚܘܫ ܬܢܝ. ܐܚܟܝ ܠܐ ܐܡܪܝ ܐܘܣܬܪܠܝܐ، ܗܐ. ܐܘܣܬܪܠܝܐ ܫܒܩܝ ܠܗ ܠܚܕ ܓܒܐ. ܣܒܒ ܐܘܣܬܪܠܝܐ ܩܡ ܥܝܢܝܗܝ ܡܢ ܣܒܒ ܡܪܝ ܡܝܠܝܣ ܝܠܗ، ܠܐ ܝܠܗ ܨܦܝܝ ܕܘܟܬܐ. ܠܐ ܡܘܕܝ ܒܝܗ. ܐܝܢܐ ܫܒܩ ܠܗ ܡܪܝ ܡܝܠܝܣ ܚܕ ܓܒܐ. ܡܝܩܪܐ ܐܡܪܐ ܝܠܗ ܚܣܡܢ ܕܝܗ. ܠܐ، ܠܐ، ܚܕ دقيقة ܡܝܩܪܐ ܡܝܠܝܣ. ܐܝ، ܐܢܝ ܡܕܪܫܝܬܐ ܕܦܬܝܚ ܠܗ ܐܬܝ ܫܩܠܐ ܙܘܙ̈ܐ، ܠܐ ܝܠܗ ܒܒܠܫ. ܝܥܢܝ business. ܘܐܢܐ ܕܘܙܘܬܐ ܠܐ ܝܕܥܢ، ܐܢܐ ܐܢ ܐܝܬ ܐܫܘܪܝܐ ܕܝܢ ܕܝܠܗ ܝܬܝܒܐ ܐܕܝܐ ܓܘ live، ܐܡܪܝ ܠܢ ܚܙܝ ܟܡܐ ܦܪܐ ܟܠ ܝܠܘܦܐ، ܟܡܐ ܫܩܠ، ܘܚܘܟܡܐ ܟܡܐ ܫܩܠ، ܝܥܢܝ ܐܢ ܗܘܐ ܡܕܪܫܬܐ ܕܚܘܟܡܐ، ܟܡܐ ܦܪܐ ܟܠ ܝܠܘܦܐ، ܘܟܣ ܡܝܩܪܐ ܡܝܠܝܣ ܟܡܐ ܦܪܐ. ܐܢܐ ܐܢ ܒܣܡܐ ܠܘܟܘܢ ܟܬܒܬܘܢ ܗܘܐ ܠܢ ܓܘ comment. ܐܢܐ ܠܝܬܝ، ܐܢܐ ܠܐ ܡܨܢ ܐܡܪܢ ܚܕ ܡܢܕܝ ܒܟܣ ܓܢܝ. ܚܘܫ ܡܚܙܝ ܠܝ ܚܕ ܡܢ ܕܐܢ ܐܬܪ̈ܘܬܐ ܕܝܢܐ ܝܬܝܒܐ ܓܘܝܗܝ، ܐܝܬ ܠܗܘܢ ܚܕ ܡܕܪܫܬܐ ܐܝܟ ܕܗܝ ܙܘܥܐ ܐܝܬ ܠܗ ܓܘ ܓܪܒܝܐ. ܚܘܫ ܡܚܙܝ ܠܝ، ܐܡܪܝ ܠܝ، ܫܒܘܩ ܠܗ ܡܕܪܫܬܐ، ܫܒܘܩ ܐܟܠܗ ܡܕܪܫܬܐ. نادي الثقافي الآثوري ܗܘܪܡܙ ܐܬܝ ܬܟܪܬ ܪܒܐ ܨܦܝܝ ܝܕܥܬ ܠܗ. ܫܘܬܦܘܬܐ ܡܪܕܘܬܢܝܬܐ ܐܬܘܪܝܬܐ ܓܘ ܒܓܕܕ. ܓܘ ܒܓܕܕ، ܝܐ. ܦܝܫܐ ܝܠܗ؟ ܠܐ، ܗܝܟ ܡܢܕܝ ܠܐ ܦܝܫܐ. نادي الآثوري الرياضي ܓܘ ܒܓܕܕ ܦܝܫܐ ܝܠܗ؟ ܠܐ. ܠܐ. ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܗܒܢܝܐ ܦܝܫܐ ܝܠܗ؟ ܥܘܡܪܐ ܕܡܪܝ ܓܝܘܪܓܝܣ ܘܡܪܬܝ ܡܪܝܡ ܘܐܚܪ̈ܢܐ ܓܘ ܒܨܪܐ ܘܕܘܟܢ̈ܐ ܐܚܪ̈ܢܐ ܦܝܫܐ ܝܢܐ؟ نادي المجتمع ܕܓܘ ܕܘܪܐ ܦܝܫܐ ܝܠܗ؟ ܠܐ. ܐܝܢܐ ܐܢܐ ܒܐܡܪܢܘܟ، ܓܘ ܓܪܒܝܐ ܐܝܬܠܢ club، النادي الثقافي الآثوري. ܐܝܬܠܢ club ܡܪܕܘܬܢܝܬܐ ܐܬܘܪܝܬܐ. ܘܒܐܡܐ ܕܓܡܥܝܬ̈ܐ ܘܥܘܡܪ̈ܢܐ ܘclub، ܡܘ ܒܥܝܬܘܢ؟ ܕܝܘܝܕ، ܒܕܐܗܐ ܒܘܩܪܐ ܕܝܬ ܗܘܐ ܒܐܡܪܐ، ܡܘ ܐܡܪܢ ܕܘܓܠܐ ܝܢܐ ܠܝܬܠܢ club ܠܐܟܐ؟ ܣܪܒܢ ܠܗ ܗܩܘܬܐ، ܐܡܪܢ ܠܝܬܠܢ ܥܘܡܪ̈ܢܐ، ܐܡܪܢ ܠܥܘܡܪ̈ܢܐ ܠܐ ܝܢܐ ܒܟܬܒܐ ܡܫܝܚܝܬܐ ܠܘܫ حجاب. ܟܝܒܘ ܡܝܩܪܐ ܡܝܠܝܣ، ܙܕܩܐ ܕܝܢ ܩܡ ܫܩܠܚ ܠܗ ܒܘ ܦܨܠܐ. ܝܕܥܬ ܡܝܩܪܐ ܡܝܠܝܣ، ܐܢܐ ܒܐܡܪܢܘܟ ܚܕ ܡܢܕܝ. ܐܢܬ ܝܕܥܬ ܓܘ Europe، ܓܘ ܓܪܡܢ ܘܓܘ ܣܘܝܕ ܘܓܘ ܣܘܝܣܪܐ ܘܓܘ ܗܪ ܡܘܪ ܡܢܝ ܐܬܪ̈ܘܬܐ ܕEurope ܟܠܝܗܝ. ܚܕ، ܓܘ ܦܪܢܣܐ، ܝܕܥܬ ܐܝܬܠܗ ܥܘܡܪ̈ܢܐ، ܐܝܬܠܢ ܥܘܡܪ̈ܢܐ، ܝܕܥܬ ܐܢܬ ܐܝܬܠܢ ܫܘܬܦܘܝܬ̈ܐ ܓܘ ܟܠܗ ܕܐܢܝ ܐܬܪ̈ܘܬܐ. ܝܕܥܬ ܐܢܬ ܐܢܝ ܡܢܕܝܢ̈ܐ ܕܐܡܪ ܠܗ ܟܠܗ ܐܝܬܠܢ ܓܘ ܕܐܢܝ ܐܬܪ̈ܘܬܐ ܕEurope. ܝܥܢܝ ܡܥܢܝܐ ܕܝܗ ܐܚܢܢ ܐܝܬܠܢ ܐܫܘܪ ܠܐܟܐ ܘܠܐ ܚܕܝܐ ܒܓܢܢ. ܐܚܢܝ ܐܝܬܠܢ ܐܫܘܪ ܓܘ Europe ܠܐ ܚܕܝܐ. ܘܙܕܩܐ ܕܝܢ ܐܘܚ ܫܩܝܠ ܠܗ ܡܢ ܕܐܢܝ ܚܘܟܡܬ̈ܐ، ܩܡܘܕܝ ܝܠܗ ܐܫܘܪ ܕܝܢ ܓܘ ܐܪܥܐ ܕܐܫܘܪ؟ ܗܘܠܗ ܐܝܬ ܠܢ ܐܫܘܪ ܒܗܘ ܦܨܠܐ ܥܙܝܙܝ ܕܐܬܝ ܡܬܢܘܝܐ. ܒܬܪ ܗܕܟ ܚܕ ܒܘܩܪܐ ܐܚܪܢܐ ܡܝܩܪܐ ܡܝܠܝܣ، ܚܠܝ ܠܒܘܟ. ܐܬܝ ܒܦܘܡܐ ܕܓܢܘܟ ܝܘܬ ܒܐܡܪܐ ܟܐ ܝܠܗ ܐܘ نادي الثقافي الآثوري ܓܘ ܒܓܕܕ. ܝܥܢܝ ܡܥܢܝܐ ܕܝܗ صدام ܒܢܝ ܠܗ ܗܘܐ ܠܢ. ܡܥܢܝܐ ܕܝܗ صدام ܝܘܬ ܒܐܡܪܐ ܓܘ ܚܒܢܝܐ ܥܘܡܪܐ ܟܐ ܝܠܗ. ܝܥܢܝ ܡܥܢܝܐ ܕܝܗ صدام ܒܢܝ ܠܗ ܗܘܐ ܠܘܟ ܥܘܡܪ̈ܢܐ. ܐܢܝ ܡܢܕܝܢ̈ܐ ܟܠܗ ܒܢܝ ܠܗ ܗܘܐ ܠܘܟ. ܝܥܢܝ ܗܝ ܠܗ ܗܘܐ ܠܘܟ ܙܕܩ̈ܐ. ܗܡ ܩܡܘܕܝ ܝܘܬ ܒܐܡܪܐ صدام ܠܐ ܝܠܗ ܨܦܝܝ؟ ܒܗܘ ܦܨܠܐ ܕܐܬܝ ܒܚܫܒܘܢ ܠܗ، ܐܢܐ ܓܘܓܢ ܒܬܪ ܗܡܙܡܬܐ ܕܝܘܟ. معيار ܕܡܬܘܝ ܠܗ، ܗܪ ܐܢ معيار ܐܢ ܡܬܚ ܠܗ ܠصدام، ܡܥܢܝܐ ܕܝܗ ܫܩܝܠܚ ܗܘܐ ܙܕܩ̈ܐ ܕܝܢ. ܗܡ ܩܡܘܕܝ ܐܡܪܘܬ ܗܘܐ ܠܐ ܝܗܘܐ ܨܦܝܝ؟ ܒܘܩܪܐ. ܡܨܢ ܒܩܪܬ ܓܢܘܟ ܐܘ ܒܘܩܪܐ ܡܝܩܪܐ ܡܝܠܝܣ. ܐܢܝ معيار ܕܗܠ ܩܐ ܩܘܪܕܝܐ ܡܬܘܝ ܝܢܐ ܠصدام، ܗܪ ܗܘ ܥܒܝܕ ܠܗ ܗܘܐ ܠܗ ܐܢܝ ܡܢܕܝܢ̈ܐ. ܝܥܢܝ ܡܥܢܝܐ ܠܝܬ ܗܘܐ ܠܗ ܟܘ ܡܥܢܝܐ ܕܩܘܪܕܝܐ ܐܬܝ ܗܘܐ. ܐܚܢܝ ܡܥܢܝܐ ܕܝܗ ܙܕܩ̈ܐ ܕܝܢ ܫܩܝܠܚ ܗܘܐ ܠܗ ܒصدام. ܕܘܙ ܐܢ ܠܐ ܕܘܙ. ܐܡܪܢ، ܡܘ ܐܡܪܢ؟ ܐܢܫ̈ܐ ܡܒܪܫ ܚܠ ܥܘܡܪ̈ܢܐ، ܫܗܪܝܬ̈ܐ ܓܘ ܓܕܢ̈ܐ، ܓܘ casinos، ܓܘ clubܐ، ܓܘ restaurantܐ، ܦܠܛܐ ܡܬܘܬ̈ܐ ܒܪܩܕܐ، ܙܘܪܢܐ ܘܕܘܘܠܐ ܘܡܩܪܝܬܐ ܕܠܫܢܐ ܘܡܠܦܬܐ، ܘܐܢܝ ܕܐܝܬ ܠܗܘܢ ܕܘܟܬܘܪ̈ܐ ܘܐܢܝ ܕܐܝܬ ܠܗܘܢ hospitalܐ ܘܐܢܝ ܡܢ ܐܬܘܪ̈ܝܐ ܘܡܢ ܟܠܕܝ̈ܐ ܘܡܢ ܣܘܪ̈ܝܢܝܐ. ܒܥܝܬܘܢ ܐܗܐ ܟܠܗ ܣܪܒܢܐ ܐܡܪܢ ܠܝܬܢ، ܩܕ ܡܨܘܝܢ ܚܝܠܐ ܕܚܕܟܡܐ ܕܝܢܐ ܝܬܝܒܐ ܓܘ ܐܡܪܝܟܐ ܘܓܘ ܐܘܣܬܪܠܝܐ ܘܓܘ ܝܘܪܘܦ، ܩܕ ܐܢܝ ܕܒܚܫܒܐ ܝܢܐ ܐܚܢܢ ܓܪܓ ܠܐ ܐܡܪܚ ܠܗ ܕܘܙܘܬܐ ܓܘ ܓܪܒܝܐ. ܐܢܝ ܡܢܕܝ ܚܝܬ، ܚܝܬ، ܚܝܬ. ܕܘܙܘܬܐ ܝܥܢܝ ܚܝܬ. ܟܝܒܘ، ܟܝܒܘ ܡܝܩܪܐ ܡܝܠܝܣ. ܐܝܐ ܕܘܙܘܬܐ ܗܝܟ ܚܕ ܠܐ ܝܠܗ ܛܠܝܒܐ ܠܗ ܡܢܘܟ ܐܝܐ. ܐܝܐ ܐܚܢܝ ܠܐ ܝܠܗ ܐܘܐ، ܝܥܢܝ ܙܐ ܐܝܐ ܝܠܗ مغالطة منطقية ܕܝܘܟ. ܗܝܟ ܚܕ ܠܐ ܝܠܗ ܡܒܘܩܪܐ ܗܕܟܐ ܡܢܕܝ. ܠܘ ܡܪܢ ܓܘ ܝܘܪܘܦ ܙܐ ܐܝܬ ܐܢܝ ܡܢܕܝܢ̈ܐ. ܐܚܢܝ ܐܢܐ ܠܐ ܝܠܗ ܙܕܩ̈ܐ، ܝܥܢܝ ܗܕܝܐ ܙܕܩ̈ܐ ܕܝܝ ܩܡ ܫܩܠܢ ܠܗ ܒܪܩܕܐ ܘܙܡܪܐ. ܠܡܐ صدام ܠܐ ܪܩܕܬ ܘܙܡܪܬ ܗܘܐ، ܠܐ، ܝܥܢܝ، ܡܨܚ ܣܪܒܚ ܠܗ ܗܘ ܡܢܕܝ. ܕܝܠܐ ܐܘܦ ܐܢܐ ܒܐܡܪܢ ܠܘܟ. ܝܠܐ ܡܨܚ ܣܪܒܚ ܠܗ. ܠܐ ܒܥܝܬ ܐܡܪܢ ܫܪܪܐ. صدام ܫܒܝܩ ܠܗ ܗܘܐ ܠܘܟ ܪܩܕܬ ܘܙܡܪܬ ܘܕܘܠܐ ܘܙܘܪܢܐ. ܝܢ ܠܐ ܝܗܘܐ ܫܒܝܩ ܠܘܟ؟ ܒܥܝܬ ܡܕܓܠܢ؟ ܠܐ، ܐܢܐ ܠܐ ܡܕܓܠܢ. ܒܐܡܪܢ ܕܘܙܘܬܐ. ܚܙܝ، ܐܘܦ ܐܢܐ ܡܪܢ. ܝܢ ܐܢܝ ܡܢܕܝܢ̈ܐ ܡܪܝܢ، ܠܐ ܝܢ ܐܢܐ ܕܒܥܝܢ ܚܩܪܢ ܒܦܠܢ ܚܘܟܡܐ، ܒܩܘܪܕܝܐ، ܒܬܘܪܟܝܐ. ܐܢܐ ܡܚܙܘܝܢ ܫܪܪܐ ܕܐܬܘܪ̈ܝܐ ܓܘ ܓܪܒܝܐ. ܣܡ، ܚܠܝ ܠܒܘܟ، ܡܪܘܚ ܦܘܡܐ، ܡܪܘܚ ܦܘܡܐ، ܡܘ ܦܬܝ. ܡܘܕܝ ܠܐ، ܥܙܝܙܝ، ܐܚܪܢܐ ܫܘܩܠܐ ܒܟܦܐ ܡܨܘܬ، ܐܚܪܢܐ ܒܥܝܐ ܡܫܦܪ ܩܘܪܕܝܐ ܒܟܦܐ، ܠܐ ܡܨܢ ܕܘܩܢ ܦܘܡܐ ܕܝܗ ܕܘܙܘܬܐ. ܐܝܢܐ ܒܥܕܢܐ ܕصدام حسين ܐܝܬ ܗܘܐ ܚܕ مهرجان بابل، ܬܚܪܬ ܠܝ ܟܠ ܫܢܬܐ ܥܒܕܝ ܗܘܐ ܠܗ؟ ܐܝܬ ܗܘܐ مهرجان بابل ܥܒܕܝ ܗܘܐ. ܗܡܫܐ ܚܙܚ ܗܘܐ ܒܓܘܪܠܐ ܕܝܪܝܢܐ ܘܐܝܬ ܗܘܐ فرقة ܕܝܢ ܕܐܫܘܪܝܐ ܨܠܝܠܐ ܬܡܐ. مهرجانات، ܡܢܕܝܢ̈ܐ ܗܠܐ. ܐܢܐ ܠܐ ܬܚܪܢ ܠܗ، ܐܢ صدام ܦܝܫܬܐ ܕܝܨܠܐ ܠܗ ܐܚܪܢܐ ܡܢ ܐܚܪܢܐ ܠܐ ܦܝܫ ܠܗ ܫܘܠܛܢܐ. ܟܡܐ ܕܝܗܘܐ ܓܘ ܫܘܠܛܢܐ ܝܗܘܐ، ܐܘ، واو، ܝܥܢܝ ܓܪܓ ܕܘܩܚ ܠܗ ܩܕܪܐ ܘܐܝܩܪܐ. ܨܠܐ ܠܗ ܡܢ ܫܘܠܛܢܐ، ܝܥܢܝ، ܐܢ ܨܠܐ ܠܗ مسعود البرزاني ܡܢ ܫܘܠܛܢܐ، ܣܩ ܠܗ ܥܪܒܝܐ ܚܟܡ ܠܗ ܚܕܐ ܓܗܐ ܐܚܪܬܐ ܬܡܐ. ܐܢܐ متأكد ܝܘܢ، متأكد ܝܘܢ. ܗܝܓܗ ܦܠܛܬ ܗܡܙܘܡܐ ܒܣ تجاوزات مسعود البرزاني. ܩܡܘ؟ ܦܠܛ ܠܗ ܦܪܩ ܠܗ مصلحة ܕܝܘܟ ܡܢܗ. ܦܪܡܘܝܬ ܠܝ ܗܝܓܗ ܦܐܫ مسعود البرزاني ܠܐ ܚܘܫ ܐܢܫܐ، ܘܡܫܗܕ ܚܠܐ ܥܒܝܕܐ ܒܢ تجاوزات، ظلمي، ܗܝܓܗ ܡܘ ܡܫܗܪܬ ܡܚܝܐ؟ ܩܕܝܫܘܬܐ ܕحشد الشعبي، ܘܩܕܝܫܘܬܐ ܕعادل ܐܘ ܡܘܕܝ ܝܠܗ، عادل العامري ܝܠܗ ܡܘܕܝ ܝܠܗ، ܘܩܕܝܫܘܬܐ ܕنوري المالكي. ܗܝܓܗ ܗܕܟܐ ܡܫܗܪܬ ܡܪܐ. ܦܪܡܘܝܬ ܠܝ؟ ܩܡܘ؟ لأن ܠܝܬ ܠܘܟ ܬܪܡܝܬܐ، ܠܝܬ ܠܘܟ مبدأ. مبدأ ܕܝܘܟ ܡܙܒܘܢܐ ܝܬܘܢ ܠܗ، ܩܐ ܕܗܘ ܕܝܠܗ ܝܬܝܒܐ ܒܫܘܠܛܢܐ ܘܗܘ ܕܐܝܬ ܠܗ ܙܘܙܐ. لأن ܐܢ ܐܝܬ ܗܘܐ ܠܘܟ ܬܪܡܝܬܐ، ܥܒܕܝܬܘܢ مقارنة ܐܘ ܕܐܝܬ ܚܪܐ ܒܝܗ ܡܢ ܕܗܘ ܕܝܗܘܐ ܩܡ ܡܢܗ ܚܟܡܐ. ܚܙܝܬܘܢ ܐܢܐ ܡܢܕܝܢ̈ܐ بالضبط ܕܐܝܬ ܡܪܢ ܠܗ ܠܩܘܪܕܝܐ، ܗܠܐ صدام حسين ܐܝܬ ܗܘܐ ܠܗ ܒܘܫ ܡܢܕܝܢ̈ܐ ܨܦܝܝ ܡܢܝܗܝ. مع العلم، ܕܪܢ ܕܐܡܪܢ صدام حسين ܝܗܘܐ مجرم، مجرم، ܩܛܘܠܐ، دكتاتور ܝܗܘܐ، ܦܪܡܘܝܬ ܠܝ؟ ܐܢܐ ܠܐ ܝܘܢ ܥܒܕܐ دفاع ܠܕܗܘ مجرم. ܝܗܘܐ ܦܪܝܡܐ ܝܠܗ ܡܢ ܒܢܘܢ̈ܐ ܕܐܘܡܬܢ. لأن صدام ܝܗܒܠ ܗܘܐ ܠܘܟ ܚܩܝܬܐ ܕܬܘܕܢܝܬܐ. ܫܩܘܠ، ܚܘܫ ܡܨܠܝ، ܛܠܘܒ ܡܚܝܬܘܟ ܠܣܛܪ ܟܡܐ ܕܒܥܝܬ. ܒܣ ܗܘ ܡܬܩܪܒܢܬ ܠܐܝܐ، الحقوق القومية ܕܝܘܟ، ܟܣܚܚ ܠܗ ܚܕܠܘܟ. ܛܠܘܒ حقوق القومية ܕܝܘܟ ܡܢ ܩܘܪܕܝܐ. ܛܠܘܒ ܐܢܐ حقوق ܕܝܘܟ قومية ܡܢ ܩܘܪܕܝܐ، ܚܙܝܬ ܐܡܪܝ ܠܘܟ مرحبا. ܐܢ ثاني يوم ܡܚܝ ܠܗ جواز ܕܝܘܟ ممنوع الدخول ܠܐܟܐ ܕܕܘܪܬ ܚܕܐ ܓܗܐ ܐܚܪܬܐ. ܐܦ ܦܪܫܘܬ ܠܐ ܡܨܬ ܨܠܬ ܓܪܒܝ. ܐܢܐ ܐܝܐ ܝܠܗ قصة ܥܙܝܙܐ. ܐܢܐ حقوق ܐܝܬ ܕܐܙܠ ܕܝܗܒܝ ܠܗ ܠܘܟ. ܗܡܢܬ ܐܢ ܡܚܝܢܘܟ ܓܘ طالبان ܕܝܗ ܓܘ أفغانستان، ܒܥܝܢ ܡܨܠܢ ܬܘܕܬ ܕܐܡܪܝ ܠܘܟ ܚܘܫ ܡܨܠܝ ܛܠܝܒ، ܘܠܝܬ ܠܢ علاقة ܒܘܟ. ܐܝܢܐ ܓܗ ܕܐܬܐ ܛܠܒܬ ܙܕܩܐ ܕܝܘܟ، ܠܐ، ܬܡܐ ܕܐܡܪܝ ܠܘܟ ܐܢܬ كافر ܝܘܬ. ܦܪܡܘܝܬ ܠܝ ܡܘܕܝ ܝܠܗ ܩܨܬ؟ ܐܝܐ ܝܠܗ ܩܨܬ ܥܙܝܙܐ. ܦܓܪ ܡܝ ܡܣܦܪܬܘܢ. ܥܒܪܢ ܓܘ دقيقة 50 ܓܪܓ ܡܟܡܠܚ ܡܘܕ ܡܪܐ. ܣܡ. ܟܡܠ ܥܙܝܙܐ، ܟܡܠ ܐܚܘܢܝ، ܟܡܠ. ܐܘܐ ܩܨܬ ܕܝܕܐ ܪܚܬܐ ܝܠܗ. ܡܟܡܠܚ ܗܠ ܚܕ ܣܥܬ ܘܪܘܒܥܐ ܡܢܕܝ ܗܕܟܐ ܘܒܟܠܚ ܒܬܪ ܗܕܟ. ܝܐ ܡܘܕܝ ܝܠܗ؟ ܗܠ ܗܕܝܐ ܐܘܦ ܚܕ ܥܘܡܪܐ ܕܝܢ ܠܐ ܝܠܗ ܦܝܫܐ ܕܒܝܪܐ ܓܘ ܓܪܒܝܐ. ܐܘܦ ܚܕ ܟܠܦܐ ܕܝܢ ܓܘ ܓܪܒܝܐ ܠܐ ܝܠܗ ܦܝܫܐ ܕܒܝܪܐ. ܐܘܦ ܚܕ. ܟܐ ܡܩܪܝܚ ܠܫܢܐ ܒܐܙܕܘܬܐ، ܥܘܡܪ̈ܢܢ ܝܢܐ ܒܢܝܚ. ܚܘܫܘܢ ܚܙܝܡܘܢ ܟܡܐ ܥܘܡܪ̈ܢܐ ܦܝܫ ܠܗܘܢ ܡܘܒܢܝܐ ܒܚܘܟܡܐ ܓܘ ܓܪܒܝܐ. ܝܐ، ܠܐ ܐܡܪܐ ܝܠܗ ܬܘܬܢܝܐ ܝܠܗ ܗܡܙܡܬܐ، ܠܐ، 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 ܝܐ ܡܝܩܪܐ، ܠܐ ܐܬܝ ܬܘܬܢܝܐ ܝܠܗ ܗܡܙܡܬܐ، ܝܕܥܚ ܦܝܫܚ ܡܓܒܘܚ ܚܕ ܓܗܐ ܕܡܕܟܘܪܚ ܠܘܟ. ܠܐ، ܐܝܡܢ ܝܗܘܐ صدام ܕܒܝܪܐ ܚܕ ܥܘܡܪܐ ܓܘ ܒܓܕܕ؟ ܐܝܡܢ ܝܗܘܐ صدام ܕܒܝܪܐ ܠܘܟ ܚܕ ܫܘܬܦܘܬܐ ܕܝܘܟ ܓܘ ܐܝܟ ܕܝܘܚ ܟܡܐ ܐܘܐ؟ ܠܡܘ ܒܥܕܢܐ ܕصدام ܠܐ ܡܩܪܝ ܗܘܐ ܠܢ، ܐܚܬܘ ܐܬܝ، ܡܝܩܪܐ ܡܝܠܝܣ، ܠܐ ܩܪܬ ܗܘܐ ܠܫܢܐ ܐܫܘܪܝܐ ܓܘ ܥܘܡܪܐ؟ ܐܝܡܢ ܝܗܘܐ ܕܪܩܘܒܠ ܕܐܘܐ ܡܢܕܝ؟ ܠܐ ܐܚܟܝ ܩܬܢ ܐܬܘܪ̈ܝܐ، ܗܐ؟ ܩܐ ܟܠܕܝ̈ܐ، ܩܐ ܣܘܪ̈ܝܢܝܐ. ܟܠܕܝ̈ܐ ܗܝܟ ܥܕܢܐ ܠܐ ܛܪܛܡܝ ܠܐܩܠܝܡܐ، ܗܝܟ ܥܕܢܐ. ܐܚܟܝ ܐܬܘܪ̈ܝܐ. ܐܬܘܪ̈ܝܐ ܗܡܫܐ ܟܠ ܕܘܟܬܐ ܕܚܝܝ ܓܘܗ ܛܪܛܡ ܐܠܗ. ܓܘ ܐܡܪܝܟܐ ܛܪܛܘܡܐ ܝܘܚ ܠܐܡܪܝܟܐ. ܓܘ ܐܘܣܬܪܠܝܐ ܛܪܛܘܡܐ ܝܘܚ ܠܐܘܣܬܪܠܝܐ. ܓܘ ܝܘܪܘܦ ܛܪܛܘܡܐ ܝܘܚ ܠܝܘܪܘܦ. ܐܚܪ ܕܚܕ ܕܘܟܬܐ ܐܬܘܚ ܐܡܪܚ ܒܒܝ ܕܘܟ ܪܗܛ ܠܐܟܐ ܐܚܪܢܐ. ܐܘܦ ܪܗܛܘܬܐ ܓܪܓ ܣܪܒܚ ܠܗ، ܓܪܓ ܐܡܪܚ ܠܐ، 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 ܠܐ. ܩܘܪܕܝܐ ܠܐ ܝܢܐ ܨܦܝܝ ܐܢܫ̈ܐ. ܩܡܘ؟ ܩܕ ܡܨܘܝܢ ܚܝܠܐ ܕܗܝ ܬܫܥܝܬܐ ܕܝܠܗ ܥܒܪܬܐ. ܐܘܟܝ. ܚܕ دقيقة، ܚܕ دقيقة. ܝܥܢܝ ܐܢܐ ܒܥܝܢ ܡܬܚܪܢ ܚܕ ܡܢܕܝܢ̈ܐ ܐܚܪ̈ܢܐ. ܘܕܝܪ ܡܬܚܪܢ ܠܗ، ܘܟܠ ܡܢܕܝ ܡܬܚܪܢ ܠܗ ܐܠܘܟ ܡܝܩܪܐ ܡܝܠܝܣ. ܓܘ ܟܠ 5 دقيقة 10 ܓܪܓ ܡܬܚܪܚ ܠܗ ܐܠܘܟ. ܣܒܒ ܐܢܐ ܡܒܝܘܢܐ ܡܝܩܪܐ ܡܝܠܝܣ ܓܠܕܐ ܝܡܢܫܬ، ܟܠ 5 دقيقة ܝܡܢܫܬ. ܙܐ ܡܝܩܪܐ ܡܝܠܝܣ، ܒܩܪܢܘܟ ܚܕ ܒܘܩܪܐ. ܐܢܬ ܐܢ ܗܘܐ ܠܘܟ ܒܪܘܢܐ، ܐܢ ܗܘܐ ܠܘܟ ܒܪܘܢܐ، ܘܗܘܐ ܩܛܝܠܐ ܐܠܘܟ ܩܘܪܕܝܐ، ܐܢܬ ܐܢܝ ܗܡܙܡܝܬ̈ܐ ܠܐ ܐܡܪܬ ܗܘܐ ܠܗ، ܒܣ ܡܢ ܣܒܒ ܐܢܬ ܠܝܬ ܠܘܟ ܒܪܘܢܐ، ܘܠܝܬ ܠܘܟ ܗܝ ܪܓܫܬܐ ܕܒܒܘܬܐ، ܬܘܬ ܒܒܐ، ܝܢ ܪܓܫܬܐ ܕܝܠܗ ܚܕ ܐܚܘܢܐ ܕܝܘܟ ܙܥܘܪܐ ܙܝܠܐ ܡܢܘܟ، ܝܢ ܪܓܫܬܐ ܕܝܡܐ، ܐܝܓܗ ܒܪܘܢܐ ܕܝܗ ܕܒܩܝ ܠܗ ܡܩܛܩܛܝ ܠܗ، ܥܒܕܝ ܠܗ ܩܛܥܬܐ. ܐܢܐ ܒܥܝܢ ܝܕܥܢ، ܐܢܐ ܗܕܝܐ ܐܢܐ ܡܘ ܐܬܘܢ ܐܡܪܢ ܩܐ ܡܪܘܬܐ ܕܣܗܕܐ، ܕܩܡ ܝܗܒܠ ܠܗ ܕܡܐ ܕܝܗ ܙܟܝܐ ܐܕܘܪ ܚܘܫܒܐ. ܩܡ ܩܛܠܝ ܠܗ ܓܘ ܟܫܟܐ ܗܘܐ، ܓܘ ܟܫܟܐ ܗܘܐ، ܠܐ، ܓܘ ܒܠܡܬ. ܠܐ ܢܬܚܪܐ. ܐܢܐ ܠܐ ܝܠܗ ܠܒܠܝ. ܒܠܡܬ ܗܘܐ ܐܚܘܢܐ ܣܡܝ. ܥܙܝܙܐ، ܗܘ ܡܢ ܒܠܡܬ ܝܗܘܐ، ܐܝܢܐ ܡܢ ܦܝܫܐ ܝܠܗ ܒܠܡܬ. ܫܩܝܠܐ، ܦܝܫܐ ܝܠܗ ܐܝܟܐ ܝܠܗ ܫܩܝܠܐ ܫܩܝܠܐ؟ ܦܝܫܐ ܝܠܗ ܡܦܘܠܛܐ ܡܢ سجن ܕمسعود البرزاني. ܗܘ ܕܝܡܘܩܪܛܝܐ، ܠܐ ܡܢܫܝ، ܠܐ ܡܢܫܝ، ܡܘܪܐ ܕܝܡܘܩܪܛܝܐ. ܕܝܬܝ ܗܘܐ ܓܝܦܐ ܐܒܐ ܕܝܗ ܦܝܫܐ ܝܠܗ ܡܦܘܠܛܐ ܡܢ سجن، سجن رسمي ܕܚܘܟܡܐ ܦܝܫܐ ܝܠܗ ܡܦܘܠܛܐ. ܡܢ ܗܒܣܐ، ܡܝܠܝܣ، ܗܒܣܐ. ܗܐ، ܦܘܠܛܐ ܠܗ، ܢܘܒܠܐ ܠܗ ܠܒܟܪܡܢܐ. ܘܠܐ ܒܥܝܢ ܕܐܡܪܢ ܠܗ ܚܘ ܕܐܟܝ ܝܠܗ ܦܝܫܐ ܩܛܝܠܐ. ܠܐ، ܠܐ، ܡܘܪܐ، ܡܘܪܐ، ܒܠܟܐ ܚܕܟܡܐ ܪܓܫ ܠܓܢܗ ܕܝ، ܐܝ ܐܝܢ ܪܓܫܬܐ، ܐܝ ܗܠܒܬ ܠܐ ܪܓܫ. ܒܣ ܐܢܐ ܡܘܪܐ، ܒܣ ܐܢܐ ܕܐܡܪܢ ܢܟܦܬ ܗܘܐ ܡܝܠܝܣ، ܕܠܐ ܓܦܬ ܗܘܐ ܒܢܐ ܩܛܘܠܐ ܕܣܗܕܐ ܕܝܗ. ܢܟܦܬ ܗܘܐ، ܢܟܦܬ ܗܘܐ، ܢܟܦܬ ܗܘܐ. ܐܝܢܐ ܦܝܫܐ ܝܠܗ ܩܛܝܠܐ ܡܢ ܒܟܬܬ̈ܐ، ܦܝܫܐ ܝܠܗ ܦܪܝܡܐ، ܦܝܫܐ ܝܠܗ ܡܘܪܦܐ ܡܝ̈ܐ ܫܚܝܢ̈ܐ ܐܠܗ ܡܘܩܕܐ، ܦܝܫܐ ܝܠܗ ܡܦܘܬܦܬܐ، ܦܪܡܘܝܐ ܕܐܟܝ. ܢܟܦܬ ܫܬܝ ܠܗ ܗܘܐ ܕܡܐ ܕܝܗ ܡܝܩܪܐ ܡܝܠܝܣ، ܡܝܩܪܐ. ܕܡܐ ܕܝܗ ܫܬܝ ܠܗ. ܕܝܠܘܟ، ܒܟܬܬ̈ܐ ܒܬܪ ܕܝܠܗ ܩܛܝܠܐ ܕܡܐ ܕܝܗ، ܡܪܐ ܫܬܝ ܠܗ ܕܡܐ ܕܝܗ. ܐܢܐ ܡܘ ܐܡܪܢ ܩܐ ܡܪܘܬܐ ܕܣܗܕܐ ܐܕܘܪ ܚܘܫܒܐ، ܡܘ ܐܡܪܢ ܠܗܝ؟ ܡܘ ܐܡܪܢ ܠܗܝ؟ ܡܘܪܝ ܚܙܚ ܗܕܝܐ ܐܢܐ ܒܬܪ ܕܐܝ ܓܗ ܕܚܙܝ ܠܗ ܐܘܐ ܐܢܝ ܗܡܙܡܝܬ̈ܐ ܕܝܘܟ. ܡܘ ܒܐܡܪܝ ܠܘܟ؟ ܡܘܪܝ ܦܪܢܣܘ ܫܒܘ، ܡܘ ܐܡܪܚ ܠܗ؟ ܒܢܘܢ̈ܐ ܕܝܗ، ܡܪ̈ܘܬܐ ܕܝܗ، ܡܘ ܐܡܪܚ ܠܗ؟ ܗܠܢ ܣܒܐ، ܗܠܢ ܣܒܐ، ܐܝ ܥܠܡܬܐ ܙܥܘܪܬܐ ܐܫܘܪܝܬܐ، ܩܡ ܩܛܠܝ ܠܗ، ܕܡܝܚ ܠܗ ܡܢܗ ܕܝܗ، ܩܡ ܕܒܩܝ ܠܗ، ܕܡܝܚ ܠܗ ܡܢܗ ܩܘܪܕܝܐ، ܘܒܬܪ ܗܕܟ ܩܡ ܩܛܠܝ ܠܗ. ܐܝܐ ܡܘ ܐܡܪܚ ܠܗ ܡܪܘܬܐ ܕܝܗ؟ ܡܨܬ ܡܓܘܒܬܝ ܡܝܩܪܐ ܡܝܠܝܣ؟ ܡܨܬ ܡܓܘܒܬܝ ܠܐܢܝ ܒܘܩܪ̈ܐ ܕܝܝ، ܐܢ ܒܣܡܐ ܠܘܟ، ܝܥܢܝ ܐܢ ܡܨܬ ܡܓܘܒܬ ܗܘܐ ܠܢ. ܐܚܬܘ ܬܘܬܘ ܬܝܒܐ ܓܝܦܐ ܡܝܩܪܐ ܡܝܠܝܣ، ܐܢ ܡܨܝ ܡܓܘܒܝ ܗܘܐ ܠܢ ܠܐܢܝ ܒܘܩܪ̈ܐ، ܒܠܐ ܐܚܢܝ ܪܒܐ ܒܚܕܚ ܗܘܐ. ܚܙܚ ܡܘܕܝ ܝܠܗ ܓܘܘܒ. ܒܣ ܚܕ ܡܢܕܝ ܐܚܪܢܐ ܥܙܝܙܐ ܢܝܢܘܣ، ܒܣ ܚܕ ܡܢܕܝ ܐܚܪܢܐ. ܡܢܕܝ ܗܘܐ ܕܝܡܘܩܪܛܝܐ ܟܣ ܩܘܪܕܝܐ، ܡܪ̈ܘܬܐ ܕܣܗܕܐ ܐܕܘܪ ܚܘܫܒܐ، ܗܘܠܗ ܓܘ ܐܘܣܬܪܠܝܐ ܟܣܠܘܟ، ܗܘܠܗ ܓܘ ܐܘܣܬܪܠܝܐ ܒܩܪܝܐ، ܒܩܪܝܐ ܠܗ ܕܗܝ ܕܝܡܘܩܪܛܝܐ ܕܝܠܗ ܚܝܠܗ ܘܪܝܫ ܠܗ ܡܢ ܚܘܟܡܐ ܕܙܠܘܡܐ ܕܩܘܪܕܝܐ، ܒܩܪܝܐ، ܒܣ ܒܩܪܝܐ، ܐܡܘܪ ܟܡܐ ܐܝܬ ܗܘܐ ܠܗ ܕܝܡܘܩܪܛܝܐ ܝܗܘܐ حزب البارتي. ܟܡܐ ܐܝܬ ܗܘܐ ܠܗ ܕܝܡܘܩܪܛܝܐ؟ ܡܒܩܪܐ. ܝܥܢܝ ܩܡ ܡܢ ܚܦܬ ܗܘܐ ܠܗ ܓܢܘܟ ܦܠܛܬ ܗܡܙܘܡܐ ܐܢܐ ܨܘܬܐ، ܡܒܘܩܪܐ ܠܗ. ܒܣ ܕܠܐ ܢܚܦ ܟܠ ܡܢܕܝܢ̈ܐ ܗܡܙܡ ܠܗ. ܦܩܕ ܥܙܝܙܐ ܢܝܢܘܣ. ܟܡܠܚ. ܐܝܟ ܫܪܐ ܒܚܝܐ ܓܘ ܕܥܬܝܕ، ܠܐ ܒܚܝܐ ܓܘ ܕܥܒܪ. ܣܒܒ ܐܢ ܦܝܫܚ ܒܚܝܐ ܓܘ ܕܥܒܪ، ܒܬ ܣܛܢܚ ܠܗ ܓܢܢ. ܗܪ ܒܬ ܗܘܚ ܒܚܦܪܐ ܘܒܬ ܡܪܐ ܘܒܬ ܡܪܐ ܒܘܫ ܥܡܘܩܐ. ܐܢ ܠܐ ܚܝܚ ܓܘ ܕܥܬܝܕ، ܓܫܩܚ ܒܪܚܩܐ، ܓܫܩܚ ܩܡ ܥܝܢܢ ܘܓܫܩܚ ܠܕܥܬܝܕܢ. ܗܘ ܕܠܐ ܡܨܐ، ܗܝ ܐܘܡܬܐ ܕܠܐ ܡܨܝܐ ܦܪܣܐ ܝܣܘܪܐ ܕܚܘܒܐ ܘܒܫܠܡܐ ܥܡ ܫܒܛܐ ܘܡܠܬܐ ܕܝܠܗ ܒܚܝܐ ܥܡܗ، ܪܒܐ ܙܚܡܬ ܚܝܘܗ ܒܬ ܗܘܝ. ܪܒܐ ܪܒܐ ܙܚܡܬ ܝܢܐ. ܡܫܡܘܥܝܬܘܢ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܓܪܓ ܡܢܫܚ. ܡܢܫܚ ܘܗܘܚ ܡܚ ܥܕܬܐ ܕܟܠܕܝ̈ܐ، ܐܢܝ ܥܕܬܐ ܕܟܠܕܝ̈ܐ ܠܐ ܡܛܪܛܡܝ. ܐܢܐ ܡܢ ܣܒܒ ܐܬܝܬ ܒܓܢܘܟ ܡܝܩܪܐ ܡܝܠܝܣ، ܗܘ ܕܣܪܘ ܠܗ ܗܝܝܘܬܐ ܕܝܗ ܚܕ ܓܗܐ ܒܣܪܘ ܠܗ 1000 ܓܗ̈ܐ. ܥܕܬܐ ܕܟܠܕܝ̈ܐ ܣܪܝ ܠܗ ܠܓܢܗ ܐܝܟ ܐܫܘܪܝܐ، ܐܝ ܠܝܬ ܠܢ ܫܘܠܐ. ܐܕܝ ܝܘܡܐ ܒܥܝ ܦܝܫܝ ܟܠܕܝ̈ܐ، ܠܝܬ ܠܢ ܫܘܠܐ، ܚܘܫ ܦܝܫܝ ܟܠ ܡܢܕܝ ܕܒܥܝ. ܒܣ ܐܢܝ ܚܕ ܝܘܡܐ ܦܝܫܝ ܠܘܟ ܥܪܒܝܐ، ܚܕ ܝܘܡܐ ܦܝܫܝ ܠܘܟ ܩܘܪܕܝܐ، ܚܕ ܝܘܡܐ ܐܢ ܐܬܐ ܠܗ ܚܟܝܡ ܠܗ ܚܕ ܡܢ ܗܢܕܣܬܢ ܦܝܫܝ ܗܢܕܘܝܐ، ܐܢ ܐܬܐ ܠܗ ܚܟܝܡ ܠܗ ܟܝܢܝܐ ܦܝܫܝ ܟܝܢܝܐ، ܐܢܝ ܠܐ ܗܝܡܢܐ، ܒܐܨܠܐ ܝܠܗ، ܝܥܢܝ ܕܘܙܘܬܐ، ܥܡ ܐܝܩܪܝ. ܐܝܐ ܝܠܗ ܫܪܪܐ. ܒܥܝܬ ܦܝܫܚ ܒܐܨܠܐ ܐܘܦ ܐܚܢܝ، ܗܕܟܐ ܒܥܝܬ ܗܕܟܐ ܦܝܫܚ ܒܐܨܠܐ. ܐܢܐ ܕܟܘܪܘ ܠܗ ܐܝܐ ܗܡܙܡܬܐ ܡܘܕܝ ܝܠܗ ܒܐܡܪܐ، ܒܐܡܪܐ ܓܪܓ ܡܢܫܚ ܠܗ ܕܥܒܪ. ܐܝܐ ܠܐ ܡܢܫܘܬܘ ܠܗ. ܡܢܫܚ ܕܥܒܪ. ܡܘܕܝ ܐܡܝܪܗ؟ ܡܢܫܚ ܠܗ ܕܥܒܪ. ܫܡܥܚ ܒܬܪ ܗܕܟ. ܫܡܥܚ. ܐܕܝܐ ܐܬܚ. ܐܢܐ ܐܝܡܢ ܝܘܢ ܐܡܝܪܐ ܩܡܘ ܓܪܒܝܐ ܕܥܝܪܩ ܡܘ ܣܘܝܣܪܐ ܝܠܗ، ܝܢ ܚܕ ܕܘܟܬܐ ܦܪܕܝܣܐ ܝܠܗ، ܐܢܐ ܠܐ ܝܘܢ ܐܡܝܪܐ. ܐܢܐ ܐܡܝܪܝ ܓܘ ܓܪܒܝܐ ܐܝܬܢ. ܐܢܐ ܒܥܝܢ ܝܕܥܢ ܡܢ ܒܢܘܢ̈ܐ ܕܐܘܡܬܝ ܕܝܠܗ ܫܡܝܥܐ ܠܗ video ܕܝܗ. ܠܐ ܝܠܗ ܐܡܝܪܐ ܦܪܕܝܣܐ ܝܠܗ. ܝܥܢܝ ܡܝܩܪܐ ܡܝܠܝܣ ܥܙܝܙܝ، ܝܥܢܝ ܠܐ ܝܘܢ ܝܕܥܝܐ، ܝܥܢܝ ܐܬܝ ܓܠܕܐ ܡܢܫܬ. ܝܥܢܝ ܐܡ ܕܓܠܬ ܕܘܓܠܐ ܘܒܬܪ ܗܕܟ ܗܡܢܬ ܐܠܗ ܕܝܗ. ܠܐ ܐܬܝ ܐܡܝܪܘܟ، ܠܐ ܚܙܐ ܠܝ ܗܕܟܐ، ܝܥܢܝ ܒܢܝܢܐ، ܐܢܝ ܓܕܢ̈ܐ، ܐܢܝ، ܠܐ، ܠܝܬ، ܝܥܢܝ ܐܝܐ ܡܘܕܝ، ܒܣ ܠܝܬ ܐܡܝܪܐ ܦܪܕܝܣܐ ܝܠܗ. ܦܪܕܝܣܐ ܠܝܬ ܐܡܝܪܐ. ܒܣ ܐܡܝܪܘܟ ܐܝܬ ܠܗ ܕܥܬܝܕ، ܐܝܬ ܠܗ، ܐܢܐ ܗܡܫܐ ܐܡܪܢ، ܐܢ ܐܘܐ ܐܬܪܐ ܐܝܬ ܠܗ ܕܥܬܝܕ. ܐܝܐ ܕܘܟܐ ܐܝܬ ܠܗ ܕܥܬܝܕ. ܠܝܬ ܐܡܝܪܐ ܠܗ ܐܢܝ ܗܡܙܡܝܬ̈ܐ. ܒܚܫܒܢ ܐܘܐ ܦܪܕܝܣܐ، ܐܝܐ ܚܒܪܐ ܕܦܪܕܝܣܐ ܠܐ ܝܠܗ ܡܘܬܚܪܐ ܠܗ، ܘܣܘܝܣܪܐ. ܡܘܢܫܐ ܠܝ ܡܝܩܪܐ ܡܝܠܝܣ ܕܘܙܘܬܐ. ܐܝܬܢ ܕܝܡܘܩܪܛܝܘܬܐ. ܗܕܝܐ ܒܐܡܪ ܠܘܟ ܩܡܘ ܐܝܬܢ ܕܝܡܘܩܪܛܝܘܬܐ. ܙܘ ܗܕܝܐ ܒܐܡܪ ܩܡܘܕܝ ܕܝܡܘܩܪܛܝܘܬܐ. ܐܝܐ ܟܠܗ ܬܝ ܐܡܪ ܠܗ، ܐܕܝ ܠܢ ܩܡܘܕܝ ܗܘܐ، ܗܕܝܐ ܒܐܡܪ. ܐܬܚ ܠܕܐܝܐ. ܟܡܐ ܓܒ̈ܐ ܐܬܘܪ̈ܝܐ ܐܝܬܠܢ ܓܘ ܓܪܒܝܐ؟ ܟܡܐ ܓܒ̈ܐ ܐܝܬܠܗܘܢ ܩܝܘܡܘܬܐ ܓܘ ܦܪܠܡܢ ܕܟܘܪܕܣܬܢ، ܐܩܠܝܡܐ؟ ܩܡܘ ܠܐ ܝܢܐ ܥܒܕܐ ܗܓܘܡ ܥܠܝܗܝ ܚܙܚ؟ ܩܡܘ ܠܐ ܝܢܐ ܒܐܡܪܐ ܩܐ ܪܡܝܘ ܗܟܪܝ ܘܙܘܥܐ، ܐܬܚ ܠܙܘܥܐ، ܐܚܘܢܘ̈ܬܢ ܓܘ ܙܘܥܐ. ܟܡܐ ܘܙܝܪ̈ܐ ܐܝܬ ܗܘܐ ܠܗܘܢ ܓܘ ܓܪܒܝܐ ܒܥܕܢܗ؟ ܟܡܐ ܩܝܘܡ̈ܐ ܓܘ ܦܪܠܡܢ ܐܝܬ ܗܘܐ ܠܗܘܢ؟ ܚܙܚ ܗܘ ܝܘܡܐ ܠܐ ܩܪܝ ܗܘܐ ܩܐ ܙܘܥܐ ܚܝܢ̈ܐ. ܠܐ ܩܪܝ ܗܘܐ ܩܐ ܬܪܝ ܓܘܬ̈ܐ ܕܩܘܪܕܝܐ. ܩܡܘ؟ ܝܢ ܕܝܢ ܡܒܝܢܐ. ܐܢܐ ܠܐ ܝܘܢ ܡܚܠܝܬܐ، ܠܐ ܝܘܢ ܗܓܘܡ ܥܒܕܐ ܠܙܘܥܐ، ܣܒܒ ܙܘܥܐ ܒܝܩܪܢܐ، ܒܥܝܢܐ. ܚܕ ܓܒܐ ܝܠܗ، ܦܠܚܐ ܒܣ ܝܠܗ، ܚܕ ܕܩܝܩܐ ܥܙܝܙܐ ܢܝܢܘܣ، ܝܘܬܪܢܐ ܕܐܘܡܬܢ، ܠܝܬ ܠܝ ܫܘܠܐ. ܒܣ ܚܕ ܒܘܩܪܐ ܒܝܢ ܒܩܪܢ ܣܢܝܘܪ ܡܝܠܝܣ. ܝܥܢܝ ܐܬ ܐܡܪܬ ܕܡܢ ܫܘܠܐ ܕܥܒܪ. ܐܘܟܝ، ܒܩܪܢ ܚܕ ܒܘܩܪܐ. ܦܪܡܐ ܕܝܠܗ ܗܘܝܐ ܒܣܝܦܘ ܕܫܢܬ 1900 ܡܢ 15 ܠܐܝܐ ܒܥܕܢܐ. ܡܢܫܚ ܠܢ ܣܗܕ̈ܐ؟ ܒܘܩܪܝ ܐܠܘܟ ܝܠܗ، ܐܢܝ ܣܗܕ̈ܐ ܡܢܫܚ ܠܗ؟ ܐܢ ܕܝܘܚ ܦܝܫܐ ܩܛܝܠܐ، ܘܦܪܡܐ ܕܣܡܝܠܐ ܡܢܫܚ ܠܗ؟ ܘܐܝܬܢ ܐܚܢܝ ܚܙܝ ܐܫܘܪ̈ܝܐ، ܐܝܬܢ ܐܦ ܓܘ أنفال، ܥܕܢܐ ܕܗܘ مجرم صدام حسين، ܦܝܫܐ ܝܠܗ ܩܛܝܠܐ، ܒܣ ܥܠܬܐ ܕܦܫܡܬܐ ܐܦ ܚܕ ܠܐ ܬܚܪܝܐ. ܐܦ ܓܘ أنفال ܐܫܘܪ̈ܝܐ ܗܘܐ ܠܗ ܣܗܕ̈ܐ. ܦܝܫܐ ܝܠܗ ܩܛܝܠܐ. ܗܝܟ ܚܕ ܠܐ ܬܚܪܝܐ. ܩܡܘ؟ ܠܐܢ ܐܚܢܝ ܥܠܢܐ ܕܝܢ ܥܠܬܐ ܕܦܫܡܬܐ ܝܗܘܐ، ܝܗܘܐ ܡܚܦܝܬܐ. ܠܐ ܣܒܪܝ ܦܬܚܝ ܗܘܐ ܠܗ ܦܡܝܐ. ܐܢ ܠܝܬܘܢ ܣܒܪܐ ܦܬܚܐ ܦܘܡܟܘܢ ܡܕܡܘ ܒܢܘܢ̈ܐ ܕܐܘܡܬܐ ܐܝܬܠܢ ܣܗܕ̈ܐ ܪܒܐ ܕܘܟܢ̈ܐ ܝܠܗ ܝܗܒܐ. ܡܠܦܝܬܘܢ ܠܢ ܟܡܐ ܣܗܕ̈ܐ ܝܠܗ ܦܝܫܐ ܝܗܒܐ ܡܢ ܐܝܕܬ̈ܐ ܕܩܘܪ̈ܕܝܐ ܗܡܝܢܐ. ܐܝܢܐ ܠܐ، ܐܢܐ ܡܢܕܝܢ̈ܐ ܠܐ ܡܨܚ ܗܡܙܡܚ ܠܗ ܩܡܘ؟ ܥܠܢܐ ܕܐܬܝ ܙܕܝ ܗܘܘ ܡܢ ܩܘܪ̈ܕܝܐ، ܡܢ ܚܘܟܡܐ ܕܥܪ̈ܒܝܐ ܗܡܝܢܐ. ܙܪܥܝ ܠܗ ܐܘܐ، ܐܢܐ ܬܚܡܢܝܬ̈ܐ ܙܪܥܝ ܠܗ ܓܘ ܒܢܘܢ̈ܐ ܕܐܘܡܬܐ، ܙܪܥܝ ܠܗ. ܠܐ ܙܪܥܝ ܗܡܫܐ ܡܟܝܦܚ ܪܫܢ، ܗܡܫܐ ܬܝܒܚ جبناء، ܗܡܫܐ ܕܡܚܝ ܠܢ، ܓܪܓ ܝܗܒܚ ܦܬܐ ܐܚܪܬܐ ܟܡܠ ܠܗ ܡܚܬܐ ܕܝܗ. ܝܥܢܝ ܗܕܝ ܐܢܐ ܩܐ ܕܐܢ ܣܗܕ̈ܐ ܡܘܕܝ ܕܐܡܪܢ؟ ܕܐܡܪܢ ܒܠܐ ܐܬܐ ܠܗ سنيور ܡܝܠܝܣ ܐܡܝܪܗ ܡܢܫܘ ܠܗ ܕܥܒܪ، ܗܘ ماضي ܕܝܠܗ ܗܘܝܐ. ܐܢܐ ܦܚܠܬܐ ܡܢܫܢܟܘ. ܒܬܪ ܗܕܟ ܡܐܟ ܬܚܡܢܬܐ ܕܡܝܠܝܣ، ܚܫܒܬܘ ܩܡܝ ܓܘ ܒܢܘܢ̈ܐ ܕܐܘܡܬܢ ܛܠܒܐ ܙܕܩ̈ܐ، ܕܐܢ ܣܗܕ̈ܐ ܕܚܝܘ ܠܗ ܒܐܝܕܐ ܕܥܘܣܡܢܝ̈ܐ، ܕܐܢ عثمانيين، ܥܘܣܡܢܠܝ، ܒܐܝܕܐ ܕܩܘܪ̈ܕܝܐ، ܚܫܒܬܘ ܕܐܬܐ ܚܝܡܐ ܡܐܟ ܕܥܒܝܕ ܠܗ ܐܚܘܢܘ̈ܬܢ ܓܘ ܐܪܡܝܢܝܐ؟ ܒܬܪ ܗܕܟ ܕܪܝܚ ܠܘܡܐ ܚܙܚ ܐܪܡܢܝܐ ܥܒܝܕ ܠܗ ܘܐܚܢܝ ܠܐ ܝܘܚ ܡܨܝܐ ܥܒܕܐ. ܩܡܘ؟ لأن ܐܚܢܝ ܠܝܬܠܢ ܐܢ ܩܝܘܡܐ ܩܕ ܦܠܚܝ ܩܐ ܕܐܝܐ قضية ܒܠܒܐ ܩܫܝܐ، ܒܚܕ ܠܒܐ بدون ما ܕܥܒܕܝ ܬܓܪܘܬܐ ܒܫܡܐ ܕܣܗܕ̈ܐ. ܐܘܐ ܐܝܬܠܢ مشكلة. ܐܦܢ ܕܝܠܗ ܦܠܚܐ، ܦܠܚܐ ܝܠܗ ܬܓܪܘܬܐ ܒܫܡܐ ܕܐܢܐ ܩܐ مصالح شخصية. ܐܝܐ ܝܠܗ قضية ܛܝܦܐ ܝܠܗ، قضية ܕܐܘܡܬܐ ܝܠܗ. ܐܢܫܐ ܦܠܚ ܩܐ ܕܐܢ ܣܗܕ̈ܐ، ܩܐ ܕܡܐ ܕܐܢ ܣܗܕ̈ܐ، ܠܐ ܩܐ مصالح شخصية. ܐܝܐ ܝܠܗ ܥܠܬܐ ܕܦܫܡܬܐ. ܐܝܐ ܝܗܘܐ ܥܠܬܐ ܕܦܫܡܬܐ. ܘܬܐ ܕܐܡܪܬ ܟܠܕܢܝܐ ܠܐ ܝܠܗ ܥܒܕܐ اعتراض. ܒܘܩܪܐ ܠܐܟܐ ܝܠܗ، ܟܠܕܢܝܐ ܐܝܡܢ ܕܚܙܐ ܠܗ ܡܘܪܡܐ ܝܗܘܐ ܩܠܝ ܕܪܩܘܒܠ ܨܕܡ ܚܣܝܢ؟ ܚܙܝܬܘܢ ܠܗ ܡܘܪܡܐ ܝܗܘܐ ܩܠܝ ܕܪܩܘܒܠ ܨܕܡ ܚܣܝܢ؟ ܐܝܢܐ ܐܚܢܝ ܐܝܬܠܢ ܣܗܕ̈ܐ ܝܘܚ ܐܝ ܒܥܕܢܐ ܕܨܕܡ ܚܣܝܢ. ܝܥܢܝ ܕܐܝ ܡܘܕܝ ܐܡܪܐ ܩܐ ܕܐܢ ܣܗܕ̈ܐ ܡܘܕܝ ܐܡܪܚ؟ ܕܐܡܪܚ ܐܚܬܘܢ ܡܘ ܫܘܠܘܟܘܢ ܦܠܛܝܬܘܢ ܕܪܩܘܒܠ ܨܕܡ ܚܣܝܢ؟ ܒܣ ܡܛܪܛܘܡܐ ܝܬܘܢ ܐܚܬܘܢ؟ ܡܛܪܛܘܡܐ ܝܬܘܢ ܕܪܩܘܒܠ ܨܕܡ ܚܣܝܢ؟ ܒܣ ܐܢܝ ܠܐ ܐܡܪܬ ܠܗ ܡܛܪܛܘܡܐ ܕܪܩܘܒܠ ܨܕܡ، ܕܝܠܗ ܡܛܪܛܘܡܐ ܠܩܘܪ̈ܕܝܐ، ܐܝ ܕܟܪܬ ܠܗ. ܒܣ ܡܥܢܝܐ ܕܝܘܟ، ܐܝܓܗ ܕܡܥܡܡܚ ܠܗ ܗܘ ܚܒܪܐ، ܝܥܢܝ ܓܪܓ ܐܦܢ ܕܝܘܚ ܬܝܡܐ ܕܪܩܘܒܠ ܨܕܡ ܚܣܝܢ، ܐܢ ܣܗܕ̈ܐ ܕܚܝܘ ܠܗ، ܝܗܘܐ ܡܛܪܛܘܡܐ ܝܠܗ. ܐܝܡܢ ܗܘܐ ܕܟܝܪܚ ܫܡܝܥܬ ܗܘܐ ܚܕ ܓܒܐ ܟܠܕܝܐ قومي ܦܠܝܛܐ ܕܪܩܘܒܠ ܨܕܡ ܚܣܝܢ؟ ܐܘܐ ܡܢ ܐܘ ܒܘܩܪܐ ܓܪܓ ܡܬܬ ܠܗ ܓܘ ܪܫܘܟ. ܐܫܘܪܝܐ ܐܝܬ ܠܗ ܐܪܥܐ. ܘܗܡܫܐ، ܘܗܡܫܐ، ܗܪ ܚܙܝ ܟܡܐ ܢܦܝܠܐ ܓܘ ܕܐܘܐ، ܓܘ ܕܐܝܐ ܡܚܠܠܬܐ ܕܡܘܚܐ ܕܝܬܘܢ ܡܚܘܠܠܐ ܠܗ ܐܝܐ ܐܘܡܬܐ. ܗܪ ܐܝܬ ܓܘܝܐ ܡܐܟ ܕܐܡܪܝ ܠܗ أحرار، ܡܚܒܢ̈ܐ ܕܐܝܐ ܐܘܡܬܐ. ܒܣ ܥܠܬܐ ܕܦܫܡܬܐ ܝܠܗ ܡܬܬ ܡܚܘܠܠܐ ܡܘܚܐ ܕܐܝܐ ܐܘܡܬܐ. ܐܘ ܣܗܡܐ ܪܒܐ ܓܘܪܐ، ܠܐ ܒܘܫ ܝܠܗ ܦܝܫܐ ܡܬܚܡܘܢܐ ܒܐܘܡܬܐ، ܦܝܫܐ ܝܠܗ ܡܬܚܡܘܢܐ ܒܣ ܒܬܘܕܝܬܐ. ܒܣ ܗܪ ܐܝܐ ܐܘܡܬܐ ܐܝܡܢ ܒܪܝܐ ܐܪܝܐ. ܐܪܝܐ ܕܘܙ، ܠܐ ܡܐܟ ܕܐܢ ܬܠܐ ܕܐܡܝܪ ܠܗ ܐܪܝܐ. ܐܢ ܚܕܬ ܐܡܪ ܠܗ ܐܪܝܐ، ܐܢܝ ܬܠܐ ܝܠܗ ܒܘܠܝܐ. ܐܘ ܡܢܕܝ ܕܐܡܪܢܘܟ، سنيور ܡܝܠܝܣ، ܦܚ ܥܙܝܙܐ ܢܝܢܘܣ. ܒܘܬ ܡܕܪܫܬܐ، ܡܕܟܘܪܐ ܝܠܗ ܐܫܘܪ ܓܟܘ، ܐܡܪܐ ܝܠܗ ܟܕ ܚܘܟܡܐ ܝܠܗ free، free ܝܠܗ ܝܠܘܦܐ، ܘ5000 ܟܐ ܫܩܠ ܡܝܩܪܐ ܡܝܠܝܣ ܠܝܠܘܦܐ. 5000 ܒܚܫܒܢ ܦܫܝܛܐ ܝܠܗ. Business ܝܠܗ ܝܢ ܠܐ ܝܠܗ business ܡܝܩܪܐ ܡܝܠܝܣ؟ ܠܐ، ܠܐ ܝܠܗ business. ܐܝ ܠܐ ܝܠܗ business. ܘܐܢܝ ܙܘܙ̈ܐ ܟܐ ܝܠܗ، ܐܝܟܐ ܝܠܗ ܙܠܐ ܟܠܗ؟ ܠܐ ܐܬܝ ܬܘܕܐ business، ܨܦܝܝ ܐܢܝ ܙܘܙ̈ܐ ܕܐܢܝ ܠܐ ܝܠܗ ܕܡܪܥܝܬܐ، ܡܪܥܝܬܐ ܠܝܬ ܠܗ ܚܩܘܬܐ ܕܝܕܥ ܟܐ ܝܠܗ ܐܢܝ ܙܘܙ̈ܐ، ܟܡܐ ܝܠܗ ܥܒܪܐ، ܟܡܐ ܝܠܗ ܦܠܛܐ، ܐܝܐ ܗܘܡܙܡܚ ܒܣ ܕܝܗ ܒܚܫܒܢ ܡܕܟܪܚ ܠܗ ܠܘܟ ܚܕܐ ܓܗܐ ܐܚܪܬܐ. ܠܐ، ܠܝܬ ܠܢ ܚܩܘܬܐ، ܐܚܢܝ ܓܪܓ ܟܡܚ ܦܘܡܢ ܘܠܐ ܗܡܙܡܚ. ܐܝܐ ܝܠܗ. ܐܝܬ ܗܘܐ ܠܝ ܚܕܐ ܥܩܒܬܐ ܠܐܟܐ ܙܝܠܢ ܒܠܝ، ܗܡܢܬ. ܙܝܠܢ ܒܠܝ ܡܬ، ܝܥܢܝ، ܢܢܕܝܐ. ܒܥܝܬ ܟܠܚ ܘܥܒܕܚ ܚܕ ܚܘܪܙܐ ܐܚܪܢܐ ܝܢ ܟܡܠܚ؟ ܗܪ ܟܡܠ ܠܗ ܥܙܝܙܐ ܢܝܢܘܣ، ܟܡܠ ܠܗ، لأن ܐܘܐ ܡܒܝܘܢܐ ܪܒܐ، ܟܚܟܘܩܐ ܝܠܗ ܪܒܐ. ܚܕ ܡܢܕܝ ܒܥܝܢ ܕܐܡܪܢܘܟܘܢ. ܠܐ ܐܬܝܬܘܢ ܐܡܪܝܬܘܢ ܠܝ ܩܡܘܕܝ ܕܐܡܪ ܠܗ ܗܕܟܐ، ܬܢܝ ܠܗ ܗܕܟܐ. ܐܘܐ ܩܕܝܫܐ ܐܠܘܟܘܢ ܒܪܝܟܐ. ܐܢܐ ܓܠܐ ܓܕܝܕܐ، ܠܐ، ܐܢܐ ܠܐ ܡܩܕܫܢ ܠܗ، ܠܐ ܢܣܝܟܢ ܠܗ، ܠܐ ܢܓܠܛܢ ܠܗ، ܠܐ ܢܨܘܪܢ ܠܗ. ܐܢܐ ܟܣܠܝ ܝܠܗ حكي فارغ. ܦܪܡܘܝܬܘܢ ܠܝ؟ ܠܐ ܢܓܠܛܐ ܐܠܗ ܘܠܐ ܗܡܙܘܡܐ ܐܠܗ. ܐܚܬܘܢ ܒܥܝܬܘܢ ܡܝܩܪܝܬܘܢ ܠܗ، ܐܡܪܝܬܘܢ ܠܗ ܛܘܛܢܘܬܘܟ، ܓܘܬܢܘܬܘܟ، ܦܠܬܢܘܬܘܟ، ܥܠܢܘܬܘܟ، ܐܝܐ مشكلة ܕܝܘܟܘܢ ܥܙܝܙܝ. ܐܢܐ ܟܡܐ ܕܝܠܗ ܢܓܠܛܐ ܐܠܗ، ܠܐ ܢܩܝܬܐ ܦܪܨܘܦܐ ܕܝܗ، ܠܐ ܢܗܡܙܘܡܐ، ܐܢܐ ܗܡܙܘܡܐ ܠܕܐܢܐ ܚܒܪ̈ܢܐ ܕܝܗ، ܓܠܐ ܕܝܗ. ܠܐ ܐܬܝܬܘܢ ܐܡܪܝܬܘܢ ܠܝ ܠܐ ܕܒܩ ܠܗ ܩܕܪܐ، ܩܕܪܐ، ܐܬ معيار ܕܝܘܟ ܠܐ ܝܠܗ ܩܕܪܐ، معيار ܕܝܘܟ ܝܠܗ ܡܩܕܫܬܐ. ܡܪ ܕܐܡܪܬ ܡܪ ܡܝܠܝܣ ܫܡܡܘ، ܐܦ ܐܝܓܗ ܕܐܡܪܢ ܡܪ ܡܝܠܝܣ، ܓܠܛܐ ܝܠܗ ܦܠܛܢ ܦܠܡܝܢ، ܦܚܠܝܬܘܢ ܠܝ ܗܐ؟ ܒܓܠܛܐ، ܐܝ ܟܦܪܘܢܝܐ، ܐܢܐ ܟܣܠܝ ܟܦܪܘܢܝܐ ܝܠܗ ܕܐܡܪܢ ܐܘ ܡܪ. ܕܘܙܘܬܐ ܪܒܐ ܟܦܪܘܢܝܐ. ܐܝܬ ܪܒܐ ܚܫܝܚܐ ܝܠܗ ܦܝܫܝ ܐܡܝܪܐ ܡܪ، ܒܣ ܐܘܐ ܠܐ ܝܠܗ ܚܫܝܚܐ ܕܘܙܘܬܐ. ܐܘܐ ܠܐ ܝܠܗ ܕܘܙܘܬܐ ܠܐ ܝܠܗ ܚܫܝܚܐ، ܠܐ، ܠܐ ܝܠܗ ܚܫܝܚܐ. ܠܐ ܝܠܗ ܚܫܝܚܐ. ܐܝܢܐ ܐܚܢܝ ܒܥܒܕܚ ܒܕܘܒܪܐ ܕܝܢ، أخلاق ܕܝܢ ܐܝܟ ܐܫܘܪ̈ܝܐ، ܩܪܚ ܠܘܟ ܡܝܩܪܐ. ܝܥܢܝ ܚܙܝܬ ܟܡܐ ܐܚܢܝ ܨܦܝܝ، ܐܬ ܩܝܬ ܒܐܝܩܪܐ ܕܟܠ ܚܕ ܐܫܘܪܝܐ ܩܝܬ ܠܘܟ، ܐܘܐ، ܐܝܓܗ ܕܩܝܬܐ ܒܐܝܩܪܐ ܕܐܘܡܬܐ، ܝܥܢܝ ܩܝܬܐ ܒܐܝܩܪܐ ܕܝܝ. ܘܩܝܬܐ ܒܐܝܩܪܐ ܕܟܠ ܚܕ ܐܫܘܪܝܐ ܘܟܠ ܚܕ ܣܗܕܐ ܕܝܠܗ ܦܪܝܠܗ ܕܡܐ ܕܝܗ، ܩܝܬܐ ܒܐܝܩܪܐ ܕܝܗ، ܐܝ ܠܐ ܝܠܗ ܚܕ ܡܢܕܝ، ܐܝܢܐ ܐܚܢܢ ܐܗܐ ܓܪܓ ܡܩܕܫܚ ܠܘܟ. ܓܪܓ ܡܩܕܫܚ ܠܘܟ. ܒܣ ܚܙܝ ܐܚܢܝ ܕܘܒܪܐ ܕܝܢ ܐܝܟ ܐܫܘܪ̈ܝܐ، ܚܙܝ، ܐܘܦ ܡܝܩܘܪܐ ܡܝܩܘܪܚ ܠܘܟ. ܩܕ ܝܕܥܬ. ܩܕ ܝܕܥܬ ܐܚܢܝ ܚܙܝܐ ܝܘܬ تفاوت ܒܝܢ ܕܝܢ ܘܕܝܘܟ ܡܝܩܪܐ ܡܝܠܝܣ. ܐܝܢܐ ܚܕ ܡܢܕܝ ܐܚܪܢܐ ܒܥܝܢ ܡܬܚܪܢ، ܡܝܩܪܐ ܡܝܠܝܣ ܐܡܪܐ ܓܪܓ ܡܢܫܚ ܕܥܒܪ. ܘܐܘܐ ܡܣܘܦܪܦܠ ܠܗ ܡܘܚܢ ܒܘܬ ܣܗܕ̈ܐ ܕܥܕܬܐ، ܣܗܕ̈ܐ ܗܝܠܬܐ ܝܠܗ ܥܕܬܐ، ܣܗܕ̈ܐ ܗܝܠܬܐ ܝܠܗ ܥܕܬܐ. ܕܘܙ ܐܢ ܠܐ ܕܘܙ ܡܝܩܪܐ ܡܝܠܝܣ؟ ܩܡܘܕܝ ܝܬ ܡܢܫܘܝܐ ܠܗ ܗܘ ܕܥܒܪ؟ ܩܡܘܕܝ ܝܬ ܡܣܘܦܪܦܠ ܠܗ ܡܘܚܢ ܒܘܬ ܣܗܕ̈ܐ ܕܝܠܗ ܗܝܠܬܐ ܝܠܗ ܥܕܬܐ؟ ܠܐ ܐܘܦ ܗܘ ܕܥܒܪ ܝܠܗ، ܩܡܘܕܝ ܝܬ ܡܕܟܘܪܐ ܠܗ؟ ܝܢ ܐܬܝ ܐܝܓܗ ܕܠܚܡܐ ܩܐܠܘܟ ܒܐܡܪܬܐ. ܒܣ ܡܢ ܣܒܒ ܕܐܬܝܐ ܒܥܝܬ ܡܫܦܪܬ، ܓܪܓ ܡܢܫܚ ܠܗ ܕܥܒܪ. ܗܘ ܒܪܢܫܐ ܕܠܝܬ ܠܗ ܕܥܒܪ، ܘܡܢܫܐ ܠܗ ܕܥܒܪ ܕܝܗ، ܒܬ ܗܘܐ ܠܗ ܕܥܬܝܕ ܡܝܩܪܐ ܡܝܠܝܣ. ܡܘܕܝ ܐܡܪܐ؟ ܡܢ ܡܙܒܛܝܬ̈ܐ ܗܡܙܡܝܬ̈ܐ ܕܝܘܟ. ܩܡܘ؟ ܡܢ ܣܒܒ ܐܬܝ ܟܠ ܒܢ ܬܘܬ ܡܣܘܦܪܦܠ ܡܘܚܢ ܒܘܬ ܣܗܕ̈ܐ ܕܝܘܟ ܕܥܕܬܐ. ܐܠܐ ܐܬܝ ܡܕܟܪܬ ܗܘܐ ܠܗ، ܠܐ ܐܚܬ ܗܘܐ ܠܗ ܠܚܡܘܟ ܐܝܟ ܟܗܢܐ. ܒܣ ܘܬ ܡܕܟܘܪ ܠܗ ܗܡܫܐ، ܘܟܠ ܕܘܟܢ̈ܐ ܡܕܟܪܘܬܘ ܠܗ. ܐܝܐ ܝܠܗ ܗܝ ܥܕܬܐ ܕܝܠܗ ܗܝܠܬܐ ܣܗܕ̈ܐ. ܡܢܫܝ ܠܗ، ܐܘܐ ܕܥܒܪ ܝܠܗ ܐܢܫܐ ܒܪܝܟܐ. ܕܡܬܚܡܢ ܒܕܥܬܝܕ. ܘܐܬܝ ܗܝܠܬ ܣܗܕ̈ܐ ܐܝܟ ܡܫܝܚܝܐ ܙܐ، ܝܥܢܝ ܓܪܓ ܠܐ ܬܚܪܬܝ. ܗܡ ܕܐܟܝ ܐܢܐ ܐܝܟ ܐܘܡܬܐ. ܡܝܩܪܐ. ܟܠܗ ܡܣܬܘܟ ܕܘܙ. ܟܠܗ ܡܣܬܘܟ ܕܘܙ. ܐܝܢܐ ܩܡܘ ܗܘ ܡܠܐ ܝܡܪܚ ܗܘܐ، ܩܐ ܐܣܦܐ ܠܐ ܦܫܛܝ ܗܘܐ ܠܗ ܓܘ ܦܬܐ ܕܝܘܢܕܡ، ܟܢܐ ܥܕܢܐ ܕܝܡܪܝ ܗܘܐ ܕܘܬ ܡܘܬܒܐ ܘܙܝܪ̈ܐ ܐܝܬ ܠܘܟ. ܠܐ ܝܗܘܐ، ܒܚܫܒܢ ܘܙܝܪ ܝܗܘܐ ܚܕ ܓܗܐ، ܠܐ؟ ܘܙܝܪ ܝܗܘܐ ܚܕ ܓܗܐ. ܚܙܚ ܗܘ ܡܠܐ ܦܫܛܝ ܗܘܐ ܣܦܐ ܥܠܘܗ. ܒܩܪܝ ܗܘܐ ܠܗ خاين ܩܐ ܕܐܘܡܬܐ، ܪܝܓܐ ܩܐ ܩܘܪܕܝܐ. ܠܐ ܩܫܕܪܝ ܗܘܐ. ܠܐ ܩܫܕܪܝ ܗܘܐ ܐܡܪܝ ܗܘܐ ܠܗ. ܐܝܢܐ ܚܙܝ ܫܩܠܬܐ ܕܦܬܘܬ̈ܐ ܕܐܟܝ ܝܠܗ، ܫܩܠܬܐ ܒܣ ܚܕ ܕܩܝܩܐ ܥܙܝܙܐ ܢܝܢܘܣ، ܚܕ ܕܩܝܩܐ ܥܙܝܙܐ ܢܝܢܘܣ. ܐܕܝܐ. ܒܣ ܚܕ ܡܢܕܝ ܕܐܡܪܢ، ܣܢܝܘܪ ܡܝܠܝܣ، ܫܡܥܬ ܕܐܡܪܢ ܚܕ ܡܢܕܝ ܚܕ ܠܐ ܝܕܥܬ. ܐܝܬ ܒܐܠܦܝ̈ܐ، ܒܐܠܦܝ̈ܐ ܦܫܝܛܐ ܝܠܗ ܣܦܝ ܓܘ ܥܝܢܐ ܕܝܘܢܕܡ ܟܢܐ. ܐܡܝܪܐ ܠܗ ܠܐ ܡܙܘܒܢܬ ܠܗ قضية الآشورية ܐܬܝ. ܘܟܠ ܗܡܘܟ ܝܠܗ الكرسي، الكرسي، الكرسي. ܘܒܐܠܦܝ̈ܐ ܝܠܗ ܐܡܝܪܐ ܠܗ. ܥܙܝܙܝ، ܚܦ ܐܢ ܠܐ ܝܕܥܬ. ܦܪܡܘܝܬ ܠܝ؟ ܘܚܕ ܡܢܝܗܝ ܐܢܐ ܐܡܝܪܢ ܠܗ. ܝܘܢܕܡ ܟܢܐ ܥܠܬܐ ܕܦܫܡܬܐ ܙܘܥܐ ܝܠܗ ܓܢܒܪܐ. ܝܠܗ ܡܪܐ قضية. ܐܝܢܐ مشكلة ܕܝܢ ܠܐ ܝܠܗ ܡܢ ܙܘܥܐ. ܡܐܟ ܕܐܚܢܝ ܠܝܬ ܠܢ مشكلة ܚܕ ܣܗܡܐ ܕܠܫܢܐ ܕܓܢܢ ܗܡܙܘܡܐ. مشكلة ܕܝܢ ܝܠܗ ܡܢ ܩܕܐ ܕܙܘܥܐ. ܡܢ ܩܕܐ ܕܙܘܥܐ ܕܝܠܗ ܡܙܘܒܢܐ ܠܗ قضية، ܠܐܢ ܙܘܥܐ ܐܝܬ ܗܘܐ ܠܗ ܣܗܕ̈ܐ ܘܦܠܝܚܐ ܝܠܗ القضية ܡܢ ܫܪܬܐ. ܒܣ ܐܢ ܝܠܗ ܐܬܝܐ ܚܕܟܡܐ ܒܘܠܒܘܓܢܐ، ܫܩܝܠܐ ܠܗ ܦܝܫܐ ܝܠܗ ܐܢܝ ܕܪܓܐ ܥܠܝܐ ܓܘ ܙܘܥܐ، مشكلة ܕܝܢ ܝܠܗ ܡܢ ܕܐܢܝ، ܐܢܝ ܦܪ̈ܨܘܦܐ. ܚܙܝ، ܙܘܥܐ ܕܗܘܐ ܗܪ ܓܘ ܨܠܝܬܐ، ܓܘ ܟܦܘܬܐ، ܟܡܐ ܕܝܠܗ ܥܠܢܐ ܕܙܘܥܐ، ܡܢܝܗܝ ܝܘܢܕܡ ܟܢܐ ܚܟܡܐ. ܦܪܡܘܝܐ ܕܐܟܝ، ܒܣ ܢܟܦܝ ܗܘܐ، ܐܝܐ خسارة ܕܝܩܡ ܚܣܪܝ ܠܗ ܐܢ ܠܐ ܨܠܝ ܗܘܐ ܟܠܗ ܡܢ ܕܐܢܐ ܕܪܓܐ. ܢܟܦܝ ܐܢ ܠܐ ܨܠܝ. ܦܪܡܘܝܐ ܕܐܟܝ، ܟܠܗ نواب. ܟܠܗ نواب ܕܝܠܗ ܣܝܩܐ ܡܫܦܘܪܐ ܠܩܘܪܕܝܐ. ܦܪܡܘܝܐ ܕܙܘܥܐ. ܚܙܝ، ܐܝܬ فرق ܒܝܢ ܙܘܥܐ، ܐܝܬ ܪܒܐ، ܐܢ ܐܝܬ ܪܒܐ ܚܘܪܢܐ ܡܢ ܙܘܥܐ ܝܠܗ ܡܝܩܪܢ ܘܡܩܕܪܢ ܒܫܪܝܫܐ ܡܬܢ، ܒܣ ܐܢ ܠܝܬ ܠܝ مشكلة ܕܝܠܗ ܩܪܘܬܢܐ ܓܘ ܙܘܥܐ، ܐܢ ܐܝܬ ܠܝ مشكلة ܩܝܘܡܐ ܕܙܘܥܐ، ܩܝܘܡܐ ܕܙܘܥܐ. ܠܐܢ ܙܘܥܐ ܟܬܚܡܢܬܐ ܝܗܘܐ ܩܐ ܐܘܡܬܐ ܦܠܚܐ. ܐܝܓܗ ܕܐܬܐ ܠܗ ܩܝܘܡܐ ܩܡ ܙܒܢ ܠܗ قضية، ܗܘ مبدأ ܕܝܗ ܩܡ ܠܗ ܟܘܬܪܐ ܬܠܬ ܫܢ̈ܐ ܡܫܚܠܘܦܐ مبدأ ܕܝܗ، ܡܙܘܒܢܐ ܠܗ قضية ܕܝܗ، ܡܙܘܒܢ ܠܗ ܗܘ مبدأ ܕܝܗܘܐ ܒܢܝܐ ܐܠܗ. ܡܐܟ ܕܝܬ ܡܙܒܘܢܐ ܠܗ مبادئ ܕܝܘܟ ܐܬܝ. ܡܢ صدام حسين ܝܘܬ، ܡܢ ܐܝܐ مسعود البرزاني ܝܘܬ، ܒܪܟ ܒܠܟܐ ܕܢܚܫ ܠܗ مسعود البرزاني ܥܒܪ ܐܝܐ أردوغان ܬܡܐ ܒܕ ܦܫ ܒܬܪ ܕܚܡܪܘܡܐ ܩܪܩܦܬܐ ܕأردوغان ܩܡ. ܠܐܢ ܠܝܬ ܠܘܟ مبدأ، ܐܝܓܗ ܕܗܘܐ ܠܘܟ مبدأ، ܐܝܓܗ ܡܫܪܬ ܡܘ، ܗܡܙܘܡܐ ܠܕܗܘ مبدأ، ܡܢܝ ܕܐܬܐ ܐܝܬ ܠܘܟ مبدأ، ܐܝܬ ܠܘܟ ܬܪܡܝܬܐ. ܐܝܐ ܝܠܗ قصة ܕܝܢ ܥܙܝܙܐ. ܘܙܘܥܐ ܪܒܐ ܦܠܝܛܐ ܝܠܗ ܕܪܩܘܒܠܗ. ܐܝܢܐ ܗܘ ܡܢܕܝ ܠܐ ܒܥܝܬ ܬܚܪܬ ܠܗ ܩܡܘ، ܠܐܢ ܐܝܐ ܠܐ ܦܕܐ ܠܘܟ، ܗܘ ܠܐ ܝܠܗ ܡܢ مصلحة ܕܝܘܟ. ܠܐ ܐܡܪܬ ܒܠܐ ܐܝܬ ܪܒܐ ܦܠܝܛܐ ܝܠܗ ܕܪܩܘܒܠ ܙܘܥܐ. ܪܒܐ ܦܠܝܛܐ ܝܠܗ ܕܪܩܘܒܠ ܙܘܥܐ. ܠܐ ܦܕܐ ܠܘܟ ܐܝ قصة. ܩܡܘ؟ ܠܐܢ ܐܬܝ ܐܟܐ ܒܥܝ ܕܝ ܒܥܝ ܡܚܬ ܠܐܢܫ̈ܐ ܕܝܠܗ ܗܡܙܘܡܐ ܐܠܘܟ. ܠܐ ܥܙܝܙܝ ܠܐ. ܐܬܝ ܐܝܬ ܐܦܠ ܙܘܥܐ ܦܠܝܛܐ. ܘܐܦܠ ܠܘܟ ܦܠܛܝ ܘܟܠ غلط ܦܠܛܝ ܐܠܗ. ܝܥܢܝ، ܠܐ ܥܒܕܬ ܠܗ ܐܝ ܗܓܬ ܐܠܢ. ܠܐ ܝܠܗ ܦܠܝܛܐ ܠܙܘܥܐ ܩܡܘܕܝ ܐܠܝ ܦܠܛܬܘ. ܐܝܐ ܡܢܕܝ ܡܢܫܬ ܠܗ ܫܩܠܬ ܠܗ ܡܬܚܡܢܬܘ. ܦܓܪܬ ܥܙܝܙܐ ܢܝܢܘܣ. ܚܕ ܡܢܕܝ ܐܚܪܢܐ ܐܚܘܢܐ ܣܡ، ܐܝܓܗ ܕܝܗܘܐ ܙܘܥܐ ܦܠܚܐ ܕܘܙ ܓܘ ܫܪܝܪܬܐ ܕܬܫܥܝ̈ܐ، ܗܡܫܐ ܩܘܪܕܝܐ ܝܗܘܐ ܕܪܩܘܒܠ ܕܝܗ ܩܕ ܟܡܒܚ ܗܘܐ ܠܗ. ܒܬܪ ܗܕܟ، ܐܝܓܗ ܕܗܘܐ ܠܗ ܪܝܓܐ ܩܐܠܝܗܝ، ܦܪܩ ܠܗ ܩܨܬ ܕܐܟܝ ܕܐܬܝ ܗܕܝܐ ܗܘܝܐ ܪܝܓܐ، ܠܐ ܗܡܙܡܝ ܡܢܘܟ، ܗܝܟ ܡܢܕܝ ܠܐ ܐܡܪܝ ܠܘܟ. ܠܡܘ ܪܘܡܝܘ ܗܟܪܝ ܡܘܕܝ، ܪܘܡܝܘ ܐܕܝܐ ܒܥܝܬ ܐܬܝ ܡܚܫܒܢܬܝ ܐܝܟ ܪܘܡܝܘ ܗܟܪܝ ܝܠܗ ܐܫܘܪܝܐ، ܡܝܩܪܐ ܡܝܠܣ. ܝܥܢܝ ܗܕܝܐ ܐܬܝ، ܝܥܢܝ ܗܡܙܘܡܐ، ܠܡܘ ܐܬܝ ܗܕܝܐ ܐܬܝ ܡܝܩܪܐ ܡܝܠܣ. ܠܝܬ ܓܘ نفس مسافة ܪܘܡܝܘ ܗܟܪܝ. ܗܕܝܐ ܐܬܝ ܡܚܘܫܒܢܬ ܐܫܘܪܝܐ، ܒܐܢܝ ܗܡܙܡܝܬ̈ܐ ܕܝܘܟ، ܕܠܝܬܘܟ ܬܪܡܝܬܐ، ܕܠܝܬܘܟ ܩܝܪܬ ܩܐ ܐܘܡܬܘܟ، ܕܠܝܬܘܟ ܩܝܪܬ ܩܐ ܣܗܕ̈ܐ. ܐܢܐ ܓܪܓ ܗܕܝܐ ܐܢܐ ܡܘ ܐܬܝ، ܐܢܐ ܒܥܝܢ ܦܪܡܢ ܡܘܕܝ ܝܠܗ ܐܚܬܘܢ، ܡܘܕܝ ܕܐܟܝ ܦܘܪܡܝ ܠܗ ܡܥܢܝܐ ܕܐܫܘܪܝܘܬܐ ܚܕ. ܝܥܢܝ ܟܠ ܕܐܬܐ ܠܗ ܐܡܝܪܗ ܐܢܐ ܐܫܘܪܝܐ ܦܪܩ ܠܗ ܘܐܫܘܪܝܐ ܝܠܗ. ܝܢ ܐܫܘܪܝܐ ܐܝܬ ܠܗ ܒܣ ܬܪܝ ܡܢܕܝܢ̈ܐ ܬܠܬܐ، ܗܘܝ ܫܪܝܪܐ ܡܢ ܓܢܘܟ، ܒܣ. ܐܬܝ ܫܪܝܪܐ ܡܢ ܓܢܘܟ ܡܝܩܪܐ ܡܝܠܣ. ܐܝܟ ܕܝܠܗ ܪܘܡܝܘ ܗܟܪܝ ܫܪܝܪܐ ܡܢ ܓܢܗ ܕܝܗ. ܐܢܐ ܗܡܘܢܐ ܝܘܢ ܗܐ. ܐܝܟ ܕܝܠܗ ܪܘܡܝܘ ܗܟܪܝ ܫܪܝܪܐ ܡܢ ܓܢܗ ܕܝܗ، ܐܘܦ ܐܬܝ ܗܕܟ ܫܪܝܪܐ. ܟܡܠܚ. ܒܣ ܚܕܟ ܥܙܝܙܐ ܢܝܢܘܣ، ܚܕܟ ܒܣ ܕܗܘ ܪܘܡܝܘ ܗܟܪܝ، ܐܢܐ ܪܒܐ ܡܢܫܢ ܫܡܗ، ܗܪ ܕܘܙܘܬܐ. ܗܪ أصلاً ܠܐ ܝܘܚ ܫܚܬܐ ܕܚܪܬ ܗܘܐ ܠܗ ܫܡܗ. ܫܡܗ ܕܝܗ ܠܐ ܝܘܚ ܫܚܬܐ ܕܚܪܬ ܗܘܐ ܠܗ. لأن ܐܘ ܠܝܬ ܠܗ ܐܣܘܪܐ ܒܚܕ ܡܢܕܝ ܬܪܡܝܬܐ ܐܫܘܪܝܬܐ. ܠܝܬ ܠܗ ܗܝܟ ܐܣܘܪܐ. ܒܒܐ ܕܝܗ ܡܙܒܢܗ ܗܘܐ. ܐܢ ܛܠܒ ܠܗ ܡܢܗ مسعود البرزاني، ܒܒܐ ܕܝܗ ܡܙܒܢܗ. ܦܪܡܘܝܐ ܕܐܟܝ؟ ܐܘ ܠܐ ܝܠܗ ܓܠܛܐ ܕܩܘܪܕܝܐ. ܐܢ ܝܠܗ ܐܢ ܡܙܒܘܢܐ ܓܢܝܗܝ، ܠܐ ܝܠܗ ܓܠܛܐ ܕܝܗ ܥܙܝܙܝ. ܐܘ ܕܝܠܗ ܐܝܬ ܠܗ ܚܕ ܛܝܡܐ ܕܙܘܙ̈ܐ ܡܘܬܒܐ ܠܗ ܡܙܒܢܬܐ ܓܢܗ ܕܝܗ، ܠܐ ܝܠܗ ܓܠܛܐ ܕܩܘܪܕܝܐ ܙܒܢܗ. ܐܝܐ ܠܐ ܝܠܗ مشكلة ܓܘ ܩܘܪܕܝܐ، مشكلة ܟܐ ܓܘܢ ܝܠܗ. ܪܘܡܝܐ ܗܟܪܝ ܥܙܝܙܝ ܠܐ ܐܬܐ ܒܚܫܒܘܢܐ ܐܫܘܪܝܐ. ܪܘܡܝܐ ܗܟܪܝ ܝܠܗ ܩܘܪܕܝܐ. ܩܘܪܕܝܐ. ܐܢܐ ܠܐ ܡܘܪܢ ܓܘ ܕܐܢ ܓܒܐ ܕܐܫܘܪܝܐ. ܦܪܡܘܝܐ ܠܝ، ܡܐܟ ܕܝܠܗ ܝܐ ܙܘܥܐ ܝܠܗ، ܝܠܗ ܒܢܝ̈ ܢܗܪܝܢ ܝܠܗ، ܥܙܝܙܝ ܐܢܐ ܐܘܐ ܠܐ ܡܘܪܢ. ܦܪܡܘܝܐ ܠܝ ܐܚܘܢܝ، ܐܢܐ ܐܘܐ ܠܐ ܡܘܪܢ ܓܘ ܕܐܢ ܓܒܐ ܐܫܘܪܝܐ ܐܚܘܢܝ، ܐܢܐ ܠܐ ܡܘܪܢ ܐܘܐ. ܦܩܕ ܥܙܝܙܐ ܢܝܢܘܣ. ܐܬܚ. ܒܘܬ ܐܡܢܝܘܬܐ ܗܡܙܡܚ. ܐܢܐ ܐܡܝܪܝ ܐܝܬܠܢ ܫܠܡܐ ܠܐܟܐ. ܘܐܢܐ ܠܐ ܝܘܢ ܚܠܝܛܐ. ܐܢܐ ܠܐ ܝܘܢ ܚܠܝܛܐ. ܡܢܕܝܢ̈ܐ ܕܩܘܡ ܠܗܘܢ ܓܘ ܒܓܕܕ ܒܪܫ ܡܫܝܚܝ̈ܐ ܠܐ ܝܢܐ ܩܘܡܐ ܓܘ ܐܩܠܝܡܐ ܒܪܝܫܐ. ܠܐ ܝܢܐ. ܗܐ، ܡܝܩܪܐ ܥܙܝܙܝ، ܡܝܩܪܐ ܡܝܠܣ، ܕܥܪܢ ܡܕܟܪܢ ܐܠܘܟ. ܒܨܘܪܘܬܐ ܕܐܡܘܬܐ ܟܐ ܫܩܠܝ ܠܗ ܩܕ ܡܣܩܠܝ ܓܢܝܗܝ ܐܒܝܗܝ. ܟܠ دكتاتور ܐܝܐ ܟܐ ܥܒܕ. ܒܬܪ ܢܦܝܠ ܠܗ صدام، ܚܘܟܡܐ ܙܝܠ ܠܗ، ܐܚܪܢܐ ܐܬܐ ܠܗ ܚܕ ܚܘܟܡܐ ܡܚܪܒܛ، ܗܘܐ ܠܗ ܗܝܟ ܚܠܝܐ، ܡܐ ܟܠܒܐ ܐܝܟ ܟܐ ܐܡܪܝ ܡܦܚܠܬܐ، ܥܡ ܐܝܩܪܝ ܠܐ ܗܘܐ ܡܠܘܐܐ، ܠܐ ܗܘܐ ܛܘܦܣܐ ܬܢܗܠܢܐ. ܟܠܒܐ ܠܐ ܝܕܥ ܠܗ ܡܪܐ ܕܝܗ. ܗܝܓܗ ܗܪ ܗܘ ܡܢܕܝ ܒܬ ܗܘܐ ܩܘܕܡܐ ܒܡܚܐ ܝܢܐ ܐܢ ܝܥܢܝ ܐܡܪܚ ܩܐ ܛܘܦܣܐ، ܘܩܘܪܕܝܐ ܙܝܠ ܢܦܝܠ ܠܗ ܗܘ ܚܘܟܡܐ ܕܝܗܝ. ܡܘ ܒܪܐ؟ ܗܪ ܗܘ ܩܘܪܕܝܐ ܕܝܠܗ ܐܕܝܘܡ ܝܘܡܐ ܡܛܦܛܘܦܐ ܐܠܘܟ، ܗܪ ܗܘ ܡܢܕܝ ܒܬ ܥܒܕ ܒܘܟ. ܐܝ ܒܢܬ ܐܢܐ، ܐܢ ܕܐܝ ܟܢܬܐ ܕܝܘܟ ܕܡܘܗܙܪ ܠܗ، ܕܡܘܗܙܪ ܠܗ ܐܚܬܘܢ. ܬܡܐ. ܘpassport ܕܡܘܬܒ ܠܗ ܓܘ ܓܝܒܟܘ. ܦܪܩܘܬܘ، ܘܐܫܘܪܝܐ ܒܢܦܠ ܓܘ ܕܝܗ. ܗܡܫܐ ܬܘܬ ܥܒܝܕܐ. ܓܢܝܒܐ ܒܢܘܢ̈ܐ ܕܐܬܘܪ̈ܝܐ ܓܘ ܒܓܕܕ. ܗܪ ܚܕ ܛܘܦܣܐ ܡܝܢܘܟܘܢ، ܒܪܘܢܐ ܕܝܘܣܦ ܡܠܟ ܚܘܫܒܐ. ܐܝܟܐ ܩܡ ܓܢܒܝ ܠܗ؟ ܓܘ ܒܓܕܕ. ܦܝ ܦܠܓܐ ܕܒܓܕܕ. ܗܐ، ܠܐ ܝܗܘܐ ܐܩܠܝܡܐ؟ ܠܐ، ܠܐ ܝܗܘܐ، ܠܐ. ܐܚܝ، ܒܣ ܐܚܝ، ܒܣ ܚܕ ܕܩܝܩܐ ܥܙܝܙܝ ܢܝܢܘܣ، ܚܕ ܕܩܝܩܐ. ܚܙܝ ܠܐܟܐ ܝܐ ܫܟܝܪܐ ܫܡܘܟ ܡܪܝܐ، ܐܢܐ ܠܐ ܝܘܢ ܡܪܝܐ. ܓܘ ܒܓܕܕ، ܗܐ، ܠܐ ܝܗܘܐ ܓܘ ܐܩܠܝܡܐ. ܚܙܝ ܥܠ ܣܥܬ ܚܕ ܬܘܒܐ ܠܗ ܓܢܗ ܝܠܗ، ܚܙܝ ܐܢܐ ܠܐ ܝܘܢ ܩܡ ܡܕܝ ܠܝ ܓܝܟܠ ܘܗܝܟܠ. ܐܘܐ ܗܝܟܠ، ܗܝܟܠ ܝܠܗ، ܗܝܟܠ. ܐܘܐ ܒܨܡܓܝ ܝܠܗ، ܒܨܡܓܝ ܝܠܗ ܗܝܟܠ. ܣܬܡܦܠ، ܣܬܡܦܠ. ܓܘ ܒܓܕܕ ܠܐ. ܕܐܢ ܬܐܡܪ ܗܘܐ ܠܗ ܚܙܝ، ܕܐܢ ܬܐܡܪ ܗܘܐ ܠܗ ܓܘ ܗܢܕܣܬܢ، ܗܐ، ܓܘ ܒܦܠܓܐ ܕܐܝܐ ܒܘܡܒܝ ܝܗܘܐ. ܓܘ ܒܦܠܓܐ ܕܒܘܡܒܝ ܝܗܘܐ. ܒܬܪ ܗܕܟ ܕܐܬܐ ܡܪܝ ܠܐ ܠܝ ܒܥܝܐ. ܗܐ، ܬܡܐ ܓܘ ܒܓܕܕ ܐܝ ܡܪܩܝ ܗܘܐ ܘܒܢܘܢ̈ܐ، ܐܢܝ ܠܐ ܝܠܗ ܡܘܪܩܝ ܒܣ ܒܢܘܢ̈ܐ ܕܐܫܘܪ̈ܝܐ. ܡܘܪܩܐ ܝܠܗ ܕܡܘܫܠܡܢ̈ܐ، ܡܘܪܩܐ ܝܠܗ ܐܚܪܢܐ ܢܦܝܠ ܠܗ ܚܘܟܡܐ، ܢܦܝܠ ܠܗ، ܡܝܩܪܐ ܡܝܠܣ. ܚܘܟܡܐ ܢܦܝܠ ܠܗ، ܘܗܕܝܐ ܚܘܟܡܐ ܕܗܕܝܐ ܝܠܗ ܛܪܒܚܫܐ. ܠܝܬ ܚܘܟܡܐ. ܡܐܦܝܐ ܝܠܗ ܚܟܡܐ. ܐܘ ܡܢܕܝ ܗܘܝܐ ܝܠܗ ܐܘܦ ܡܢ ܡܘܫܠܡܢ̈ܐ ܗܘܝܐ ܝܠܗ. ܒܣ ܐܝܓܗ ܕܝܢܐ، ܝܥܢܝ، ܪܒܐ ܪܒܐ، ܝܥܢܝ، ܚܕ ܚܕ ܓܗܐ ܡܪܚܡܝ ܗܘܘ، ܝܗܒܝ ܗܘܘ ܙܘܙ̈ܐ، ܡܦܠܛܝ ܗܘܘ ܠܗ ܠܘܟ. ܐܝܢܐ ܩܘܪܕܝܐ ܠܐ، ܩܡ ܩܛܩܛܝ ܠܗ ܠܘܟ. ܒܚܒܪܐ ܕܘܙ، ܐܢܝ ܠܐ ܝܠܗ ܡܩܘܛܩܛܐ ܠܗ، ܒܣ ܐܢܝ ܡܢܫܘܝܚ، ܐܚܢܝ ܡܢܫܘܝܚ. ܒܣ ܚܕ ܕܩܝܩܐ، ܥܙܝܙܐ ܢܝܢܘܣ، ܟܠܝ ܚܕ ܕܩܝܩܐ. ܚܡܫܐ ܫܢ̈ܐ ܝܘܬ ܕܝܘܬ ܕܒܝܩ ܠܗ؟ ܩܡ ܟܡܐ ܫܢ̈ܐ ܝܗܘܐ؟ ܩܡܘ ܠܝܬ ܡܢܫܘܝܐ؟ ܩܡܘ ܠܝܬ ܡܢܫܘܝܐ؟ ܠܐܟܐ ܡܝܠܝܣ ܩܡܘ ܠܝܬ ܡܢܫܘܝܐ؟ ܠܐ ܦܐ ܕܥܒܪ ܝܠܗ. ܩܡܘ ܠܝܬ ܡܢܫܘܝܐ؟ ܠܐ ܦܐ ܕܘܣ. ܐܝܢܐ ܐܝܓܗ ܕܝܠܗ ܗܘ ܡܢܕܝ ܕܥܒܪ ܠمصلحة ܕܝܘܟ ܬܚܪܬ ܠܗ، ܗܘ ܡܢܕܝ ܕܠܐ ܝܠܗ ܠمصلحة ܕܝܘܟ ܠܐ ܬܚܪܬ ܠܗ. ܥܙܝܙܝ، ܐܢܬ ܐܢ ܓܪܓ ܥܒܕܝ ܗܘܐ ܠܘܟ ܕܝܗ، ܐܢܬ ܐܢ ܝܬ ܗܘܐ ܚܝܐ ܓܘ ܪܘܡܐ، ܒܕܪܐ ܕܐܢܝ ܕرومانيين ܕܝܚ ܟܡܝ ܗܘܐ ܕܪܘܡܐ، إمبراطورية رومانية، ܕܥܒܕܝ ܗܘܐ ܠܘܟ تمثال ܡܬܝ ܗܘܐ ܠܗ ܫܡܘܟ إله التناقضات، ܗܘ ܕܠܐ ܒܥܐ ܕܠܐ ܝܠܗ تناقضات، ܐܬܝ ܗܘܐ ܟܣܠܘܟ ܣܚܬܝ ܗܘܐ ܠܗ ܟܣ تمثال ܕܝܘܟ، ܕܐܡܪܝ ܗܘܐ ܐܘ ܐܢܝ ܝܠܗ، ܕܐܡܪܝ ܗܘܐ ܐܘ إله التناقضات ܫܡܗ ܡܝܠܝܣ. ܓܪܓ ܗܘ ܕܒܥܐ ܕܠܐ ܝܠܗ تناقضات ܓܘ ܚܒܪ̈ܢܐ ܕܝܗ ܘزهايمر ܡܢܫܬܐ ܓܠܒܐ، ܓܪܓ ܐܬܐ ܒܪܟ ܕܝܗ ܩܕ ܠܐ ܝܠܗ ܡܢܗ ܕܝܗ تناقضات ܘܕܐܟܝ ܡܫܚܠܦܬ ܚܒܪ̈ܢܘܟ بدون ما ܕܪܫܬ ܓܢܘܟ. إله التناقضات ܡܬܝ ܗܘܐ ܠܗ ܐܢܬ ܒܥܕܢܐ، ܐܢ ܝܬ ܗܘܐ ܚܝܐ ܒܥܕܢܐ ܕܪ̈ܗܘܡܝܐ. ܦܚܠܬܐ ܥܙܝܙܐ ܢܝܢܘܣ. ܘܬ ܕܝܢ ܓܘ ܒܓܕܕ ܠܐ ܝܘܚ ܡܨܝܐ ܢܛܪܚ ܗܘܐ ܠܗ ܣܒܒ ܗܓܘܡܐ ܐܝܬ ܗܘܐ ܥܠܢ. ܟܡܐ ܐܬܘܪ̈ܝܐ ܦܝܫ ܠܗܘܢ ܓܢܝܒܐ، ܟܡܐ ܟܠܕܝ̈ܐ ܦܝܫ ܠܗܘܢ ܓܢܝܒܐ. ܗܘ ܡܗܩܘܝܐ ܝܗܘܐ ܚܕ ܝܠܐ ܩܬܝ ܩܕ ܕܐܟܝ ܐܚܘܢܗ ܓܢܝܒܘܗ ܝܢܐ، ܚܕ ܟܠܕܝܐ ܐܚܘܢܗ ܓܢܝܒܘܗ ܝܢܐ، ܛܠܝܒܐ ܝܢܐ ܙܘܙ̈ܐ، ܩܡ ܩܛܠܝ ܠܗ ܡܣܟܢܐ. ܐܝܟܐ ܫܡܝܥܬ ܓܘ ܐܩܠܝܡܐ ܓܢܝܒܐ ܝܢܐ ܐܬܘܪ̈ܝܐ ܟܠܕܝ̈ܐ ܘܛܠܝܒܐ ܙܘܙ̈ܐ ܡܢܗ؟ ܠܐ ܠܐ ܫܡܝܥ، ܒܣ ܫܡܝܥ ܩܛܝܠܐ. ܕܘܣ. ܝܢ ܪܘܦܝܫ ܠܗ ܕܝܗ ܩܛܝܠܐ. ܣܒܒ ܐܡܢ ܚܕ ܕܩܝܩܐ ܥܙܝܙܐ ܢܝܢܘܣ. ܡܝܠܝܣ ܐܝܬ ܡܢܕܝܢ̈ܐ ܐܢܐ ܝܕܥܢ ܐܝܬ ܐܢܫ̈ܐ، ܒܢܬ̈ܐ ܠܐ ܡܢܕܝܢ̈ܐ ܫܩܝܠܐ ܘܩܛܝܠܐ ܘܡܓܬܨܒܐ. ܐܢ ܒܥܝܬ ܗܠܢܣܘܐ، ܕܡܢ ܗܠܢܣܘܐ. ܠܐ ܒܣ ܗܠܢܣܘܐ، ܐܝܬ ܪܒܐ، ܪܒܐ ܝܢܐ، ܪܒܐ ܝܢܐ. ܡܥ ܕܐܝ، ܡܝܠܝܣ، ܐܢ ܝܬ ܡܪܐ ܕܚܒܪܘܟ، ܐܢ ܝܬ ܡܠܝܐ ܡܢ ܐܘܪܙܘܬܘܟ، ܐܢ ܝܬ ܗܕܟܐ ܠܐ ܙܕܥܬ. ܐܢ ܕܐܡܪܢܘܟ ܐܢ ܫܡܢ̈ܐ، ܡܨܬ ܐܙܠܬ ܓܘ ܟܣ ܩܘܪܕܝܐ ܕܐܡܪܬ ܠܗ ܐܝܘܕܐ ܝܬܘܢ ܗܕܟܐ، ܓܢܝܒܐ ܝܬܘܢ، ܩܛܝܠܐ ܝܬܘܢ ܦܠܢ، ܩܛܝܠܐ ܝܬܘܢ ܦܠܢ. ܐܘܐ ܒܝܢܝ ܘܒܝܢ، ܝܥܢܝ ܗܕܟܐ ܐܢ ܝܬ ܗܕܟܐ ܡܪܐ ܩܝܪܬ، ܡܚܬܝܬ ܡܬܚܘܪ ܠܗ ܟܣ ܥܪܒܝܐ، ܕܐܡܪܚ ܠܘܟ ܫܡܢ̈ܐ ܚܘܫ ܟܣܬܝܐ، ܡܘܪ ܦܠܢ، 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 ܡܘܬ ܥܒܝܕ ܠܗ. ܡܘܬ ܝܬܘܢ ܗܩܘܝܬܐ ܕܐܢܐ. ܐܝܢܐ ܒܚܫܒܬܝ ܠܐ ܡܨܬ ܥܒܕܬ ܗܘ ܡܢܕܝ. ܠܐ ܡܨܬ. ܐܠܗܐ ܝܗܒܠܗ ܡܣܥܘܕ ܐܠܒܪܙܢܝ ܘܟܢܬܐ ܕܕܘܠܪ̈ܬ ܝܠܗ. ܦܚܠܬܐ ܥܙܝܙܐ، ܦܚܠܬܐ ܢܝܢܘܣ. ܐܢܐ ܠܐ ܝܘܢ ܒܐܡܪܐ ܓܢܒܘܝܬ̈ܐ ܠܝܬܢ. ܓܢܒܘܝܬ̈ܐ ܐܝܬܢ. ܩܘܪܕܝܐ ܓܢܒܝ، ܬܘܪܟܝܐ ܓܢܒܝ، ܡܫܝܚܝܐ ܓܢܒܝ. ܡܢ ܟܠ ܐܝܬܠܢ ܓܢܒܝ، ܝܥܢܝ ܓܢܒܘܬܐ ܠܐ ܕܚܕ ܕܗܘ ܐܚܪܢܐ، ܓܢܒܘܬܐ ܕܡܠ ܘܡܢܕܝ. ܚܝܬ، ܚܝܬ، ܚܝܬ. ܝܥܢܝ ܐܕܝܘܡ ܕܘܙܘܬܐ ܡܘܝ ܡܬܡܬ ܗܘ video ܕܝܘܟ. ܗܕܟ ܡܚܝܢ ܠܘܟ ܨܦܝ ܡܝܩܪܐ ܡܝܠܝܣ، ܐܝܟ ܡܘܕܟܪܗ ܐܚܘܢܐ ܣܡ. ܝܥܢܝ ܐܢ ܐܝܬ ܚܒܪ ܐܢܫܐ ܥܒܕ ܣܩܘܠܝܘܬܐ ܓܘ ܗܡܙܡܝܬ̈ܐ ܕܝܗ ܝܘܬ ܐܢܬ. ܗܘܠܗ ܡܪܐ، ܠܐ ܡܪܐ ܠܝܬ ܓܢܒܘܬܐ. ܡܝܩܪܐ ܡܝܠܝܣ ܥܙܝܙܝ، ܐܢܝ ܓܠܛܐ ܡܠܝܠܝܐ ܕܡܦܠܘܚ ܠܗ ܪܫܢ. ܠܐ ܪܫܢ، ܠܐ ܪܫܢ. ܐܢܝ ܐܝܬ ܟܣ ܙܝܢܝ ܡܦܠܚܬܐ. ܟܣ ܚܡܟܐ، ܐܢܝ ܕܝܠܗ ܥܪ̈ܒܐ، ܠܐ ܡܦܪܡܝ. ܐܝܢܐ ܐܚܢܢ ܐܝܟ ܕܝܘܢ ܡܣܚܣܘܝܐ ܒܪܘܟ، ܒܘܩܪܐ ܕܝܢ ܠܐ ܝܠܗ ܟܕ ܐܝܬ ܩܘܪܕܝܐ ܓܢܗܘܢ، ܝܥܢܝ ܐܢ ܗܕܝܐ ܐܢ ܐܝܬ ܐܡܪܚ ܩܐ ܛܘܦܣܐ، ܓܘ ܐܡܪܝܟܐ. ܐܠܘ ܐܡܪܝܟܝܐ ܠܐ ܓܢܗ ܐܡܪܝܟܝܐ، ܦܠܢ ܠܐ ܓܢܗ، ܝܐ، ܝܐ. ܒܣ ܐܝܢܐ ܐܢ ܐܬܐ ܚܕ ܡܢ ܕܐܢܝ ܕܝܩܪܝ ܠܗ ܐܢܫ̈ܐ ܫܪܫܝܐ ܕܐܬܪܐ. ܝܥܢܝ ܐܘ ܡܢܕܝ ܝܠܗ ܒܘܪܪܐ، مبرر. ܟܕ ܐܡܪ ܗܐ، ܡܕܡ ܐܝܬ ܐܡܪܝܟܝܐ ܓܢܗ ܐܡܪܝܟܝܐ، ܠܐ ܝܠܗ ܚܕ ܡܢܕܝ ܐܢܐ ܙܕܩܐ ܕܝܝ ܚܘܫ ܐܙܠܝ، ܗܕܟܐ ܒܗܘ ܡܢܕܝ. ܐܚܢܝ ܒܘܩܪܐ ܕܝܢ ܠܐ ܝܠܗ ܐܢ ܐܝܬ ܩܘܪܕܝܐ ܓܢܗ ܩܘܪܕܝܐ، ܒܘܩܪܐ ܕܝܢ ܝܠܗ ܐܝܬ ܡܙܒܛܢܘܬܐ ܠܐܪܥܬܐ ܕܝܢ، ܙܕܩܐ ܕܝܢ ܐܝܟ ܐܫܘܪܝܐ ܗܝܠܗ ܝܠܗ، ܐܓܗ ܐܬܝ ܡܐܝܟܐ ܕܡܝܘܝ ܠܗ ܐܢܝ ܗܡܙܡܝܬ̈ܐ، ܚܙܘ ܒܣ ܗܡܙܡܝܬ̈ܐ ܙܕܝܬܐ، ܝܥܢܝ ܐܘ ܠܐ ܝܠܗ ܒܘܩܪܐ ܕܝܢ. ܐܬܝ ܒܢܝܐ ܒܢܝ ܬܚܡܢܬܐ ܘܬܠܚ ܠܗ. ܒܢܝܐ، ܚܙܝ ܟܡܐ ܓܗ̈ܐ ܒܢܝܐ ܝܠܗ ܬܚܡܢܝܬ̈ܐ ܘܬܠܚ ܠܗ ܠܒܓܢܗ. ܒܘܩܪܐ ܕܐܫܘܪܝܐ ܠܐ ܝܠܗ ܗܘ ܥܙܝܙܝ. ܐܚܟܝ ܩܡܘ ܠܐ ܝܕܥܚ ܟܠ ܕܘܟܢ̈ܐ ܐܝܬ ܓܢܒܘܬܐ، ܐܘܦ ܓܘ ܣܘܝܣܪܐ ܐܝܬ ܓܢܒܘܬܐ، ܐܘܦ ܓܘ ܓܪܡܢ ܐܝܬ ܓܢܒܘܬܐ. ܒܣ ܐܝܐ، ܐܝ ܝܠܗ مبرر، ܒܘܪܪܐ ܩܐ ܐܢ ܐܝܬ ܚܕ ܐܘܡܬܐ ܚܝܠܗ ܙܕܩܐ ܕܝܗ، ܒܐܡܪ ܐܢܐ ܚܒܪܐ ܠܐ ܗܡܙܡܢ ܣܒܒ ܐܘܦ ܓܪܡܢܝܐ ܘܠܐ ܓܢܒܐ ܓܪܡܢܝܐ. ܗܕܟܐ ܝܠܗ. ܐܢܐ ܝܠܗ معيار ܕܝܘܟ. ܒܣ ܚܕ ܕܩܝܩܐ ܥܙܝܙܐ ܢܝܢܘܣ، ܠܐ ܝܕܥܢ ܦܪܩ ܠܘܟ؟ ܠܐ، ܦܪܩ ܠܝ ܦܚ. ܐܘܐ ܝܠܗ ܟܗܢܐ، ܐܘܐ ܝܠܗ ܟܗܢܐ. ܚܙܝܐ ܝܬܘܢ، ܐܘ ܕܝܠܗ ܬܝܒܐ ܥܒܕܐ تبرير ܕܓܢܒܘܬܐ. ܐܘܐ ܝܠܗ ܟܗܢܐ. ܐܘܐ ܡܝܠܝܣ ܝܠܗ ܟܗܢܐ. وصية ثامنة ܒܐܡܪܐ ܝܠܗ لا تسرق. لا تسرق. ܐܝܬ ܚܕ ܟܗܢܐ يبرر السرقة؟ ܐܝܬ ܚܕ ܟܗܢܐ يبرر السرقة؟ ܓܪܓ ܦܠܛܬ ܘܟܠܬ ܕܪܩܘܒܠ ܕܓܢܒܘܬܐ. ܠܐ ܥܒܕܬ تبرير، ܡܕܡ ܐܢܬ ܓܢܒ ܠܘܟ ܐܦ ܐܚܪܢܐ ܗܘܠܗ ܓܢܒܐ ܐܦ ܐܚܪܢܐ. ܝܥܢܝ ܐܘܐ ܩܛܠ ܠܗ ܓܪܓ ܐܦ ܐܢܐ ܩܛܠܢ. ܐܘܐ ܓܪܓ ܦܪܡ ܠܗ ܓܪܓ ܐܦ ܐܘܐ، ܝܥܢܝ ܐܝܓܗ ܕܐܙܠ ܟܣ قاضي ܟܣ محكمة، ܚܕ ܗܘܠܗ ܩܛܝܠܐ 10. ܕܐܡܪ ܠܐ، ܕܐܡܪ قاضي ܩܡܘ ܩܛܠ ܠܘܟ؟ ܕܐܡܪ ܚܘܠܢ ܒܣ ܐܢܐ ܚܕ ܒܚܘܕܝ ܩܛܝܠܐ، ܗܘܠܗ 10 ܐܚܪ̈ܢܐ ܩܛܝܠܐ 100. ܩܡܘܕܝ ܕܥܒܕ ܠܝ اتهام ܩܛܠܐ ܐܦܢ ܐܚܪܢܐ ܗܘܠܗ ܩܛܝܠܐ؟ ܝܥܢܝ ܒܐܘ أسلوب ܡܨܘܬ ܗܘ مجرم ܕܝܠܗ ܩܛܝܠܐ ܐܢܫ̈ܐ ܡܢ قاضي، ܝܥܢܝ ܐܢ ܐܚܪܢܐ ܗܘܠܗ ܩܛܝܠܐ، ܐܦܢ ܐܝܬ ܠܝ ܗܩܘܬܐ ܩܛܠܐ، ܒܐܝܐ ܐܘܪܚܐ ܝܠܗ، ܐܢܫܐ، ܝܥܢܝ ܨܘܬ على أساس ܐܢܬ ܝܬܝܒܬܐ بدل ما ܟܚܠܗܐ ܥܡܝܬܐ ܝܠܗ ܥܙܝܙܝ ܒܐܝܐ ܩܨܬ ܕܦܠܝܛܐ ܡܨܘܬܐ. ܐܒܐ ܘܢܟܦܬܐ ܒܢ ܨܘܬܐ. ܐܢܬ ܟܗܢܐ. وصية 8 ܗܘܠܗ ܐܡܪܐ ܠܘܟ لا تسرق، ܬܝܒܢ ܒܪܘܪܐ سرقة. ܐܒܐ ܝܠܗ ܐܢܫܐ ܢܟܘܦ. ܦܩܕ ܥܙܝܙܐ ܢܝܢܘܣ ܦܦܐ. ܒܚܫܒܢ ܐܚܘܢܐ ܣܡ ܥܒܪܢ دقيقة 1:20 ܠܢܕܝܐ. ܒܟܠܚ ܗܠ ܐܟܐ ܒܚܫܒܢ. ܟܡܠ ܠܗ ܥܙܝܙܝ ܢܝܢܘܣ، ܟܡܠ ܠܗ ܡܒܝܘܢܐ، ܝܥܢܝ ܪܚ ܠܗ ܠܢܕܝܐ. ܐܢܐ ܡܘܕܝ ܝܠܗ ܡܪܢ ܦܪܓܢܐ ܘܒܬܪ ܗܕܟ ܐܝܬ ܚܙܐ ܠܗ ܓܘ YouTube ܒܠܟܐ ܗܘܝܐ ܝܪܝܟܬܐ، ܐܢܐ ܠܢܕܝܐ. ܝܥܢܝ ܗܠ ܐܝܟܐ ܟܠܚ؟ ܦܝܫܠܗ ܦܝܫܐ ܪܒܐ ܝܪܝܟܬܐ. ܝܐ ܒܟܠܚ ܥܒܕܚ ܚܠܩܬܐ ܐܚܪܬܐ ܗܕܝܐ، ܝܐ ܒܟܠܚ ܥܒܕܚ ܠܗ ܚܕ ܝܘܡܐ ܐܚܪܢܐ. ܦܝܫܠܗ ܝܪܝܟܬܐ ܪܒܐ ܐܚܘܢܐ ܣܡ. ܐܢ ܒܥܝܬ ܫܘܩ ܠܗ ܚܕ 10 دقايق ܐܚܪܢܐ، ܚܕ 10 دقايق ܐܚܪܢܐ. ܠܐ ܒܚܫܒܐ ܟܡܐ ܐܝܬ ܦܝܫܐ ܝܠܗ ܪܒܐ video. ܦܝܫܐ ܪܒܐ، ܗܘ ܒܥܝܐ ܝܠܗ ܚܕ ܬܪܝ ܬܠܬܐ ܚܘܪܙܐ ܐܚܪܢܐ، ܝܥܢܝ ܗܘ ܡܢܕܝ ܕܝܠܗ ܦܝܫܐ. ܝܥܢܝ ܪܒܐ، ܪܒܐ ܗܡܙܡܝܬܐ ܙܕܥ، ܝܥܢܝ ܓܪܓ ܟܠ ܗܡܙܡܬܐ ܐܢܐ ܙܘ ܡܣܚܣܘ، ܡܣܚܣܘ. ܒܝܠ ܗܡܙܡܬܐ ܠܗܡܙܡܬܐ، ܥܒܕܐ ܝܠܗ ܣܩܘܠܝܘܬܐ ܠܓܢܗ. ܒܝܠ ܗܡܙܡܬܐ ܠܗܡܙܡܬܐ، ܣܪܘܠ ܠܗ ܠܐܝ ܗܡܙܡܬܐ ܕܩܕܡ ܡܢܗ. ܚܕ ܡܢܕܝ ܥܓܝܒܘܬܐ، ܚܕ ܡܢܕܝ ܥܓܝܒܘܬܐ. ܟܠܚ ܗܠ ܐܟܐ ܒܚܫܒܢ ܐܚܘܢܐ ܣܡ، ساعة ܘ20. ܡܘܕܝ ܐܡܪܐ؟ ܒܟܦܘܟ ܥܙܝܙܝ، ܐܚܪܢܐ ܐܢ ܒܥܝܬ ܕܐܟܠܗ ܕܐܝܐ ܦܠܛܐ ܚܕܐ ܓܗܐ ܐܚܪܬܐ ܒܟܦܘܟ ܝܘܬ. ܫܡܝܪܐ ܡܓܘܪܐ ܡܪܐ ܡܟܡܠ. ܠܝܕܢ. ܒܚܫܒܢ ܒܟܠܚ، ܡܝܩܪܬܐ ܫܡܝܪܐ ܡܣܒܒ ܐܢܫ̈ܐ ܪܒܐ ܝܠܗ ܕܪܝܐ ܕܐܕܝ ܡܢܢ ܕܘܙܘܬܐ. ܝܥܢܝ ܡܪܐ ܚܘܪܙܐ ܕܝܘܟܘܢ ܝܪܝܟܐ ܝܠܗ ܘܚܘܪܙܐ ܕܝܘܟܘܢ ܝܪܝܟܐ ܝܠܗ. ܐܝܓܗ ܦܝܫܚ مجبور ܒܥܝܚ ܡܟܪܚ ܠܗ. ܐܝܓܗ ܒܥܝܬ ܕܥܪܚ ܒܬܪ 10 دقايق، 5 دقايق ܒܕܥܪܚ. ܡܘܕܝ ܐܡܪܐ ܐܚܘܢܐ ܣܡ؟ ܒܥܝܬ ܕܥܪܚ ܒܬܪ 5 دقايق؟ ܐܢܐ ܠܝܬ ܠܝ ܗܝܟ مشكلة ܐܚܘܢܝ، ܐܢ ܒܥܝܬ ܕܥܪܚ ܒܬܪ 5 دقايق ܠܝܬ ܠܝ ܗܝܟ مشكلة، ܐܢ ܒܥܝܬ ܟܡܠܬ ܐܢܐ ܡܢܘܟ ܝܘܢ، ܐܢܐ ܠܝܬ ܠܝ ܗܝܟ مشكلة ܐܚܘܢܝ. ܐܘܟܝ، 5 دقايق ܘܒܕܥܪܚ ܚܕܐ ܓܗܐ ܐܚܪܬܐ. ܐܚܪܢܐ ܐܦ ܐܢܐ ܥܒܝܕܐ ܠܝ ܡܚܕܬ ܗܝܟܠܐ ܘܓܝܟܠܐ، ܟܡ ܕܝܬ ܐܡܪܢ ܓܪܓ ܡܚܢܐ ܒܨܡܐ. ܝܠܐ، 5 دقايق ܒܕܥܪܚ، 5 دقايق ܘܒܕܥܪܚ ܡܬܢ. ܗܘܝܬܘܢ ܒܣܝܡܐ ܪܒܐ. ܫܘܦ ܠܘܟ ܒܫܝܢܐ. 5 دقايق ܒܕܥܪܚ.